ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܢ ܕܒܫܡܝܐ، ܦܐܫ ܡܩܘܕܫܐ ܫܡܘܟ، ܐܬܝܐ ܡܠܟܘܬܘܟ، ܗܘܐ ܪܙܝܘܟ ܕܐܟܝ ܕܒܫܡܝܐ ܘܒܐܪܥܐ. ܗܒܠܢ ܠܚܡܐ ܕܣܘܢܩܢܢ ܐܕܝܘܡ ܝܘܡܐ، ܘܫܒܘܩ ܠܢ ܓܢܗܢ ܕܐܟܝ ܕܐܘܦ ܐܚܢܢ ܫܒܝܩ ܠܢ ܠܕܐܢܝ ܕܥܒܕ ܠܗܘܢ ܓܢܗܐ ܒܝܢ. ܘܠܐ ܡܥܒܪܬ ܠܢ ܠܓܘܪܒܐ، ܐܠܐ ܡܦܨܝ ܠܢ ܡܢ ܒܝܫܐ، ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܬܫܒܘܚܬܐ ܠܐܒܕ ܐܒܕܝܢ. ܐܡܝܢ. ܦܩܕܘܢ ܬܝܡܘܢ. ܪܡܫܘܟܘܢ ܛܒܐ ܡܘܚܒ̈ܝ، ܘܒܫܝܢܐ ܝܬܘܢ ܐܬܝܐ ܩܐ ܚܕ ܫܒܘܥܐ ܐܚܪܢܐ ܡܢ ܝܘܠܦܢܐ ܡܫܝܚܝܐ. ܗܘ ܕܝܘܚ ܐܢ ܟܡܐ ܝܪ̈ܚܐ ܡܫܘܪܝܐ ܒܢܘܗܪܐ، ܝܢ commentary، explanation، ܟܬܒܐ ܩܕܝܫܐ ܘܦܪܝܫܐܝܬ ܡܢ ܓܠܝܢܐ ܕܝܘܚܢܢ، ܗܘ ܕܝܠܗ ܗܘ ܣܗܡܐ ܐܚܪܝܐ ܡܢ ܟܬܒܐ ܩܕܝܫܐ. ܩܐ ܕܐܢ ܦܪ̈ܨܘܦܐ ܚܕܬܐ ܕܝܢܐ ܐܕܝܘܡ ܥܡܢ ܡܫܪܘܟܐ، ܪܒܐ ܒܫܝܢܐ ܝܬܘܢ ܐܬܝܐ، ܪܒܐ ܝܘܚ ܒܚܕܝܐ ܕܝܘܚ ܒܬܦܩܐ ܒܝܘܟܘܢ، ܡܪܝܐ ܐܠܗܐ ܡܒܪܟ ܠܘܟܘܢ ܘܢܛܪ ܠܘܟܘܢ ܘܚܡܝ ܠܘܟܘܢ، ܘܒܚܝܠܐ ܕܐܠܗܐ ܗܡܫܐ ܚܙܚ ܠܘܟܘܢ ܨܚ ܣܠܡܐ. ܝܘܚ ܡܛܝܐ ܠܩܦܠܐܘܢ ܕ7 ܡܢ ܓܠܝܢܐ ܕܝܘܚܢܢ. ܐܙܠܚ ܒܩܪܚ ܘܚܕܟܡܐ ܢܘܗܪܐ ܒܕ ܝܗܒܚ ܒܚܝܠܐ ܕܡܠܟܐ ܕܡܠܟ̈ܐ. So، ܓܪܒܚ ܐܕܝܘܡ ܒܬ ܩܪܚ، ܝܠܗ ܓܠܝܢܐ ܕܝܘܚܢܢ ܩܦܠܐܘܢ ܕ7 ܡܢ ܓܪܓܐ ܩܕܡܝܐ، ܚܙܚ ܒܠܟܐ ܕܡܛܚ ܠܓܪܓܐ ܕ14 ܝܢ 15، ܐܝܟ ܥܕܢܐ ܚܙܚ ܕܐܟܝ ܒܬ ܗܘܝܐ. ܝܐ ܡܫܝܚܐ. ܒܐܡܪܐ ܝܠܗ: وبعد هذا رأيت أربعة ملائكة واقفين على أربع زوايا الأرض، ممسكين أربع رياح الأرض لكي لا تهب ريح على الأرض، ولا على البحر ولا على شجر ما. ورأيت ملاكا آخر طالعا من مشرق الشمس معه ختم الله الحي، فنادى بصوت عظيم إلى الملائكة الأربعة الذين أعطوا أن يضروا الأرض والبحر قائلا: لا تضروا الأرض ولا البحر ولا الأشجار حتى نختم عبيد إلهنا على جباههم. وسمعت عدد المختومين 144,000، مختومين من كل سبط من بني إسرائيل، من سبط يهوذا 12,000 مختوم، من سبط راؤوبين 12,000 مختوم، من سبط جاد 12,000 مختوم، من سبط أشير 12,000 مختوم، من سبط نفتالي 12,000 مختوم، من سبط منسى 12,000 مختوم، من سبط شمعون 12,000 مختوم، من سبط لاوي 12,000 مختوم، من سبط يساكر 12,000 مختوم، من سبط زبولون 12,000 مختوم، من سبط يوسف 12,000 مختوم، من سبط بنيامين 12,000 مختوم. بعد هذا نظرت وإذا جمع كثير لم يستطع أحد أن يعده، من كل الأمم والقبائل والشعوب والألسنة، واقفون أمام العرش وأمام الحمل، متسربلين بثياب بيض وفي أيديهم سعف النخل، وهم يصرخون بصوت عظيم قائلين: الخلاص لإلهنا الجالس على العرش وللحمل. وجميع الملائكة كانوا واقفين حول العرش والشيوخ والحيوانات الأربعة، وخروا أمام العرش على وجوههم وسجدوا لله قائلين: آمين، البركة والمجد والحكمة والشكر والكرامة والقدرة والقوة لإلهنا إلى أبد الآبدين، آمين. وسألني واحد من الشيوخ: هؤلاء المتسربلون بالثياب البيض من هم ومن أين أتوا؟ فقلت له: يا سيد، أنت تعلم. فقال لي: هؤلاء هم الذين أتوا من الضيقة العظيمة وقد غسلوا ثيابهم وبيضوها في دم الحمل. من أجل ذلك هم أمام عرش الله ويخدمونه نهارا وليلا في هيكله، والجالس على العرش يحل فوقهم. لن يجوعوا بعد ولن يعطشوا بعد، ولا تقع عليهم الشمس ولا شيء من الحر، لأن الحمل الذي في وسط العرش يرعاهم ويقتادهم إلى ينابيع ماء حية، ويمسح الله كل دمعة من عيونهم. ܘܚܩܪܐ ܠܡܫܝܚܐ ܡܪܢ. ܩܦܠܐܘܢ ܕ7 ܡܢ ܓܠܝܢܐ ܕܝܘܚܢܢ ܝܠܗ ܒܚܒܫܐ 17 ܓܪ̈ܓܐ ܕܐܘܢܝܐ. ܠܐ ܝܘܢ ܒܚܫܒܐ ܐܕܝܘܡ ܟܠܗ ܒܬ ܦܪܩܚ ܠܗܘܢ، ܐܚܟܝ ܒܚܝܠܐ ܕܡܠܟܐ ܕܡܠܟ̈ܐ، ܐܝܟ ܕܝܗܒܠ ܠܢ ܦܪܣܬ ܕܪܥܝܐ ܛܒܐ ܒܬ ܗܡܙܡܚ ܥܠ ܕܐܢܝ ܓܪ̈ܓܐ ܕܐܘܢܝܐ. ܡܘܚܒ̈ܝ، ܩܐ ܕܐܢܝ ܕܠܐ ܝܗܘܘ ܠܐܟܐ ܦܪܝܫܐܝܬ ܫܒܘܥܐ ܕܥܒܪ ܗܘܐ ܠܗ، ܝܘܚ ܗܘܐ ܗܡܙܘܡܐ ܡܢ ܩܦܠܐܘܢ ܕ6. ܘܩܦܠܐܘܢ ܕ6 ܗܡܙܘܡܐ ܗܘܐ ܒܣ ܚܬܡܐ ܕ6. ܐܝܬܢ ܫܒܥܐ ܚܬܡ̈ܐ، ܘܚܬܡܐ ܕ6 ܐܡܝܪ ܗܘܐ ܠܢ ܝܠܗ ܒܪܡܙܐ ܥܠ atheism، ܥܠ إلحاد، ܝܢ شيوعية، communism. ܐܝܡܢ ܕܡܫܝܚܐ ܦܐܪܐ ܕܐܠܗܐ ܦܬܚ ܠܗ ܗܘ ܚܬܡܐ ܕ6، ܝܠܗ ܒܪܡܙܐ ܥܠ ܙܒܢܐ ܕشيوعية ܝܢ Communist Party ܕܐܬܐ ܠܗ ܠܕܐܗܐ ܕܘܢܝܐ. ܘܚܬܡܐ ܕ6 ܫܪܘܝܐ ܝܗܘܐ ܡܢ ܩܦܠܐܘܢ ܕ6 ܓܪܓܐ ܕ12 ܘܗܠ ܦܪܩܬܐ ܕܝܗ. ܩܦܠܐܘܢ ܕ7 ܡܘܚܒ̈ܝ ܝܠܗ ܒܬ ܗܡܙܡ ܒܘܬ نتيجة ܝܢ result ܝܢ ܦܠܛܐ ܕܗܘ ܚܬܡܐ ܕ6. ܡܘܕܝ ܗܘܐ ܠܗ ܒܬܪ ܕܐܗܐ ܚܬܡܐ ܕ6 ܐܬܐ ܠܗ، ܐܝ Communist Party ܐܬܐ ܠܗ ܠܕܐܗܐ ܕܘܢܝܐ، ܡܘܕܝ ܩܘܡ ܠܗ ܐܝܡܢ ܐܬܐ ܠܗ ܐܗܐ Communist Party. So ܩܦܠܐܘܢ ܕ7 ܝܠܗ ܗܡܙܘܡܐ ܥܠ ܦܠܛܐ ܕܗܘ ܚܬܡܐ ܕ6. ܠܐ ܐܚܟܝ ܚܬܡܐ ܕ6، ܐܝܢܐ ܟܠܗ ܐܢ ܚܬܡ̈ܐ ܕܡܢ ܩܕܡ ܡܢܗ. ܩܦܠܐܘܢ ܕ7 ܝܠܗ ܗܡܙܘܡܐ ܡܘܕܝ ܩܘܡ ܠܗ ܒܣܒܒ ܕܐܢܝ ܚܬܡ̈ܐ ܕܝܢܐ ܒܐܬܝܐ ܠܦܬܚܐ ܘܩܘܡܝܬ̈ܐ ܕܝܢܐ ܩܘܘܡܐ ܒܪܫ ܕܐܗܐ ܕܘܢܝܐ. So ܒܐܙܚ ܡܢ ܩܕܡ ܕܥܒܪܚ ܕܘܙܘܬܐ ܓܘ ܩܦܠܐܘܢ ܕ7، ܒܥܝܢ ܚܕܟܐ ܗܡܙܡܢ ܒܘܬ ܕܐܝܐ communism، شيوعية. ܚܕܟܡܐ ܐܡܪܝ ܠܗ الإلحاد، atheism. ܐܡܝܪ ܗܘܐ ܠܢ ܓܘ ܫܒܘܥܐ ܕܥܒܪ ܗܘܐ ܠܗ ܩܕ communism ܫܘܪܝ ܗܘܐ ܠܗ ܡܐܣܣܢܐ ܕܝܗ ܝܗܘܐ كارل ماركس. ܘܐܡܝܪܢ ܝܗܘܐ ܬܠܡܝܕܐ ܕܚܕ ܩܕܝܫܐ ܗܝܓܢ، ܝܥܢܝ ܝܗܘܐ ܬܠܡܝܕܐ ܕܚܕ ܟܪܣܛܝܢܐ، ܐܝܢܐ ܡܢ ܟܪܣܛܝܢܘܬܐ ܚܕܪܗ ܗܘܐ ܠܗ شيوعي، communist. Communist ܡܘܚܒ̈ܝ ܝܠܗ ܚܕ ܡܟܬܢܐ ܕܚܕ ܩܢܘܢܐ، ܚܕ مؤسسة، ܚܕ حزب، ܚܕ party، ܝܠܗ ܒܢܝܬܐ ܥܠ ܐܩܢܘܡܝܐ ܝܢ اقتصاد، economy، ܘܝܠܗ ܟܠܗ ܒܣ ܕܙܘܙܐ. ܘܚܕ ܡܢ ܦܥܘܢ̈ܐ ܕܝܗ ܟܐ ܩܪܝ ܠܗ الاشتراكية، ܐܝ ܝܥܢܝ ܟܠܗ ܐܢܫ̈ܐ ܗܘܝ ܕܠܐ ܬܦܘܬ برابر ܒܟܠ ܚܕ ܡܢܕܝ، ܗܘ ܦܘܠܝܐ ܒܝܠܗ ܩܕ ܠܐ ܦܐܫ ܚܙܝܐ ܚܕ ܙܢܓܝܢܐ ܘܚܕ فقير ܡܣܟܢܐ، ܟܠܗ ܗܘܝ ܚܕ. ܐܝܢܐ ܩܕ ܐܘܐ ܡܢܕܝ ܐܬܐ ܠܐܝܬܘܬܐ، ܩܕ ܐܘܐ ܡܢܕܝ ܗܘܐ، ܓܪܓ ܟܠ ܚܕ ܡܢܕܝ ܗܘܐ ܣܘܦܝܐ ܒܐܝܕܬ̈ܐ ܕܚܘܟܡܐ، the government. So ܐܝܡܢ ܐܬܐ ܠܗ ܐܝܐ شيوعية communist، ܡܘܕܝ ܐܬܐ ܠܗ؟ ܫܘܪܐ ܠܗ ܥܒܕܐ target، ܝܥܢܝ ܒܪܚܫܐ ܥܠ ܕܐܢܝ ܐܢܫ̈ܐ ܡܣܟܢ̈ܐ، ܡܐܟܝ ܬܢܝ، second class ܘܐܢ فقير. ܐܝܬܢ ܕܘܠܬܡܢܕ̈ܐ ܙܢܓܝܢ̈ܐ، ܐܝܬܢ middle class ܘܐܝܬܢ فقير. So ܫܘܪܐ ܠܗ ܓܫܘܩܐ ܠܕܐܢܝ ܬܪܝ. ܩܡܘ؟ ܣܒܒ ܙܢܓܝܢ̈ܐ ܕܘܠܬܡܢܕ̈ܐ ܓܘ ܟܠܗ ܕܘܢܝܐ ܝܢܐ ܒܨܘܪ̈ܐ. ܐܝܢܐ middle class ܘܐܠܬܚ ܝܠܗ ܒܘܫ ܣܗܡܐ ܙܘܕܐ ܕܒܪܢܫܘܬܐ. So ܐܝܡܢ ܕܐܬܬ ܠܚܕ فقير ܘܐܡܪܬ ܠܗ ܐܢ ܗܘܐ ܠܘܟ ܡܢܢ، ܐܢܬ ܒܗܘܬ ܒܚܝܐ ܐܝܟ ܚܕ ܡܠܟܐ، ܪܗܬ، ܐܟܝܠܐ، ܫܬܝܐ، ܟܠ ܚܕ ܡܢܕܝ. ܦܐ ܩܢܝܬܐ ܕܗܘ ܒܪܢܫܐ ܪܒܐ ܗܣܢܝܐ ܝܠܗ، ܐܝܡܢ ܕܝܠܗ ܣܢܝܩܐ ܘܐܢܬ ܐܬܬ ܡܐܟܠܬ ܠܗ ܘܝܗܒܬ ܠܗ ܙܘܙ̈ܐ. ܪܒܐ ܗܣܢܝܐ ܝܠܗ ܕܩܢܬ ܠܗ ܘܟܘܡܐ ܕܐܡܪܬ ܩܬܗ ܒܬ ܥܒܕ. ܚܕܟܡܐ ܐܢܫ̈ܐ ܠܐ ܝܢܐ ܟܠܗ ܩܘܝܐ ܒܗܝܡܢܘܬܐ، ܣܢܝܩܘܬܐ ܡܘܚܒ̈ܝ ܝܠܗ ܪܒܐ ܙܚܡܬ. ܥܝܩܘܬܐ ܝܠܗ ܪܒܐ ܙܚܡܬ، ܘܚܕ ܚܕ ܓܗܐ ܒܪܢܫܐ ܠܐ ܡܨܐ ܟܠܐ ܩܕܡܝܬܗ، ܩܐ ܒܘܬ ܗܕܟ ܟܐ ܣܪܒ ܐܘܦ ܠܐܠܗܐ ܩܐ ܒܘܬ ܚܛܪ ܕܦܪܩ ܓܢܗ. So ܐܬܐ ܠܗ ܪܘܟܙ ܠܗ ܝܢ ܥܒܕ ܠܗ concentrate ܥܠ ܕܐܢܝ ܐܢܫ̈ܐ ܕܝܢܐ ܣܢܝܩ̈ܐ. ܘܐܗܐ ܝܗܘܐ ܗܘ ܣܗܡܐ ܓܘܪܐ ܕܒܪܢܫܘܬܐ، ܩܐ ܒܘܬ ܗܕܟ شيوعية communism ܡܘܫܟܚ ܠܗ ܚܕ ܫܘܦܐ ܪܒܐ ܓܘܪܐ ܘܗܣܢܝ ܓܘ ܠܒܐ ܕܐܢܫ̈ܐ، ܘܫܘܪܐ ܠܗܘܢ ܐܢܫ̈ܐ ܒܥܒܪܐ ܓܘܗ، ܘܫܘܪܐ ܠܗ ܓܪܘܘܣܐ ܐܗܐ communism. ܘكارل ماركس، ܐܝܟ ܕܐܡܝܪ ܗܘܐ ܠܢ، ܩܕ ܗܘ ܠܐ ܝܗܘܐ ܐܡܝܪܐ ܩܕ ܠܝܬܢ ܐܠܗܐ. ܐܡܝܪܐ ܝܗܘܐ ܐܝܬ ܐܠܗܐ، ܐܝܢܐ ܐܦ ܙܐ ܐܡܝܪܐ ܝܗܘܐ، ܐܝܟ ܕܐܡܝܪܢ ܗܝ ܚܒܪܗ ܝܗܘܐ ܪܒܐ مشهور ܓܘ تاريخ، ܐܡܝܪܗ ܒܒܢ ܕܝܠܗ ܓܘ ܫܡܝܐ ܦܘܫ ܓܘܗ. ܝܥܢܝ ܐܢܐ ܗܡܘܢܐ ܝܘܢ ܐܝܬܢ ܐܠܗܐ، ܐܝܢܐ ܐܢܬ ܝܘܬ ܐܠܗܐ ܓܘ ܫܡܝܐ ܘܐܚܢܢ ܐܠܗܐ ܠܐܪܥܐ. ܠܐ ܗܘܝ ܠܘܟ ܫܘܠܐ ܒܝܢ، ܐܚܢܢ ܥܒܕܚ ܗܘ ܡܢܕܝ ܕܒܥܝܚ ܐܝܟ ܒܪܢܫܐ. ܐܢܬ ܦܘܫ ܠܥܠ ܘܐܚܢܢ ܗܘܚ ܠܬܚܬ. So ܐܝܡܢ ܕܝܠܗ ܒܐܬܝܐ ܘܗܘ ܡܢܕܝ ܕܡܘܥܒܕ ܠܗ، ܝܢ ܗܘܝܪܗ ܩܕ شيوعية ܝܢ communism ܐܬܝܐ ܗܘܐ، ܝܗܘܐ ܥܕܬܐ ܒܓܢܗ ܡܘܚܒ̈ܝ. ܐܝܟ ܕܐܡܝܪ ܗܘܐ ܠܢ، ܝܗܘܐ ܥܕܬܐ. ܣܒܒ ܟܪܠ ܡܪܟܣ ܚܙܐ ܠܗ ܩܕ ܐܢܐ ܦܛܪܝܪܟܐ، ܡܛܪ̈ܢܐ، ܥܠܢ̈ܐ ܕܥܕܬ̈ܐ، ܕܘܢܐ ܟܠܗ ܠܒܝܫܐ ܕܗܒܐ، ܒܛܪܝܐ ܐܛܢܒܝܠ̈ܐ ܡܢ ܕܐܢܐ ܡܘܕܝܠ̈ܐ ܐܚܪ̈ܝܐ، ܒܚܝܐ ܓܘ ܩܨܪ̈ܐ، ܐܟܠܬܐ ܐܟܠܬܐ ܘܫܬܝܬܐ ܫܬܝܬܐ ܘܙܘܙ̈ܐ ܦܪܝܐ، ܥܘܡܪ̈ܢܐ ܒܢܝܐ ܡܢ ܕܗܒܐ، ܡܘܟܪܚܐ ܓܘ ܫܡܝܐ ܒܡܠܝܘܢ̈ܐ ܕܘܠܪ̈ܐ ܚܘܪܓܐ ܥܠܝܗܝ، ܐܝܢܐ ܒܚܙܝܐ ܟܪ̈ܣܛܝܢܐ ܕܡܫܝܚܐ، ܐܢ ܥܪ̈ܒܐ ܕܡܫܝܚܐ، ܒܓܘܝܐ ܓܘ ܓܕܢ̈ܐ. ܦܐܘܐ ܟܠܐ ܠܗ ܐܡܝܪܗ، ܐܘܐ ܡܫܝܚܐ ܕܝܬܘܢ ܒܪܚܫܐ ܒܬܪܗ، ܐܘܐ ܡܫܝܚܐ ܕܝܬܘܢ ܗܡܘܢܐ ܒܝܗ ܘܒܣܓܕܐ ܥܠܗ، ܐܘܢ ܠܐ ܝܠܗ ܗܕܟܐ ܥܒܝܕܐ. ܐܘܢ ܗܘ ܣܦܐ ܕܦܘܡܗ ܟܐ ܦܠܛ ܗܘܐ ܠܗ، ܟܐ ܡܐܟܠ ܗܘܐ ܠܗ ܩܐ ܚܕ ܡܣܟܢܐ. ܦܐ ܐܗܐ ܡܫܝܚܐ ܕܝܬܘܢ ܐܚܬܘܢ ܡܘܕܘܝܐ ܒܝܗ، ܐܢܐ ܐܡܪܢ ܠܝܬܢ، ܠܐ ܒܥܝܢ ܠܗ. ܦܐ ܐܝܐ ܟܪܣܛܝܢܘܬܐ ܠܝܬ. ܐܢܐ ܒܥܒܕܢ ܐܘܪܚܐ ܕܓܢܝ. ܦܐ ܩܐ ܒܘܬ ܗܕܟ ܐܬܐ ܠܗ ܡܘܥܒܪܗ ܐܗܐ communism، ܐܝܢܐ ܡܘܚܒ̈ܝ، ܒܬܪ ܡܢܗ ܒܐܬܝܐ ܝܠܗ ܣܪܬܪ ܘܐܘܢ ܒܣܪܒܐ ܝܠܗ ܠܐܝܬܘܬܐ ܕܐܠܗܐ، أي وجود الله، the existence of God، ܒܣܪܒܐ ܝܠܗ. So ܡܐ ܟܪܠ ܡܪܟܣ ܠܐ ܝܠܗ ܒܣܪܒܐ ܩܕ ܐܝܬܢ، ܠܝܬܢ ܐܠܗܐ، ܠܐ، ܐܡܪܐ ܝܠܗ ܐܝܬܢ، ܐܝܢܐ ܠܝܬܢ ܕܝܢܬܐ. ܒܪܢܫܐ ܟܘܡܐ ܕܥܒܕ ܠܦܬܐ ܕܐܝܐ ܕܘܢܝܐ، ܠܐ ܐܡܪܬ ܐܝܬܢ ܚܪܬܐ ܕܝܢܬܐ، ܘܐܝܬܢ ܐܝ ܕܘܢܝܐ ܐܚܪܬܐ، ܐܝܐ ܝܠܗ ܐܚܟܝ ܚܕ ܝܗܒܠܬܐ ܕܠܒܐ ܩܐ ܒܪܢܫܐ، ܒܪܢܫܐ ܝܠܗ ܡܘܬܒܐ ܡܢ ܟܣܠܗ. ܣܒܒ ܒܪܢܫܐ ܝܠܗ ܒܝܩܐ، ܒܟܟܚܐ، ܦܠܚܐ ܓܘ ܕܐܗܐ ܕܘܢܝܐ، ܦܩܕ ܝܗܒܠ ܠܗ ܠܒܐ، ܪܒܐ ܐܢܫ̈ܐ ܕܐܙܠܝ ܒܐܘܪܚܐ ܕܐܠܗܐ ܦܝܫܝ ܙܠܝܡܐ، ܦܝܫܝ، ܗܩܘܝܬܝܗܝ ܦܝܫܝ ܫܩܝܠܐ ܡܢܝܗܝ، ܦܩܐ ܒܘܬ ܗܕܟ ܐܝܬܠܗܘܢ ܐܝܐ ܝܗܒܠܬܐ ܕܠܒܐ، ܐܡܪܐ ܝܢܐ ܡܘܒܬܐ ܘܓܢܓܪ ܩܐ ܒܘܬ ܚܛܪ ܕܡܫܝܚܐ ܓܘ ܕܐܗܐ ܕܘܢܝܐ، ܩܕ ܓܘ ܕܗܝ ܕܘܢܝܐ ܐܚܪܬܐ ܡܒܣܡܬ. ܦܐ ܐܘܐ ܐܬܐ ܠܗ ܐܡܝܪܗ ܠܐ ܣܦܪܬ ܠܕܗܝ ܕܘܢܝܐ ܐܚܪܬܐ. ܩܡܘܕܝ ܓܢܓܪܬ ܠܐܟܐ؟ ܡܢܝܚ ܠܐܟܐ ܘܚܕܝ ܠܐܟܐ ܘܛܠ ܟܝܦܘܟ ܠܐܟܐ، ܠܝܬܢ ܕܝܢܬܐ، ܠܝܬܢ ܗܝܟ ܡܢܕܝ. ܐܝܢܐ ܐܬܐ ܠܗ ܗܘ ܕܒܬܪ ܡܢܗ ܣܪܬܪ ܐܡܝܪܗ ܗܪ ܠܝܬܢ ܐܠܗܐ. ܘܐܡܝܪܗ ܐܗܐ ܕܘܢܝܐ ܝܠܗ ܒܪܝܬܐ ܡܢ ܓܢܗ. ܦܐ ܩܪܝܐ ܠܗ الوجودية، the existence. الوجودية، ܝܥܢܝ ܐܡܝܪܗ ܟܝܢܐ، أي طبيعة، mother nature، ܒܓܢܗ ܒܓܢܗ ܐܝܡܝܐ ܚܝܘܬܐ. ܐܝܡܐ ܒܪܝܐ ܚܝܘܬܐ ܒܓܢܗ ܒܓܢܗ، ܐܝܡܢ ܕܚܕܟܡܐ ܡܢܕܝܢ̈ܐ، عناصر، ܚܕܟܡܐ substances، ܐܝܡܢ ܕܡܛܝ ܠܐܘܕܠܐ ܒcoincidence، بصدفة، ܐܝܡܢ ܕܡܛܝ ܠܗܘܢ ܠܐܘܕܠܐ ܡܢܝܗܝ ܦܠܛ ܚܝܘܬܐ، ܘܝܗܒܠ ܠܗ ܚܕ ܛܘܦܣܐ ܪܒܐ ܦܫܝܛܐ ܩܐ ܒܪܢܫܐ ܦܫܝܛܐ. ܐܡܝܪܗ، ܝܥܢܝ ܪܩܡ ܦܬܐ ܐܡܝܪܗ ܫܩܠܚ ܛܘܦܣܐ، ܫܝܚܬܐ ܕܚܕ ܬܒܪܬܐ. ܐܡܝܪܗ ܐܝܡܢ ܫܝܚܬܐ ܕܗܝ ܬܒܪܬܐ، ܐܡܪ ܠܗ ܐܝܡܢ ܕܝܘܚ ܦܪܣܗ ܘܒܪܙܐ ܠܗ ܗܘܝܐ ܝܠܗ ܡܐܟ ܓܠܕܐ. ܐܝܢܐ ܐܢ ܫܒܩܚ ܠܗ، ܒܬܪ ܚܕܟܡܐ ܥܕܢܐ ܒܬ ܦܢܐ ܠܗ ܘܒܚܙܚ ܬܘܠܥ̈ܐ ܫܘܪܐ ܠܗܘܢ ܦܠܛܐ ܡܢ ܕܗܝ ܫܝܚܬܐ. ܐܢ ܬܘܠܥ̈ܐ ܡܐܝܟܐ ܐܬܐ ܠܗܘܢ؟ ܦܡܒܝܘܢܐ ܐܗܐ ܟܝܢܐ، طبيعة، nature، ܐܝܡܢ ܕܚܕܟܡܐ ܡܢܕܝܢ̈ܐ ܒܬܦܩܐ ܝܢܐ ܒܐܘܕܠܐ، ܦܠܛܐ ܠܗ ܚܝܘܬܐ ܡܢ ܓܘܗ، ܦܠܝܬܢ ܒܪܝܢܐ، ܠܝܬܢ ܐܠܗܐ creator، ܓܢܗ ܒܓܢܗ ܝܠܗ ܥܒܕܗ ܒܪܝܬܐ، ܡܝܐ ܚܝܘܬܐ. ܐܝܢܐ طبيعة ܝܢ mother nature، ܝܢ ܟܝܢܐ ܒܓܢܗ ܝܠܗ ܚܕ ܡܢܕܝ ܡܝܬܐ. ܘܗܘ ܕܝܠܗ ܡܝܬܐ ܠܐ ܡܨܝ ܝܗܒܠ ܚܝܘܬܐ، ܣܒܒ ܓܢܗ ܝܠܗ ܡܝܬܐ. وفاقد الشيء لا يعطيه. So ܒܚܪܒܐ ܝܠܗ ܩܨܬ. So ܩܦܠܐܘܢ ܕ6 ܡܢ ܓܪܓܐ 12 ܗܠ ܦܪܩܬܐ ܕܝܗ، ܗܡܙܘܡܐ ܝܠܗ ܒܣ ܚܬܡܐ ܕ6، أي شيوعية، communism. ܘܚܪܬܐ ܐܝܡܢ ܕcommunism ܒܐܬܝܐ ܝܠܗ ܐܝܟ ܕܩܪܝ ܗܘܐ ܠܢ، ܐܡܪܐ ܝܠܗ ܗܘܐ ܠܗ ܚܕ ܫܥܫܐ ܓܘܪܐ ܥܠ ܐܪܥܐ، ܫܡܫܐ ܦܝܫܠܗ ܡܘܬܒܐ ܚܕ ܡܢܕܝ ܓܘܠܐ ܟܘܡܐ ܥܠܗ، ܬܠܝܩ ܠܗ ܫܡܫܐ، ܣܗܪܐ ܗܘܐ ܠܗ ܐܝܟ ܕܡܐ، ܘܐܡܝܪܢ ܩܕ ܫܡܫܐ ܝܠܗ ܒܪܡܙܐ ܠܡܫܝܚܐ، ܘܣܗܪܐ ܠܥܕܬܐ. ܘܟܘܟܒ̈ܐ ܕܫܡܝܐ ܢܦܠ ܠܗܘܢ، ܐܝ ܥܠܢ̈ܐ ܕܥܕܬܐ، ܪܥܝܐ ܕܥܕܬܐ، ܢܦܠ ܠܗܘܢ ܠܐܪܥܐ، ܐܝ ܬܚܡܢܝܬ̈ܐ ܗܘܐ ܠܗܘܢ ܬܚܡܢܝܬ̈ܐ ܐܪܥܢܝ̈ܐ، ܠܐ ܪܘܚܢܝ̈ܐ. So، ܠܐܟܐ ܡܚܙܘܝܐ ܝܠܗ ܩܕ communism ܡܢ ܕܗܘ ܡܢܕܝ ܕܝܠܗ ܥܒܪܬܐ ܠܕܐܗܐ ܕܘܢܝܐ، ܘܦܪܝܫܐܝܬ ܓܘ Russia، ܪܘܣܝܐ، ܗܠ ܐܕܝܘܡ ܕܘܢܝܐ ܝܠܗ ܓܘ ܟܠܚܡܐ. ܠܐ ܝܠܗ ܪܗܬ. ܕܘܢܝܐ ܗܝܟ ܥܕܢܐ ܠܐ ܝܠܗ ܗܘܝܬܐ ܪܗܬ ܡܢ ܥܕܢܐ ܕcommunism ܝܠܗ ܐܬܝܬܐ. حتى ܡܢ ܕܐܢܝ terrorist ܕܝܢܐ ܐܕܝܘܡ ܡܙܕܘܥܐ ܩܐ ܕܘܢܝܐ، ܒܐܡܪܐ ܝܠܗ ܩܕ ܐܢܝ nuclear refineries، ܝܢ ܡܘܕܝ ܩܪܝ ܠܗ، مفاعل نووية ܒܠܫܢܐ ܕܥܪܒܝ، nuclear refineries، ܒܐܡܪܐ ܝܠܗ ܐܢ ܐܢܝ ܐܢܫ̈ܐ ܕܝܢܐ، ܝܥܢܝ، ܡܙܕܘܥܐ ܩܐ ܕܘܢܝܐ ܩܕ ܟܠܗ ܒܬ ܬܝܡܝ ܠܗ، ܒܐܡܪܐ ܐܢ ܥܒܪܝ ܓܢܒܝ ܗܘ uranium ܕܥܒܕܝ ܠܗ ܬܡܐ produce، ܒܐܡܪܐ ܐܢ ܓܢܒܝ ܡܢ ܚܡܫܐ ܕܘܟܢ̈ܐ، ܡܢ ܟܠ nuclear refinery، ܝܢ ܐܝܐ ܡܢ ܕܐܢܝ مفاعل نووية، ܐܢ ܡܢ ܚܡܫܐ ܕܘܟܢ̈ܐ ܓܢܒܝ، ܡܨܝ ܬܪܨܝ ܚܕ ܒܘܡܒܐ، ܚܕ bomb، ܬܝܡܐ ܠܗ ܟܠܗ ܕܘܢܝܐ. ܓܘ ܟܠ refinery، ܝܢ ܡܢ ܕܐܢܝ مفاعل نووية، ܐܝܬܢ ܡܢ 3 ܠ5 ܟܝܠܘܝܐ uranium. ܡܢ 3 ܠ5 ܟܝܠܘܝܐ. ܝܥܢܝ ܐܢ ܥܒܪܝ ܓܘ ܚܡܫܐ ܕܘܟܢ̈ܐ ܘܓܢܒܝ ܠܗܘܢ، ܩܘܪܒܐ ܒܬ 15 ܟܝܠܘܝܐ ܒܗܘܝ uranium ܕܒܝܩܐ ܒܐܝܕܝܗܝ. ܘܐܢܝ 15 ܟܝܠܘܝܐ، ܐܢ ܬܪܨܝ ܚܕ ܒܘܡܒܐ ܡܢܝܗܝ، ܗܝ ܚܕ ܒܘܡܒܐ ܟܠܗ ܐܝܐ ܕܘܢܝܐ ܕܝܘܚ ܒܚܝܐ ܓܘܗ ܒܬ ܬܠܩ. ܝܠܗ ܚܕ ܐܚܟܝ ܚܝܠܢܬܐ، nuclear weapon. So ܡܢ ܗܕܟܐ ܒܐܡܪܐ ܓܪܓ ܗܘܝܬܘܢ ܪܒܐ ܗܫܝܪ ܠܕܗܕܟܐ ܕܘܟܢ̈ܐ، maximum security ܗܘܝܐ، ܩܕ ܗܝܟ ܚܕ ܠܐ ܓܪܒ ܥܒܪ ܓܢܗ ܡܢ ܕܗܘ uranium. So ܕܘܢܝܐ ܝܠܗ ܥܠ ܡܪܙܐ ܟܠܝܬܐ. ܘܠܐ ܒܥܝܢ ܡܙܕܥܢܘܟܘܢ، ܐܢܝ ܕܝܢܐ ܒܡܫܝܚܐ ܐܣܝܪ̈ܐ، ܓܪܓ ܠܐ ܙܕܥܝ. Anyway, so communism ܥܒܪܗ، ܡܘܥܒܪܗ ܪܒܐ ܡܢܕܝܢ̈ܐ، ܟܕ ܦܠܛܐ ܕܝܗ ܪܒܐ ܚܪܒܐ ܗܘܐ ܠܗ ܥܠ ܥܠܡܐ، ܥܠ ܕܘܢܝܐ ܟܠܗ. ܗܕܝܐ ܒܬ ܐܬܚ ܚܙܚ ܩܦܠܐܘܢ ܕ7 ܡܢ ܓܪܓܐ ܩܕܡܝܐ ܡܘܕܝ ܝܠܗ ܒܐܡܪܐ. ܒܐܡܪܐ: ܘܒܬܪ ܕܐܗܐ ܚܙܐ ܠܝ ܐܪܒܥܐ ܡܠܐܟ̈ܐ ܟܠܝܐ ܥܠ ܐܪܒܥܘܢܬܐ ܩܘܢܓܝܬ̈ܐ ܕܐܪܥܐ، ܕܒܝܩܐ ܐܪܒܥܐ ܦܘܚ̈ܐ ܕܐܪܥܐ، ܩܕ ܠܐ ܡܚܐ ܦܘܚܐ ܥܠ ܐܪܥܐ ܘܠܐ ܠܝܡܐ ܘܠܐ ܥܠ ܗܝܟ ܚܕ ܐܝܠܢܐ. ܩܦܠܐܘܢ ܕ7 ܐܡܝܪܢ ܝܠܗ ܡܘ؟ Result ܕܐܢܝ ܩܦܠܐܘܢ̈ܐ ܐܚܪܢܐ. ܦܠܛܐ ܕܐܢܝ ܩܦܠܐܘܢ̈ܐ ܐܚܪܢܐ، نتيجة ܕܐܢܝ ܩܦܠܐܘܢ̈ܐ ܐܚܪܢܐ. So ܒܐܡܪܐ ܝܠܗ، ܚܙܐ ܠܝ ܡܘ؟ ܐܪܒܥܐ ܡܠܐܟ̈ܐ. ܝܘܚܢܢ ܐܘܢܓܠܣܛܐ ܒܐܡܪܐ ܚܙܐ ܠܝ ܐܪܒܥܐ ܡܠܐܟ̈ܐ ܟܠܝܐ ܥܠ ܐܪܒܥܘܢܬܐ ܩܘܢܓܝܬ̈ܐ ܕܐܪܥܐ، ܕܒܝܩܐ ܐܪܒܥܐ ܦܘܚ̈ܐ، ܩܕ ܠܐ ܡܚܝ ܠܐ ܠܒܪܙܐ، ܠܐ ܠܝܡܐ، ܘܠܐ ܥܠ ܗܝܟ ܚܕ ܐܝܠܢܐ. Well، ܡܒܝܘܢܐ ܒܣ ܐܗܐ ܕܘܢܝܐ ܒܟܠܗ ܐܢܝ ܓܘܪ̈ܢܐ ܕܐܬܪ̈ܘܬܐ، ܐܢ ܝܠܗ ܐܡܪܝܟܐ، ܐܢ ܝܠܗ China، ܐܢ ܝܠܗ Russia، ܐܢܝ ܕܝܢܐ ܚܝܠܢ̈ܐ، ܚܝܠܢ̈ܐ ܕܐܝܬ ܠܗܘܢ nuclear weapons، ܘܚܫܒܝ ܩܕ ܐܢܝ ܐܢ ܒܥܝ ܒܚܕ ܕܝܫܬܐ ܕܬܪܘܩܬܐ ܟܠܗ ܕܘܢܝܐ ܡܨܝ ܬܝܡܝ ܠܗ، ܡܒܝܘܢܐ ܗܝܟ ܚܕ ܠܐ ܝܠܗ ܒܟܝܦܗ. ܣܒܒ ܡܪܝܐ ܐܠܗܐ، ܗܘ ܕܝܠܗ ܟܠ ܚܕ ܡܢܕܝ ܓܘ ܠܟܬܐ ܕܐܝܕܗ، ܡܫܝܚܐ ܐܠܗܐ، ܕܘܠܗ ܡܘܬܒܐ ܐܪܒܥܐ ܡܠܐܟ̈ܐ ܒܢܛܪܐ ܐܪܥܐ. ܕܐܪܒܥܐ ܡܠܐܟ̈ܐ ܕܒܝܩܐ ܝܢܐ. ܚܕ ܡܢܕܝ ܙܥܘܪܐ ܠܐܟܐ ܒܥܝܢ ܗܡܙܡܢ ܒܘܬ ܡܠܐܟ̈ܐ، ܡܘܚܒ̈ܝ. ܟܬܒܐ ܩܕܝܫܐ ܪܒܐ ܝܠܗ ܗܘܡܙܡܐ ܓܘ ܙܒܢܐ ܕܐܘܪܝܬܐ ܘܓܘ ܙܒܢܐ ܕܚܕܬܐ ܒܣ ܡܠܐܟ̈ܐ. ܐܝܢܐ ܐܚܢܢ ܠܐ ܝܘܚ ܪܒܐ ܗܘܡܙܡܐ ܒܣ، ܠܐ ܝܠܗ موضوع ܕܝܢ، ܠܐ ܝܠܗ subject ܕܝܢ، ܐܝܢܐ ܚܕ ܡܢܕܝ ܟܪܝܐ. ܡܠܐܟ̈ܐ ܝܢܐ ܦܨܠܝ ܦܨܠܐ. ܐܝܬ ܚܕܟܡܐ ܡܠܐܟ̈ܐ ܪܒܐ ܡܣܟܢ̈ܐ ܝܢܐ. ܝܥܢܝ، ܝܗܘܐ ܒܓܘܓܐ ܘܪܫܗ ܡܘܟܦܐ ܘܐܢܫܐ ܕܫܠܡܐ ܝܠܗ. ܐܝܬ ܚܕܟܡܐ ܡܠܐܟ̈ܐ ܠܝܬܢ ܥܝܢܝ ܘܐܓܬܝ ܡܐܟܝ ܐܡܪܝ ܒܠܫܢܐ ܕܥܪܒܝ. ܚܕܟܡܐ ܡܘܣܩܕ ܠܘܟ ܡܢ ܩܕܡ ܕܥܝܢܘܟ ܕܘܪܬ ܠܗ ܦܬܚܬ ܠܗ ܐܝܢܐ ܗܘ ܓܘ ܚܕ ܕܘܢܝܐ ܐܚܪܬܐ. ܐܝܡܢ ܕܡܪܝܐ ܐܠܗܐ ܦܐܝ ܐܡܪ ܩܐ ܚܕ ܡܠܐܟܐ ܥܒܘܕ ܗܕܟܐ، ܚܕ ܪܫܐ. ܡܪܝ ܡܝܟܐܝܠ ܡܘܚܒ̈ܝ، ܐܝܐ ܝܠܗ ܡܓܕ ܝܠܗ. ܐܚܢܢ ܠܐ ܚܙܚ ܠܗ ܒܝܕ ܐܝܐ ܥܝܢܢ، ܐܝܢܐ ܝܕܥܝܬܘܢ ܡܘܕܝ ܦܠܫܐ ܐܝܬܢ ܒܝܠ ܡܠܐܟ̈ܐ ܕܐܠܗܐ ܘܒܝܠ ܣܛܢܐ ܘܪ̈ܘܚܬܐ ܒܝܫ̈ܐ؟ ܪܒܐ ܝܗܘܐ ܦܠܫܐ ܚܝܠܢܐ. ܐܝܢܐ ܡܪܝ ܡܝܟܐܝܠ ܝܠܗ ܓܘܪܐ ܕܡܠܐܟ̈ܐ. ܡܪܝ ܡܝܟܐܝܠ، ܐܢ ܡܫܝܚܐ ܝܗܒܠ ܠܗ ܦܣܣܐ، ܡܪܝ ܡܝܟܐܝܠ ܡܨܐ ܬܝܡ ܠܗ ܐܝܐ ܕܘܢܝܐ ܟܠܗ. Nuclear weapon ܟܣ ܡܪܝ ܡܝܟܐܝܠ ܗܝܟ ܡܢܕܝ ܠܐ ܝܠܗ. It's nothing. ܝܠܗ ܚܕ ܐܚܟܝ ܚܝܠܢܐ ܡܪܝ ܡܝܟܐܝܠ. ܪܒܐ ܝܠܗ ܚܝܠܢܐ. ܘܡܪܝ ܡܝܟܐܝܠ ܝܠܗ ܚܕ ܡܢ ܕܐܢܝ ܡܠܐܟ̈ܐ ܚܝܠܢ̈ܐ، ܚܝܠܢ̈ܐ، ܕܠܝܬ ܠܗ ܥܝܢܝ ܘܐܓܬܝ. ܝܥܢܝ ܐܝܡܢ ܫܕܪ ܡܫܝܚܐ، yes sir، ܪܫܢ ܕܝܠܗ. ܐܝܐ ܩܪܚ ܠܗ ܓܘ ܟܬܒܐ ܕܕܢܝܐܝܠ ܢܒܝܐ. ܐܢܐ ܠܐ ܝܘܢ ܡܝܬܝܐ ܚܒܪ̈ܢܐ ܡܢ ܟܣܠܝ. ܩܪܚ ܠܗ ܓܘ ܟܬܒܐ ܕܕܢܝܐܝܠ ܢܒܝܐ، ܡܘܚܒ̈ܝ. ܕܢܝܐܝܠ ܢܒܝܐ ܝܗܘܐ ܓܘ ܚܕ ܥܝܩܘܬܐ. ܡܨܘܠܐ ܠܗ ܠܡܪܝܐ ܐܠܗܐ، ܐܡܝܪܗ ܕܘܢ ܥܝܩܐ. ܫܘܕܪܗ ܡܫܝܚܐ، ܫܘܕܪܗ ܡܢܝ؟ ܡܪܝ ܓܒܪܐܝܠ ܚܠܝ ܠܒܗ. ܗܘ ܕܝܠܗ ܡܘܫܚܕܐ ܩܐ ܐܠܝܫܒܥ ܘܩܐ ܡܪܬܝ ܡܪܝܡ ܬܓܐ ܕܪܫܢ ܘܝܡܐ ܕܡܪܢ ܘܐܠܗܢ. ܩܐ ܡܪܬܝ ܡܪܝܡ ܝܡܢ ܒܬܘܠܬܐ، ܡܪܝ ܓܒܪܐܝܠ ܒܪܚܫܐ، ܡܪܝ ܓܒܪܐܝܠ ܣܘܓܘܠܝ ܝܠܗ ܡܠܐܟܐ ܕܫܠܡܐ. ܠܝܬ ܠܗ ܦܠܫܐ، ܣܝܦܐ ܡܣܟܢܐ ܠܝܬ ܠܗ. ܚܕ ܚܕ ܓܗܐ ܚܙܝܬܘܢ security guards ܒܠܐ ܩܘܪܡܬܐ. ܐܚܟܝ ܐܝܐ ܫܟܠܐ ܘܫܡܐ ܝܠܗ، ܗܐ؟ ܡܪܝ ܓܒܪܐܝܠ ܝܠܗ ܐܢܫܐ ܕܫܠܡܐ. ܐܙܠ ܡܡܛܐ ܚܒܪ̈ܢܐ ܡܚܕܝܢ̈ܐ، ܣܘܕܢ̈ܐ، ܚܠܝ̈ܐ، ܫܦܝܪ̈ܐ. ܫܘܕܪܗ ܡܪܝ ܓܒܪܐܝܠ ܩܕ ܡܡܛܐ ܓܘܘܒ ܩܐ ܕܢܝܐܝܠ ܢܒܝܐ ܕܛܠܒ ܠܗ ܡܢ ܐܠܗܐ. ܓܘ ܐܘܪܚܐ ܐܡܪܐ ܓܘܪܐ ܕܦܪܣ، ܡܠܟܐ ܕܦܪܣ ܩܡ ܕܒܩ ܠܝ. ܬܠܬܐ ܫܒ̈ܬܐ ܕܒܝܩܐ ܗܘܐ. ܡܠܟܐ ܕܦܪܣ ܡܢܝ؟ ܠܐ ܗܡܙܘܡܐ ܒܣ ܣܛܢܐ. ܒܣ ܠܐ ܝܪܝܟܬܐ، ܠܐ ܝܠܗ موضوع ܕܝܢ. ܐܝܢܐ ܡܠܟܐ ܕܦܪܣ ܐܝ ܣܛܢܐ ܩܡ ܝܣܪܝ ܩܕ ܠܐ ܡܛܢ ܠܕܢܝܐܝܠ. ܕܢܝܐܝܠ ܣܦܪ ܬܠܬܐ ܫܒ̈ܬܐ ܠܝܬ ܚܒܪܐ ܡܢ ܡܪܝܐ ܐܠܗܐ، ܐܡܝܪܗ ܐܘܐ ܕܘܠܗ ܡܫܝܚܐ، ܕܘܠܗ ܡܘܢܫܝ. ܡܘ ܥܒܕ ܠܗ ܡܪܝܐ ܐܠܗܐ؟ ܫܘܕܪܗ ܩܐ ܡܢܝ؟ ܡܪܝ ܡܝܟܐܝܠ. ܡܪܝ ܡܝܟܐܝܠ ܐܬܐ ܠܗ، ܦܠܫ ܠܗ ܡܢ ܣܛܢܐ، ܫܪܐ ܠܗ ܩܐ ܡܪܝ ܓܒܪܐܝܠ، ܐܡܝܪܗ ܩܐ ܡܪܝ ܓܒܪܐܝܠ ܕܝ ܚܘܫ ܐܕܝܐ ܡܡܛܝ ܠܗ ܚܒܪܐ ܐܠܗܐ ܩܐ ܕܢܝܐܝܠ. So ܡܪܝ ܡܝܟܐܝܠ ܪܒܐ ܚܝܠܢܐ. ܐܝܢܐ ܐܢܐ ܐܪܒܥܐ ܡܠܐܟ̈ܐ ܡܐܟ ܕܝܘܚ ܒܚܙܝܐ ܠܐܟܐ، ܚܕ، ܬܪܝ، ܬܠܬܐ، ܐܪܒܥܐ. ܐܢܐ ܐܪܒܥܐ ܩܘܢܓܝܬ̈ܐ ܕܐܪܥܐ، ܡܘܬܐ ܠܗ ܡܫܝܚܐ ܐܠܗܐ، ܩܕ ܡܘ؟ ܠܐ ܫܒܩܝ ܠܦܘܚܐ ܠܐ ܩܝܬ ܠܐ ܠܐܪܥܐ، ܠܐ ܠܝܡܐ، ܘܠܐ ܠܗܝܟ ܚܕ ܐܝܠܢܐ. ܩܕ ܝܕܥ ܒܪܢܫܐ ܘܗܘ ܚܛܪܓܡ ܩܕ ܠܐ ܝܠܗ ܒܟܝܦܗ ܦܠܚ ܓܘ ܕܐܗܐ ܕܘܢܝܐ. ܐܗܐ ܕܘܢܝܐ ܐܝܬ ܠܗ ܡܪܐ، ܐܗܐ ܕܘܢܝܐ ܐܝܬ ܠܗ ܒܪܝܢܐ، ܘܐܗܐ ܕܘܢܝܐ ܐܝܬ ܠܗ system ܘܐܝܬ ܠܗ ܥܕܢܐ، ܟܠ ܡܢܕܝ ܐܝܬ ܠܗ ܥܕܢܐ. ܘܡܫܝܚܐ ܡܘܬܐ ܝܠܗ ܩܐ ܟܠ ܚܕ ܡܢܕܝ ܥܕܢܐ. ܐܝܡܢ ܐܬܐ ܠܗ ܩܕ ܦܪܩ ܠܥܠܡܐ ܡܢ ܚܛܝܬܐ، ܐܝܬ ܗܘܐ ܥܕܢܐ ܕܠܒܫ ܗܘܐ ܠܦܓܪܐ ܐܢܫܝܐ ܘܐܬܝ ܗܘܐ ܓܘܢ. ܐܝܬ ܗܘܐ ܥܕܢܐ. ܘܗܠ ܕܗܝ ܥܕܢܐ ܠܐ ܗܘܝܐ ܗܘܐ ܐܬܝܬܐ، ܠܐ ܐܬܝ ܗܘܐ ܦܘܪܩܢܐ. So ܐܠܗܐ ܝܠܗ كامل، ܝܠܗ perfect. ܟܐ ܦܠܚ ܒperfection، ܟܡܝܠܘܬܐ. So ܡܠܟܐ ܕܐܗܐ ܕܘܢܝܐ، ܐܢ ܝܠܗ president ܐܡܪܝܟܐ ܡܐܟ ܕܐܡܝܪܢ، ܝܢ Russia، ܝܢ ܟܠ ܐܢܐ ܐܬܪ̈ܘܬܐ ܚܝܠܢ̈ܐ ܚܝܠܢ̈ܐ، ܟܐ ܚܫܒܝ ܩܕ ܐܢܝ ܟܐ ܥܒܕܝ تكبير ܘܦܠܢ̈ܐ، ܘܟܐ ܬܪܨܝ nuclear weapons ܡܐܟ ܕܝܢܐ ܬܘܪܨܐ. ܘܚܕ ܝܗܘܐ ܥܒܕܐ competition ܡܢ ܕܗܘ ܐܚܪܢܐ. ܐܡܪܝܟܐ ܬܘܪܨ ܠܗ 100، ܐܘܪܘܣܢܝܐ ܒܬܪܨܝ 101، ܘܐܘ ܐܚܪܢܐ ܦܠܛ ܒܘܫ ܚܝܠܢܐ، ܘܐܘ ܐܚܪܢܐ ܒܘܫ ܚܝܠܢܐ. ܘܝܬܒܝ ܚܪܬܐ ܐܢܝ، ܝܠܐ ܝܬܒܚ ܡܘܕܠܐ ܚܕܟܐ ܓܪܒܚ ܐܢܐ rockets، ܐܢܐ صواريخ ܕܝܘܚ ܬܘܪܨܐ ܚܕܟܐ ܡܒܨܪܚ ܡܢܗ، ܣܒܒ ܡܙܕܝܢܬܐ ܝܠܗ ܩܨܬ، ܠܐ ܩܝܡܚ ܬܝܡܚ ܠܗ ܓܢܢ ܓܢܢ. So ܫܪܝ ܡܒܨܘܪܐ، ܐܝܢܐ ܡܢ ܒܬܪ ܚܨܐ ܚܨܐ ܝܗܘܝ ܬܪܘܨܐ ܒܘܫ ܚܝܠܢܐ. ܘܟܐ ܚܫܒܝ ܩܕ ܐܝܟ ܚܕ president، ܚܕ ܓܘܪܐ ܕܐܬܪܐ ܡܨܐ ܐܝܡܢ ܕܩܝܬ ܠܗ ܓܘ ܡܘܚܗ ܕܐܫ ܠܗ ܬܪܘܩܬܐ ܘܬܝܡ ܠܗ ܕܘܢܝܐ. No. ܐܝܬ ܐܪܒܥܐ ܡܠܐܟ̈ܐ ܕܒܝܩܘ ܐܗܐ ܕܘܢܝܐ. ܒܡܐܝ؟ ܒܚܒܪܐ ܕܐܠܗܐ، ܡܫܝܚܐ. ܐܡܪܐ ܝܠܗ ܩܕ ܠܐ ܡܚܐ ܦܘܚܐ. ܚܒܪܐ ܕܦܘܚܐ ܠܐܟܐ ܝܠܗ ܒܪܡܙܐ ܥܠ ܚܝܠܐ، power. ܐܝܡܢ ܕܐܬܐ ܦܘܚܐ ܚܝܠܢܐ ܡܘܕܝ ܝܠܗ؟ ܚܝܠܐ ܝܠܗ، power ܝܠܗ. ܘܐܗܐ ܦܘܚܐ ܐܦ ܐܬܝܬܐ ܝܠܗ ܡܢܗ ܚܒܪܐ ܕܪܘܚܐ. ܦܘܚܐ ܘܪܘܚܐ، ܪܘܚܐ ܝܠܗ ܡܐܟ ܦܘܚܐ. ܓܘ ܐܘܢܓܠܝܘܢ ܕܝܘܚܢܢ ܩܦܠܐܘܢ 3، ܡܪܢ ܐܡܪܐ ܝܠܗ ܦܘܚܐ ܐܝܟܐ ܕܒܣܡܐ ܠܗ ܟܐ ܡܚܐ، ܠܐ ܝܕܥܬ ܡܐܝܟܐ ܟܐ ܐܬܐ ܘܐܝܟܐ ܟܐ ܐܙܠ، ܐܝܢܐ ܐܚܟܝ ܩܠܐ ܟܐ ܫܡܥܬ. ܗܕܟܐ ܝܠܗ ܟܠ ܕܝܠܗ ܒܪܝܐ ܡܢ ܪܘܚܐ. ܐܝ ܗܘ ܕܝܠܗ ܒܪܝܐ ܡܢ ܪܘܚܐ ܝܠܗ ܚܝܠܢܐ. ܘܐܘܪܚܐ ܕܝܗ ܠܐ ܦܝܫܐ ܝܕܝܥܬܐ. ܐܝܢܐ ܦܘܠܚܢ̈ܐ ܕܝܗ ܟܐ ܫܡܥܬ ܠܗܘܢ ܘܟܐ ܚܙܬ ܠܗܘܢ. ܐܝܢܐ ܠܐ ܝܕܥܬ ܕܐܟܝ ܦܠܚ، ܣܒܒ ܦܘܠܚܢܗ ܝܠܗ ܒܐܠܗܐ ܛܫܝܐ ܚܝܠܢܐ. So، ܐܡܪܐ ܝܠܗ ܦܘܚܐ ܠܐ ܡܚܐ ܠܐܪܥܐ ܠܝܡܐ ܘܠܐܝܠܢܐ، ܐܝ ܦܘܚܐ ܚܝܠܐ. ܘܝܘܚܢܢ ܦܘܡܐ ܕܕܗܒܐ، John Chrysostom ܝܢ يوحنا ذهبي الفم، ܒܐܡܪܐ ܝܠܗ ܩܕ ܐܗܐ ܦܘܚܐ ܝܠܗ ܦܘܚܐ ܕܡܠܟܐ ܕܐܪܥܐ، ܐܝ ܟܡܐ ܕܩܝܬ ܠܗ ܓܘ ܡܘܚܗ، على هواهم، ܠܐ؟ ܓܘ ܦܘܚܐ ܝܢܐ ܦܪܚܐ. So ܡܠܟܐ ܕܐܗܐ ܐܪܥܐ ܒܚܫܒܐ ܝܢܐ ܟܡܐ ܕܩܝܬ ܠܗ ܓܘ ܡܘܚܐ ܕܝܗ ܡܨܐ ܥܒܕ. ܐܝܢܐ ܒܐܡܪܐ ܝܠܗ ܬܚܡܢܝܬ̈ܐ ܕܡܠܟܐ ܕܐܗܐ ܐܪܥܐ ܝܢܐ ܕܒܝܩܐ ܒܐܪܒܥܐ ܡܠܐܟ̈ܐ ܕܡܫܝܚܐ. ܐܝ ܠܝܬܢ ܡܠܟܐ ܠܦܬܐ ܕܐܗܐ ܕܘܢܝܐ ܕܥܒܕ ܚܕ ܡܢܕܝ ܐܢ ܠܐ ܡܫܝܚܐ ܐܡܪ ܗܐ. So، ܒܐܡܪܐ ܡܘܟܠܝܐ ܝܢܐ ܠܦܘܚܐ ܩܝܕ ܒܐܪܥܐ، ܐܪܥܐ ܒܪܡܙܐ ܝܠܗ ܠܡܢܝ؟ ܟܬܒܐ ܩܕܝܫܐ ܐܝܡܢ ܕܗܡܙܡ ܒܣ ܒܪܙܐ، ܒܣ ܐܪܥܐ، ܗܡܙܘܡܐ ܝܠܗ ܒܣ ܝܣܪܝܠ، ܝܗܘܕܝ̈ܐ، ܒܢܝ̈ ܝܣܪܝܠ. ܦܘܚܐ ܠܐ ܩܝܕ ܠܐܪܥܐ، ܐܝ ܚܝܠܐ ܕܡܠܟܐ ܕܐܗܐ ܕܘܢܝܐ ܠܐ ܡܚܙܕܓܝ، ܠܐ ܡܥܓܙܝ، ܠܐ ܡܡܪܥܝ ܩܐ ܒܢܝ̈ ܝܣܪܝܠ. ܠܐ ܡܚܝ ܠܝܡܐ ܛܝܦ̈ܐ، ܝܡܐ ܒܪܡܙܐ الأمم، the nations. ܐܝܬܢ the nation of God and the nations، ܛܝܦܐ ܕܐܠܗܐ ܘܛܝܦܐ ܕܥܠܡܐ. ܐܚܢܢ ܠܐ ܝܗܘܕܝ̈ܐ ܝܘܚ ܗܘܐ ܛܝܦܐ ܕܥܠܡܐ، ܣܓܕܢ̈ܐ ܕܨܢܡ̈ܐ ܘܐܠܗ̈ܐ ܒܛܝܠ̈ܐ. ܐܝܢܐ ܒܐܬܝܬܐ ܕܡܫܝܚܐ ܒܪܘܢܐ ܕܐܠܗܐ ܚܝܐ، ܫܒܝܩ ܠܢ ܠܕܐܢܝ ܐܠܗ̈ܐ ܒܛܝܠ̈ܐ ܘܣܓܕ ܠܢ ܠܐܠܗܐ ܚܝܐ. So ܝܡܐ ܝܠܗ ܛܝܦ̈ܐ. So، ܗܘ ܦܘܚܐ ܝܢ ܚܝܠܐ ܕܡܠܟܐ ܠܐ ܩܝܕ، ܠܐ ܒܒܢܝ̈ ܝܣܪܝܠ ܝܗܘܕܝ̈ܐ ܐܪܥܐ، ܠܐ ܒܝܡܐ ܛܝܦ̈ܐ، ܐܚܢܢ ܟܪ̈ܣܛܝܢܐ. So ܐܕܝܘܡ ܐܢܝ ܛܝܦ̈ܐ ܝܢܐ ܟܪ̈ܣܛܝܢܐ. ܘܠܐ ܒܐܝܠܢܐ، ܗܝܟ ܐܝܠܢܐ، ܐܝ ܡܫܝܚܐ ܟܡܐ ܕܒܥܐ ܩܬܢ، ܠܐ ܒܥܐ ܐܘܦ ܗܘ ܡܢܕܝ ܕܝܠܗ ܥܒܕܐ ܚܠܡܬ ܩܬܢ ܦܐܫ ܡܥܘܓܙܐ ܒܙܠܘܡܝܐ ܕܐܗܐ، ܕܐܢܝ ܡܠܟ̈ܐ. ܐܝܠܢܐ ܝܠܗ ܥܒܕܢܐ ܕܚܠܡܬ ܩܐ ܒܪܢܫܐ. ܠܐܟܐ ܐܝܠܢܐ ܪܡܙ ܥܠ serve، ܡܢܕܝܢ̈ܐ ܕܥܒܕܝ serve ܩܐ ܒܪܢܫܐ. So ܡܫܝܚܐ ܒܐܡܪܐ ܝܠܗ ܐܢܐ ܝܘܢ ܬܘܓܒܪܘܟܘܢ ܘܝܘܢ ܡܢܘܟܘܢ ܟܠ ܝܘܡܢ̈ܐ ܕܚܝܘܟܘܢ ܘܗܠ ܚܘܬܡܐ ܕܙܒܢܐ ܝܘܢ ܡܢܘܟܘܢ. So ܡܐܟܘܠܬܘܟܘܢ ܒܡܛܝܐ ܠܘܟܘܢ، ܠܒܫܬܘܟܘܢ ܒܡܛܝܐ ܩܬܘܟܘܢ، ܐܢ economy ܝܠܗ ܨܦܝܝ، ܝܠܗ ܚܪܒܐ، ܐܝܬܢ ܟܦܢܐ، ܐܝܬܢ ܠܐ ܝܕܥܢ ܡܘ، ܗܝ ܐܟܠܬܐ ܒܡܡܛܢܐ ܩܐ ܒܢܘܢܝ ܘܒܢܬܝ، ܣܒܒ ܐܢܐ ܡܫܝܚܐ ܟܠ ܡܢܕܝ ܝܠܗ ܬܚܘܬ ܚܘܟܡܐ ܕܝܝ. So ܠܐ ܙܕܥܝܬܘܢ. ܕܒܝܩܐ ܝܢܐ ܐܪܒܥܐ ܦܘܚ̈ܐ، ܩܕ ܠܐ ܡܚܐ ܦܘܚܐ ܠܐܪܥܐ ܘܠܐ ܠܝܡܐ ܘܠܐ ܠܗܝܟ ܚܕ ܐܝܠܢܐ. ܘܚܙܐ ܠܝ ܡܠܐܟܐ ܐܚܪܢܐ ܦܠܛܐ ܡܢ ܡܕܢܚܐ ܕܫܡܫܐ، ܝܢ ܡܢ ܙܪܩܐ ܕܫܡܫܐ، ܘܡܢܗ ܚܬܡܐ ܕܐܠܗܐ ܚܝܐ. ܐܘܐ ܡܠܐܟܐ، ܒܐܡܪܐ ܝܢܐ ܚܙܐ ܠܝ ܚܕ ܡܠܐܟܐ ܐܚܪܢܐ ܦܠܛܐ ܡܐܝܟܐ؟ ܡܢ ܙܪܩܐ ܕܫܡܫܐ. ܘܒܝܗ ܡܢܗ ܡܘܕܝ؟ ܚܬܡܐ ܕܐܠܗܐ ܚܝܐ. ܓܘ ܕܗܝ ܐܗܘܠ ܕܕܘܢܝܐ ܕܝܠܗ، ܟܡܐ ܕܗܘܝܐ ܐܗܘܠ ܚܫܟܢܬܐ، ܟܡܐ ܕܗܘܝܐ ܥܝܩܘܬܐ، ܐܝܢܐ ܐܝܬܢ ܚܕ ܒܗܪܐ ܦܠܛܐ. ܡܐܝܟܐ ܐܬܐ ܠܗ ܐܘܐ ܡܠܐܟܐ؟ ܡܢ ܙܪܩܐ ܕܫܡܫܐ. ܝܥܢܝ ܐܝܡܢ ܕܝܘܬ ܝܐ ܒܪܢܫܐ ܒܥܒܪܐ ܓܘ ܥܝܩܘܬܐ، ܐܝܡܢ ܕܝܢܐ ܬܪ̈ܥܢܐ ܒܕܒܪܐ ܓܘ ܦܬܘܟ، ܐܝܡܢ ܕܝܠܗ ܟܪܬܘܟ ܝܩܘܪܐ، ܬܡܐ ܡܫܝܚܐ ܒܐܬܝܐ ܝܠܗ ܠܗܘܪܐ ܕܝܘܟ، ܘܒܗܪܐ ܕܡܫܝܚܐ ܒܬ ܚܙܝܬ ܠܗ ܓܘ ܥܘܡܩܐ ܕܥܝܩܘܬܘܟ ܘܓܘ ܥܘܡܩܐ ܕܚܫܟܐ ܕܝܘܬ ܒܥܒܪܐ ܓܘܗ. ܝܥܢܝ ܡܠܟܐ ܕܡܠܟ̈ܐ، ܐܝܟ ܕܝܠܗ ܒܐܡܪܐ ܓܘ ܙܒܢܐ ܕܐܘܪܝܬܐ، ܒܐܡܪܐ ܝܠܗ ܐܢ ܝܡܐ ܡܢܫܝܐ ܕܡܐܟܠܐ ܠܕܗܘ baby ܕܝܗ ܡܢ صدره، ܐܢܐ ܡܪܝܐ ܐܠܗܐ ܠܐ ܡܢܫܢܘܟܘܢ. فܠܐ ܚܫܒܬ ܝܐ ܒܪܢܫܐ، ܐܢ ܝܘܬ ܐܕܝܐ ܥܝܩܐ، ܘܐܢ ܝܘܬ ܒܥܒܪܐ ܓܘ ܚܕ ܥܕܢܐ ܚܫܟܢܬܐ، ܕܘܢܝܐ ܚܕܪܘܢܘܟ ܕܘܠܗ ܓܘ ܟܠܚܡܐ، ܝܡܐ ܕܘܠܗ ܫܓܝܫܬܐ، ܠܦ̈ܐ ܡܚܝܘܟ ܝܢܐ ܡܢ ܝܡܝܢܐ ܘܡܢ ܣܡܠܐ ܘܡܢ ܟܠ ܓܒܢ̈ܐ ܘܕܘܬ ܐܘܪܚܘܟ ܡܘܬܠܩܐ، ܐܝܢܐ ܝܕܥ ܓܘ ܟܠܗ ܐܗܐ ܥܝܩܘܬܘܟ، ܡܪܝܐ ܐܠܗܐ ܝܠܗ ܡܢܗ ܡܢܘܟ ܕܒܝܩܐ ܒܐܝܕܘܟ. ܗܘ ܕܚܬܪܓܡ ܩܕ ܡܫܝܚܐ ܠܐ ܝܠܗ ܠܐ ܡܘܢܫܝܘܟ ܘܠܐ ܫܒܝܩܘܟ، ܐܝܢܐ ܩܐ ܦܘܪܩܢܐ ܕܝܘܟ ܐܝܬܢ ܥܕܢܐ. ܗܘܝ ܚܡܝܠܐ ܘܚܡܘܠ ܥܠ ܦܘܪܩܢܐ ܕܡܫܝܚܐ، ܣܒܒ ܫܡܫܐ ܗܪ ܒܙܪܩܐ، ܟܡܐ ܕܗܘܚ ܗܕܝܐ ܓܘ ܚܫܟܐ، ܐܝܢܐ ܒܐܬܝܐ ܥܕܢܐ ܩܕ ܫܡܫܐ ܙܪܩܐ. ܦܠܐ ܓܫܩܬ ܠܚܫܟܐ ܘܐܡܪܬ ܐܚܪܢܐ ܫܡܫܐ ܠܐ ܙܪܩܐ ܗܝܟ ܥܕܢܐ. ܠܐ، ܐܝܬܢ ܥܕܢܐ ܩܐ ܚܫܟܐ ܘܐܝܬܢ ܥܕܢܐ ܩܐ ܒܗܪܐ. ܐܝܢܐ ܗܘܝ ܚܡܠܢܐ ܥܠ ܟܠ ܓܘܪܒܐ ܕܥܒܪܬ ܓܘܗ، ܥܠ ܟܠ ܥܝܩܘܬܐ ܕܝܘܬ ܓܘܗ، ܫܡܫܐ ܕܙܕܝܩܘܬܐ ܕܝܠܗ ܡܫܝܚܐ ܒܓܢܗ ܒܬ ܙܪܩ ܥܠܘܟ ܘܒܬ ܓܪܕ ܠܗ ܟܠܗ ܗܘ ܚܫܘܟ ܡܢ ܓܘ ܚܝܘܬܘܟ. So ܐܗܐ ܡܠܐܟܐ ܒܐܡܪܐ ܝܠܗ ܦܠܝܛ ܠܗ ܡܢ ܡܕܢܚܐ ܕܫܡܫܐ. ܘܐܘܐ ܡܠܐܟܐ ܡܘܕܝ ܝܠܗ؟ ܒܩܪܝܐ ܝܠܗ ܒܐܡܪܐ ܒܩܠܐ ܚܝܠܢܐ. ܘܐܘܐ ܡܠܐܟܐ ܝܠܗ ܒܪܡܙܐ ܥܠ ܗܡܙܡܢ ܕܐܠܗܐ. ܗܡܙܡܢ ܕܐܠܗܐ ܝܠܗ ܒܗܪܐ. ܡܐܝܟܐ ܝܠܗ ܦܠܛܐ ܡܠܐܟܐ؟ ܡܢ ܓܘ ܠܒܐ ܕܫܡܫܐ. ܘܫܡܫܐ ܡܘܕܝ ܝܠܗ؟ ܒܗܪܐ ܝܠܗ ܩܐ ܕܘܢܝܐ ܟܠܗ. ܘܡܪܢ ܡܘܕܝ ܐܡܝܪܗ؟ ܐܡܝܪܗ ܐܢܐ ܝܘܢ ܒܗܪܐ ܕܥܠܡܐ ܓܘ ܝܘܚܢܢ 8:12. ܘܓܘ ܝܘܚܢܢ 1:1 ܒܐܡܪܐ ܝܠܗ ܡܫܝܚܐ ܝܠܗ ܗܡܙܡܢ، الكلمة، the word and the logos. So ܡܫܝܚܐ ܝܠܗ ܗܘ ܗܡܙܡܢ ܕܝܠܗ ܒܗܪܐ ܩܐ ܟܠ ܕܘܢܝܐ، ܘܝܠܗ ܚܝ̈ܐ ܕܒܪܢܫܐ. ܐܝ ܓܘ ܥܝܩܘܬܘܟ ܒܬ ܡܫܟܚܬ ܚܝܘܬܐ. ܓܘ ܚܫܘܟ ܒܬ ܡܫܟܚܬ ܦܨܝܚܘܬܐ ܘܚܕܘܬܐ، ܣܒܒ ܚܝ̈ܐ ܒܐܬܝܘܟ ܝܢܐ، ܒܗܪܐ ܕܐܠܗܘܬܐ ܒܬ ܙܪܩ ܥܠܘܟ. ܓܪܓ ܗܡܢܬ ܘܗܘܬ ܐܣܝܪܐ ܩܘܝܐ ܒܡܫܝܚܐ، ܟܡܐ ܕܗܘܝ ܟܪ̈ܬܘܟ ܝܩܘܪ̈ܐ، ܕܥܝ ܡܫܝܚܐ ܝܠܗ ܛܥܝܢܐ ܡܢܘܟ، ܠܝܬ ܗܕܟܐ ܒܢܘܫܘܟ. ܗܘܝ ܠܘܟ ܗܝܒܝ ܒܡܠܟܐ ܕܡܠܟ̈ܐ. ܦܐܡܪܐ ܝܠܗ ܒܩܪܝܐ ܝܗܘܐ ܒܚܕ ܩܠܐ ܚܝܠܢܐ ܠܐܪܒܥܐ ܡܠܐܟ̈ܐ ܕܐܢܝ ܦܝܫ ܠܗܘܢ ܝܗܒܐ ܕܡܚܙܕܓܝ ܝܢ ܐܓܙܝ ܠܐܪܥܐ ܘܠܝܡܐ، ܒܐܡܪܐ: ܠܐ ܡܐܓܙܝܬܘܢ ܠܐܪܥܐ ܘܠܐ ܠܝܡܐ ܘܠܐ ܠܐܝܠܢ̈ܐ، ܗܠ ܕܠܐ ܚܬܡܚ ܪ̈ܓܘܬܐ ܕܐܠܗܢ ܥܠ، ܒܐܝܐ، ܡܘܕܝ ܐܡܪܝܬܘܢ ܠܗ ܩܨܐ؟ ܒܥܝܢܐ، ܒܥܝܢܐ. Forehead. ܩܨܐ ܒܥܝܢܐ. ܒܐܡܪܐ ܐܘܐ ܡܠܐܟܐ ܦܠܝܛ ܠܗ ܒܩܪܝܐ ܒܩܠܐ ܚܝܠܢܐ، ܩܐ ܡܢܝ ܝܠܗ ܒܐܡܪܐ؟ ܩܐ ܕܐܢܝ ܐܪܒܥܐ ܡܠܐܟ̈ܐ ܕܝܢܐ ܕܒܝܩܐ ܐܪܒܥ ܬܝܩܘܢܓܝܬ̈ܐ ܕܐܪܥܐ. ܒܐܡܪܐ ܝܢܐ، ܒܐܡܪܐ ܝܠܗ ܩܬܝܗܝ: ܠܐ ܡܡܪܥܝܬܘܢ ܠܐܪܥܐ ܘܠܐ ܝܡܐ ܘܠܐ ܐܝܠܢܐ، ܗܠ ܕܠܐ ܚܬܡܚ ܪ̈ܓܘܬܐ ܕܐܠܗܢ ܥܠ ܒܥܝܢܝܗܝ، ܥܠ ܩܨܝܗܝ، ܥܠ their forehead. So ܠܐܟܐ، ܝܥܢܝ، ܐܢܝ ܐܪܒܥܐ ܡܠܐܟ̈ܐ، ܐܢ ܡܫܝܚܐ ܐܡܪ ܩܬܝܗܝ ܫܒܘܩܘܢ ܦܘܚܐ ܩܝܕ، ܗܪ ܗܝ ܪܦܦܐ، ܚܙܝܬܘܢ ܚܕ 100 ܨܪܘܚܐ ܦܪܚ ܠܗܘܢ ܡܢ ܐܡܪܝܟܐ، ܚܫ ܠܗܘܢ ܠܪܘܣܝܐ، ܘܡܢ ܬܡܘܚܐ ܦܪܚ ܠܗܘܢ. ܗܪ ܗܝ ܪܦܦܐ، ܡܘܚܒ̈ܝ. ܗܪ ܗܝ ܪܦܦܐ. ܕܘܢܝܐ ܦܪܩܐ ܒܚܕ ܝܗܒܠܬܐ ܕܦܣܣܐ ܕܡܫܝܚܐ. ܐܢܝ ܐܪܒܥܐ ܡܠܐܟ̈ܐ ܕܒܝܩܐ ܝܢܐ ܣܘܓܘܠܝ. ܘܪܒܐ ܓܗ̈ܐ ܐܬܝܬܐ ܝܠܗ ܩܕ ܫܪܝ ܗܘܘ ܦܠܫܐ ܕnuclear weapons. JFK، ܗܘ ܕܦܝܫ ܠܗ ܩܛܝܠܐ، ܘܩܡ ܩܛܠܝ ܗܘܘ ܠܗ ܣܒܒ ܠܐ ܥܒܪ ܗܘܐ ܠܗ ܓܘ ܦܠܫܐ، ܘܐܢ ܗܘܝ ܗܘܐ ܥܒܝܪܐ ܓܘ ܦܠܫܐ ܕܩܡ ܡܬܝ ܠܗ ܩܕܡܝܬܗ، ܝܗܘܐ ܦܠܫܐ ܕnuclear weapon ܒܬ ܫܪܝ ܗܘܘ ܡܢ ܟܝܘܒܐ. ܐܝܢܐ ܐܡܪܐ ܝܠܗ ܓܘ ܪܦܦܐ ܐܚܪܝܬܐ ܐܘܐ ܐܢܫܐ ܟܠܝ ܠܗ ܠܚܒܪܗ، ܟܠܝ ܠܗ ܠܚܒܪܗ، ܐܡܝܪܗ ܠܐ ܥܒܕܢ ܢܨܝܢ ܘܠܐ ܥܒܪܢ ܓܘ ܦܠܫܐ، ܘܝܗܘܐ ܦܠܫܐ ܕnuclear ܡܘܚܒ̈ܝ. ܐܡܝܪܗ ܠܐ ܦܠܫܢ، ܠܐ ܦܠܫܢ، ܘܩܡ ܡܩܛܠܝ ܠܗ. ܐܘܐ ܐܢܫܐ ܩܡܘ ܐܡܝܪܗ ܠܐ ܦܠܫܢ؟ ܣܒܒ ܡܠܐܟ̈ܐ ܕܒܝܩܐ ܝܢܐ ܦܘܚܐ، ܬܚܡܢܝܬ̈ܐ ܕܝܗ ܕܒܝܩܐ ܝܢܐ. ܣܒܒ ܡܫܝܚܐ ܐܡܪܐ ܝܠܗ ܠܐ ܝܠܗ ܒܟܝܦܘܟ ܐܢܬ ܬܝܡܬ ܠܗ ܕܘܢܝܐ. ܐܢܐ ܐܝܬ ܠܝ ܐܢܫ̈ܐ ܓܪܓ ܐܬܝ ܠܟܣܠܝ. ܐܢܐ ܐܝܬ ܠܝ ܡܠܟܘܬܐ ܥܠ ܐܪܥܐ، ܩܪܢ ܠܗ ܡܠܟܘܬܐ ܕܫܡܝܐ، ܒܥܝܢ ܡܠܢ ܠܗ ܡܢ ܒܢܘܢܝ ܘܒܢܬܝ، ܒܥܝܢ ܠܗܘܢ ܦܪܩܝ، ܘܗܠ ܕܠܐ ܗܘ ܡܢܝܢܐ ܕܝܠܗ ܓܘ ܡܘܚܝ ܐܢܐ ܡܫܝܚܐ، ܗܠ ܕܠܐ ܗܘ ܡܢܝܢܐ كامل، ܗܝܟ ܚܕ ܠܐ ܕܐܫ ܠܗ ܬܪܘܩܬܐ. ܐܝܡܢ ܕܟܡܠ ܠܗ ܐܝܕܢ ܛܒ ܐܡܪܢ، ܐܕܝܐ ܡܨܝܬܘܢ ܕܝܫܝܬܘܢ ܠܗ ܬܪܘܩܬܐ. So ܐܝܐ ܒܝܗܒܐ ܪܗܬܘܬܐ ܕܚܝܠ ܘܠܒܐ ܩܐ ܟܠ ܡܢܝ ܕܝܠܗ ܐܣܝܪܐ ܒܡܫܝܚܐ. ܓܫܩܝܬܘܢ ܓܘ تلفزيون، ܚܒܪ̈ܐ ܐܢ ܣܗܡܐ ܙܘܕܐ ܝܢܐ ܡܣܩܕܢ̈ܐ. Economy ܠܐ ܝܠܗ ܨܦܝܝ، ܛܝܡܘܬܐ ܝܠܗ، ܠܝܬ ܠܢ ܦܘܠܚܢܐ ܦܠܚܐ ܝܘܚ، ܒܚܝܠܚ ܬܓܒܘܪܐ ܚܝܘܬܢ، ܒܪܚܛܚ، ܒܪܚܛܚ ܡܢ ܩܕܡܬܐ ܘܗܠ ܒܠܝܠܐ، ܐܚܟܝ ܚܡܨܝܐ ܦܪܚ ܦܪܝܬܐ، و100,000 ܡܢܕܝܢ̈ܐ ܦܠܛܐ ܝܢܐ، ܪܒܐ ܝܠܗ ܙܚܡܬ. ܐܝܬܠܢ ܐܢܫ̈ܐ ܣܢܝܩ̈ܐ ܓܘ عراق ܘܓܘ سوريا وخاصة ܐܚܢܢ ܣܘܪ̈ܝܐ. ܝܠܗ ܪܒܐ pressure. ܦܚܕ ܚܕ ܓܗܐ ܐܝܡܢ ܕܝܘܬ ܡܫܡܘܥܐ ܐܘܦ ܓܘ TV، ܗܝܒܝܘܟ ܚܠܚܘܠܐ ܝܠܗ. ܐܡܪܬ ܐܝ ܡܘ ܒܥܒܕܢ ܐܢܐ ܐܢ ܦܠܛ ܠܝ ܡܢ ܫܘܠܐ، ܘܚܪܬܐ ܡܢܝ ܒܡܐܟܠ ܩܐ ܒܢܘܢ̈ܝ ܘܩܐ ܐܝܐ، ܘܕܐܟܝ ܒܫܕܪܢ ܩܐ ܐܢܫܘܬ̈ܐ ܕܝܝ ܕܝܢܐ ܒܨܪܚܐ، ܗܝܪܢ، ܗܝܪܢ. ܦܒܡܛܝܐ ܝܘܬ ܠܚܕ درج، ܗܝܒܝܘܟ ܚܠܚܘܠܐ ܝܠܗ، ܣܒܒ ܡܘܕܝ ܥܒܝܕ ܗܘܐ ܠܗ شيوعية ܒܥܒܪܬܗ؟ ܐܡܪܐ ܝܠܗ ܫܡܫܐ ܦܝܫܠܗ ܡܘܟܣܬܐ، ܐܝ ܡܫܝܚܐ ܬܠܝܩ ܠܗ. So ܐܝܡܢ ܡܫܝܚܐ ܒܬܠܩܐ ܝܠܗ، ܘܥܕܬܐ، ܗܘ ܣܗܪܐ ܗܘܝܐ ܝܠܗ ܕܡܐ ܒܚܢܩܐ ܝܠܗ، ܠܐ ܝܘܬ ܡܫܟܘܚܐ، ܒܬ ܐܙܠܬ ܠܟܠ ܓܒܢ̈ܐ، ܐܘܦ ܓܘ ܒܝܬܐ ܕܐܠܗܐ ܐܝܬܢ ܫܓܘܫܝܐ. ܦܒܝܩܐ ܝܠܗ ܒܪܢܫܐ ܐܝܟܐ ܐܙܠܢ، ܡܘܕܝ ܥܒܕܢ، ܚܠܚܘܠܐ ܝܠܗ ܗܝܡܢܘܬܘܟ. ܦܠܐܟܐ ܡܫܝܚܐ ܒܐܡܪܐ ܝܠܗ، ܟܡܐ ܕܗܘܝܐ ܕܘܢܝܐ ܫܓܝܫܬܐ، ܝܕܥ ܩܕ ܐܢܐ ܡܫܝܚܐ ܟܐ ܓܘܓܢ ܒܥܕܢܬܐ ܕܝܝ. ܐܘ ܗܝܟ ܚܕ ܠܐ ܡܣܬܪܦܕ، ܗܠ ܕܠܐ ܐܢܐ ܐܡܪܢ ܗܕܝܐ ܥܒܘܕ ܗܕܟܐ ܡܢܕܝ. ܠܐ ܡܠܟ̈ܐ ܘܠܐ ܣܛܢܐ ܘܠܐ ܡܠܐܟ̈ܐ ܘܠܐ ܗܝܟ ܚܕ. ܐܢܐ ܡܫܝܚܐ ܟܠ ܒܠܟܠ ܝܘܢ. ܗܘ ܡܢܕܝ ܕܐܡܪܢ ܠܗ ܗܘ ܓܪܓ ܗܘܐ. So، ܒܐܡܪܐ ܝܠܗ ܩܐ ܕܐܢܝ ܐܪܒܥܐ ܡܠܐܟ̈ܐ، ܩܕ ܠܐ ܡܚܙܕܓܝܬܘܢ ܠܐܪܥܐ، ܗܠ ܕܠܐ ܚܬܡܚ ܠܗܘܢ ܪ̈ܓܘܬܐ ܕܐܠܗܢ ܥܠ ܒܝܢܝܗܝ. ܚܬܡܐ، ܗܐ، ܡܢܫܝ ܠܝ ܚܕ ܡܢܕܝ ܣܘܓܘܠܝ. ܐܘܐ ܡܠܐܟܐ ܕܝܗܘܐ ܦܠܛܐ ܡܢ ܙܪܩܐ ܕܫܡܫܐ، ܡܢܗ ܝܗܘܐ ܡܘܕܝ؟ ܚܬܡܐ ܕܐܠܗܐ. ܠܐܟܐ ܚܒܪܐ ܕܚܬܡܐ ܕܐܠܗܐ، ܐܝ ܩܘܠܐ ܕܐܠܗܐ. ܚܬܡܐ ܝܠܗ وعود الله. وعود ܡܘܕܝ ܐܡܪܝ ܠܗ ܒEnglish؟ Promises of God. Thank you. ܚܕ ܚܕ ܓܗܐ ܛܒܬ ܒܬܪ ܚܒܪܐ ܠܐ ܡܫܟܚܬ ܠܗ. So، ܚܬܡܐ ܕܐܠܗܐ، the promise of God. Seal ܝܪܡܙ ܥܠ promise. So ܠܐܟܐ ܒܐܡܪܐ ܝܠܗ ܒܐܝܕܗ ܝܗܘܐ ܚܬܡܐ ܕܐܠܗܐ، ܐܝ ܒܐܝܕܗ ܝܗܘܐ ܚܒܪܐ ܕܐܠܗܐ. ܐܠܗܐ ܐܝܡܢ ܕܥܒܕ ܠܘܟ promise، ܝܗܒܠ ܠܘܟ ܚܕ ܩܘܠܐ، ܝܥܢܝ ܒܐܡܪܐ ܝܠܗ ܐܢܐ ܡܢܘܟ ܝܘܢ، ܗܠ ܟܠ ܝܘܡܢ̈ܐ ܕܚܝܘܟ ܘܗܠ ܚܘܬܡܐ. ܐܢ ܗܘܝ ܗܘܐ ܡܫܝܚܐ ܐܡܝܪܐ ܐܢܐ ܡܢܘܟ ܝܘܢ ܘܗܠ ܚܘܬܡܐ، ܒܠܟܐ ܒܬܢܢ ܒܗܘܐ ܡܢܝ ܚܕܟܡܐ ܥܕܢܬ̈ܐ ܘܒܫܒܩ ܠܝ، ܘܚܪܬܐ ܓܘ ܚܘܬܡܐ ܒܕܐܪ ܥܠܝ. ܐܝܢܐ ܐܡܝܪܗ ܟܠ ܝܘܡܢ̈ܐ ܕܚܝܘܟ ܝܘܢ ܡܢܘܟ ܘܗܠ ܚܘܬܡܐ، ܐܝ ܟܠ ܪܦܦܐ ܝܘܢ ܡܢܘܟ، ܘܟܠ دقيقة ܘܟܠ ساعة ܘܟܠ ܝܘܡܐ، ܟܠ ܫܢ̈ܐ ܕܚܝܘܟ ܠܐ ܝܘܢ ܫܒܝܩܘܟ ܘܠܐ ܫܒܩܢܘܟ ܐܦ ܚܕ ܪܦܦܐ. ܘܐܗܐ ܝܠܗ ܚܬܡܐ ܕܝܝ ܩܬܘܟ، ܐܝ ܩܘܠܝ ܩܬܘܟ. ܝܠܗ promise ܕܝܝ ܩܬܘܟ، ܩܕ ܡܢܘܟ ܝܘܢ ܘܠܐ ܝܘܢ ܫܒܝܩܘܟ ܘܠܐ ܫܒܩܢܘܟ. ܗܡܘܢܐ ܝܘܬ، ܘܐܢ ܗܘܡܢܘܟ ܒܬ ܫܩܠܬ. ܪܥܝܐ ܛܒܐ ܡܘܚܒ̈ܝ، ܐܬܐ ܠܗ ܩܐ ܬܠܡܝ̈ܕܐ ܕܝܗ 12، ܝܕܥܝܬܘܢ ܡܘ ܐܡܝܪܗ؟ ܚܕ ܚܒܪܐ ܪܒܐ ܡܥܓܒܢܐ. ܐܡܝܪܗ ܫܕܘܪܐ ܝܘܢ ܩܬܘܟܘܢ ܐܝܟ ܦܪ̈ܐ ܒܓܘ ܕܕܐܒ̈ܐ. ܐܝܟ ܦܪ̈ܐ ܓܘ ܕܕܐܒ̈ܐ. ܟܠܬ، ܬܢܬ ܪܥܝܐ ܛܒܐ، ܒܝܕܥܝܐ ܝܘܬ ܡܘ ܕܐܡܪܐ؟ ܘܐܠ ܒܝܕܥܝܐ ܝܘܬ ܣܒܒ ܝܘܬ ܐܠܗܐ. ܘܐܢܬ ܟܠ ܡܢܕܝ ܝܕܥܬ ܪܒܐ ܨܦܝܝ. ܪܥܝܐ ܛܒܐ، ܐܢܬ ܒܪܝܐ ܝܘܬ ܟܠܗ ܚܝܘܢ̈ܐ، ܡܐܟ ܕܝܘܬ ܒܪܝܐ ܩܐ ܟܠ ܚܕ ܡܢܕܝ. ܘܝܕܥܬ ܟܠ ܚܕ ܚܝܘܢ ܡܘ ܐܝܬ ܓܘܗ. ܪܥܝܐ ܛܒܐ، ܦܪܐ، ܐܝܡܢ ܕܫܡܥ ܠܩܠܐ ܕܕܐܒܐ، ܘܐܝܐ ܒܩܪܝܬܘܢ ܩܐ ܚܕ ܝܠܗ ܩܪܝܐ ܒܣ ܚܝܘܢ̈ܐ، ܐܡܪܘܟ. ܡܘܚܒ̈ܝ، ܦܪܐ، ܐܝܡܢ ܕܫܡܥ ܠܩܠܐ ܕܕܐܒܐ ܡܢ ܪܚܩܐ، ܡܢ ܩܕܡ ܕܚܙܐ ܩܐ ܕܐܒܐ، ܗܐ؟ ܐܚܟܝ ܩܠܗ ܫܡܥ ܠܗ، ܟܐ ܒܪܙ ܒܫܘܦܗ ܡܢ ܙܕܘܥܬܗ. ܟܐ ܒܪܙ. ܒܥܐ ܥܒܕ ܡܐ، ܩܠܐ ܩܛܝܥ ܠܗ. ܐܩܠܬ̈ܐ ܡܓܘܓ ܠܗܘܢ، ܗܘܐ ܠܗܘܢ concrete. ܠܐ ܡܨ ܠܐ ܬܪܦܬ ܘܠܐ ܓܘܓ ܘܠܐ ܗܝܟ ܚܕ ܡܢܕܝ، ܡܢ ܙܕܘܥܬܗ ܒܪܙ، ܝܥܢܝ ܒܐܡܪ ܕܐܒܐ، ܐܢܐ ܕܝܘܟ ܝܘܢ، ܬܐܟܠ ܠܝ، ܦܪܦܛ ܠܝ. ܪܥܝܐ ܛܒܐ ܩܐ ܬܠܡܝ̈ܕܗ ܒܐܡܪܐ ܝܠܗ ܫܕܘܪܐ ܝܘܢ ܩܬܘܟܘܢ ܐܝܟ ܦܪ̈ܐ ܐܝܟܐ؟ ܓܘ ܦܝܦܠܓܐ ܕܕܐܒ̈ܐ. ܠܐ ܡܢ ܪܚܩܐ، ܠܐ، ܦܝܦܠܓܐ. ܚܠܝ ܠܒܘܟ ܪܥܝܐ ܛܒܐ. ܐܘ، ܐܢܐ ܒܪܙ ܠܝ. ܒܐܡܪܐ ܝܠܗ ܐܢ ܐܝܬܠܘܟ ܗܝܡܢܘܬܐ ܒܩܘܠܐ ܕܝܘܢ ܐܢܐ ܩܘܘܠܗ ܩܬܘܟ، ܦܓܪܓ ܐܙܠܬ ܓܘ ܦܝܦܠܓܐ ܕܕܐܒ̈ܐ. ܝܕܥܬ ܩܡܘܕܝ ܒܪܘܢܝ ܫܕܘܪܘܟ ܝܘܢ ܐܝܟ ܦܪܐ ܓܘ ܕܕܐܒ̈ܐ؟ ܣܒܒ ܗܘ ܦܪܐ ܝܘܢ ܐܢܐ ܡܫܝܚܐ. ܘܗܘ ܦܪܐ ܦܝܫܠܗ ܦܘܪܦܛܐ ܒܕܐܒܐ. ܒܣܛܢܐ ܕܡܘܩܡ ܠܗ ܐܢܫ̈ܐ ܕܗܘܐ ܠܗܘܢ ܙܒܘܢ̈ܐ، ܘܩܡ ܠܗܘܢ ܩܡ ܦܪܦܛܝ ܠܝ ܘܩܡ ܕܡܝ ܟܠܗ ܩܡ ܫܪܫܪܝ ܠܗ، ܩܡ ܫܬܝ ܠܗ ܕܡܝ. ܐܝܢܐ ܐܝܡܢ ܫܬܝ ܠܗܘܢ ܕܡܐ ܕܦܐܪܐ ܕܐܠܗܐ، ܐܢ ܕܝܒ̈ܐ ܗܘܐ ܠܗܘܢ ܦܪ̈ܐ. ܗܘ ܕܡܐ ܕܡܫܝܚܐ، ܐܝܡܢ ܕܒܥܒܪܐ ܝܠܗ ܓܘ ܚܕ ܒܪܢܫܐ، ܐܘܦܢ ܕܝܠܗ ܕܝܒܐ ܒܚܕܪܐ ܝܠܗ ܠܦܪܐ، ܣܒܒ ܕܡܐ ܕܦܐܪܐ ܕܐܠܗܐ ܦܝܫܠܗ ܒܓܪܝܐ ܓܘ ܘܪ̈ܝܕܐ ܕܝܗ. ܡܫܝܚܐ ܝܫܚܠܦ ܚܛܝ̈ܐ ܠܩܕܝܫ̈ܐ، ܬܠܝܩ̈ܐ ܠܒܢܘܢ̈ܐ ܕܒܝܬܐ، ܡܢ ܪ̈ܓܘܬܐ ܕܣܛܢܐ ܝܥܒܕ ܠܗܘܢ ܒܢܘܢ̈ܐ ܕܐܠܗܐ ܘܒܢܘܢ̈ܐ ܕܒܗܪܐ. So ܐܡܪܐ ܝܠܗ ܫܕܘܪܘܟܘܢ ܐܝܟ ܦܪ̈ܐ ܩܕ ܐܟܠܝ ܠܘܟܘܢ، ܘܐܝܡܢ ܗܘ ܕܡܐ ܕܝܠܗ ܓܘܘܟܘܢ ܕܝܠܗ ܕܝܝ ܐܢܐ ܡܫܝܚܐ، ܦܚܠܬܐ، ܐܝܡܢ ܕܥܒܪ ܓܘܗ ܐܢ ܕܝܒ̈ܐ ܒܬ ܚܕܪܝ ܒܬ ܗܘܝ ܦܪ̈ܐ. ܐܢ ܥܠ ܚܒܪܝ ܝܬܘܢ ܗܡܘܢܐ، ܘܥܠ ܩܘܠܝ ܝܬܘܢ ܟܠܝܐ، ܦܒܬ ܚܙܝܬܘܢ ܚܝܠܐ ܕܐܠܗܐ ܦܠܚܐ ܓܘ ܙܒܘܢܘܬܘܟܘܢ ܝܐ ܡܘܚܒ̈ܝ. ܐܢܐ ܐܠܗܐ ܝܦܠܚܢ ܒܙܒܘܢܘܬܐ ܕܒܪܢܫܐ. ܩܐ ܒܘܬ ܗܕܟ ܒܥܝܢܘܟܘܢ ܗܘܝܬܘܢ ܦܪ̈ܐ، ܠܐ ܐܪ̈ܝܐ. ܗܘܝܡܘܢ ܙܒܘܢ̈ܐ ܘܡܟܝܟ̈ܐ، ܗܘܝܡܘܢ ܒܢܘܢ̈ܐ ܕܫܠܡܐ ܐܝܟ ܒܒܘܟܘܢ ܕܝܠܗ ܓܘ ܫܡܝܐ، ܘܚܙܝܡܘܢ ܕܐܟܝ ܕܘܢܝܐ ܟܠܗ ܒܐܟܠܢܐ ܒܝܘܟܘܢ. ܠܐ ܒܚܝܠܐ ܕܕܪܥܢܐ، ܐܠܐ ܒܗܡܙܡܢ ܒܣܡܬܐ ܩܢܝܡܘܢ ܠܓܢܬ̈ܐ ܕܝܢܐ ܪܚܩܐ ܡܢܝ. ܐܡܝܪܗ ܡܠܟܐ ܕܡܠܟ̈ܐ، ܥܒܝܪܗ ܓܘ ܓܡܝ ܕܫܡܥܘܢ. ܐܡܝܪܗ ܓܘܓ ܠܥܘܡܩܐ ܕܝܡܐ ܘܪܦܝ ܠܗ ܓܪܕܘܟ. ܫܡܥܘܢ ܡܘܚܒ̈ܝ ܝܗܘܐ ܨܝܕܐ ܕܢܘܢ̈ܐ، ܘܫܡܥܘܢ ܟܐܦܐ ܝܗܘܐ ܒܘܫ ܓܘܪܐ ܡܢ ܡܫܝܚܐ 12 ܫܢ̈ܐ، ܐܝܟ ܕܝܐܡܪ تاريخ. ܝܗܘܐ 12 ܫܢ̈ܐ ܒܘܫ ܓܘܪܐ ܡܢ ܡܫܝܚܐ. ܝܥܢܝ ܐܝܡܢ ܕܡܫܝܚܐ ܫܘܪܐ ܠܗ ܡܟܪܘܙܐ ܝܗܘܐ 30 ܫܢ̈ܐ، ܫܡܥܘܢ ܟܐܦܐ ܝܗܘܐ 42 ܫܢ̈ܐ. ܝܗܘܐ ܓܒܝܪܐ ܘܐܝܬ ܗܘܐ ܠܗ ܒܢܘܢ̈ܐ. ܘܨܝܕܐ ܕܢܘܢ̈ܐ ܟܠܗ ܫܢ̈ܐ ܕܚܝܘܗ ܫܡܥܘܢ، ܝܥܢܝ ܝܗܘܐ experience ܕܝܗ ܪܒܐ ܚܝܠܢܬܐ ܝܗܘܐ ܓܘ ܨܝܕܐ ܕܢܘܢ̈ܐ. ܘܐܢܝ ܕܝܢܐ ܨܝܕܐ، ܨܝܕܐ ܝܕܥܝ ܩܕ ܢܘܢ̈ܐ ܠܐ ܝܗܘܝ ܓܘ ܥܘܡܩܐ ܕܝܡܐ، ܝܗܘܝ ܠܡܪܙܐ ܕܝܡܐ. ܬܡܐ ܝܨܝܕܝ ܠܡܪܙܐ. ܓܘ ܥܘܡܩܐ ܠܐ ܝܨܝܕܝ ܢܘܢ̈ܐ. ܡܝ̈ܐ ܪܒܐ ܝܢܐ ܥܡܘܩܐ. ܢܘܢ̈ܐ ܠܐ ܝܣܩܝ. So ܓܪܓ ܐܙܠܬ ܚܕܐ ܕܘܟܬܐ ܕܝܢܐ ܡܝ̈ܐ ܚܕܟܐ ܟܘܦܐ ܩܕ ܡܨܐ ܨܝܕܬ. ܟܐ ܐܬܝ ܛܒܝ ܒܪ ܡܐܟܘܠܬܐ. So ܫܡܥܘܢ ܐܡܝܪܗ، ܐܝܐ ܝܥܢܝ ܐܢܐ ܡܪܗ، ܐܚܟܝ أكيد ܬܘܚܡܢܐ ܠܗ ܒܣ ܫܡܥܘܢ. ܐܡܝܪܗ ܪܥܝܐ ܛܒܐ، ܐܢ ܐܡܪܬ ܠܝ ܝܘܬ ܡܠܦܢܐ ܨܦܝܝ ܒܩܒܠܢܗ. ܝܘܬ ܚܕ ܢܒܝܐ ܕܐܠܗܐ ܗܐ، ܒܪܘܢܐ ܕܐܠܗܐ ܒܩܒܠܢܗ. ܐܚܟܝ ܠܐ ܡܘܪܬ ܠܗ ܓܢܘܟ ܓܘ ܫܘܠܢܐ ܕܝܝ. ܐܢܐ ܨܝܕ ܢܘܢ̈ܐ ܐܢܬ ܠܝܬ. ܟܠܢ ܝܕܥܚ ܓܘ ܥܘܡܩܐ ܕܝܡܐ ܠܝܬ ܢܘܢ̈ܐ. ܐܝܢܐ ܝܕܥܬ ܡܘܕܝ ܪܥܝܐ ܛܒܐ، ܐܢܐ ܠܐ ܒܥܝܢ ܦܝܫܢ ܢܚܝܦܐ ܩܡ ܨܝܕ̈ܐ ܐܚܪ̈ܢܐ. ܣܒܒ ܐܢ ܚܫ ܠܝ ܪܘܦܐ ܠܝ ܓܪܕܐ ܕܝܝ ܓܘ ܥܘܡܩܐ ܕܝܡܐ، ܚܒܪ̈ܘܬܝ ܨܝܕ̈ܐ ܒܓܫܩܝ ܒܝܝ ܒܫܪܝ ܓܚܟܐ ܒܝܝ ܡܣܚܘܪܐ. ܬܢܝ ܐܘܐ ܡܢ ܡܘܚܗ ܦܠܝܛ ܠܗ ܡܒܝܘܢܐ ܫܡܥܘܢ. ܝܕܥ ܬܡܐ ܠܝܬ ܢܘܢ̈ܐ. ܐܡܝܪܗ ܐܝܢܐ ܥܠ ܚܒܪܘܟ، ܥܠ ܚܒܪܘܟ ܝܐ ܡܫܝܚܐ، ܥܠ ܚܬܡܘܟ، ܥܠ ܩܘܠܐ ܕܝܘܬ ܩܘܘܠܗ، ܐܢܐ ܓܪܕܐ ܒܪܦܢܗ. ܐܢܬ. ܠܐܟܐ، ܥܠ ܚܒܪܘܟ ܝܐ ܡܫܝܚܐ، ܓܘ ܟܬܒܐ ܩܕܝܫܐ ܝܠܗ، ܥܠ ܚܒܪܘܟ ܝܐ ܡܫܝܚܐ ܓܪܕܝ ܒܪܦܢܗ، ܓܘ ܠܫܢܐ ܕܝܘܢܝܐ، ܥܠ ܚܒܪܘܟ ܒܪܡܙܐ ܝܠܗ ܥܠ مسؤولية ܕܝܘܟ. On your responsibility. Not my responsibility, yours. So ܥܠ ܚܒܪܘܟ، ܥܠ مسؤولية ܕܝܘܟ ܐܢܐ ܒܪܦܢܗ ܓܪܕܐ. ܐܝܡܢ ܪܘܦܐ ܠܗ ܓܪܕܐ ܓܘ ܕܐܢ ܥܘܡܩܐ ܕܝܡܐ، ܡܠܝ ܠܗ ܢܘܢ̈ܐ، ܐܡܪܐ ܚܕܟܐ ܐܚܪܢܐ ܦܪܛܐ ܗܘܐ، ܩܛܥܐ ܗܘܐ، ܓܪܕܐ ܒܩܛܥܝ ܗܘܐ، ܟܡܐ ܕܝܗܘܐ ܝܩܘܪܐ ܡܠܝܐ ܡܢ ܢܘܢ̈ܐ. ܐܝܡܢ ܐܬܐ ܠܗ ܡܛܝܐ ܠܡܪܙܐ ܕܝܡܐ ܦܠܛܐ ܠܗ ܠܒܪܙܐ ܫܡܥܘܢ، ܝܕܥܝܬܘܢ ܡܘ ܝܠܗ ܒܐܡܪܐ ܩܐ ܡܫܝܚܐ؟ ܐܡܪ ܠܗ ܡܪܝ، ܦܠܘܛ ܡܢ ܓܡܝ ܘܪܚܘܩ ܠܘܟ ܡܢܝ، ܐܢܐ ܝܘܢ ܚܕ ܐܢܫܐ ܚܛܝܐ، ܠܐ ܝܘܢ ܚܫܝܚܐ ܕܗܘܬ ܓܘ ܓܡܝ. ܝܕܥܝܬܘܢ ܩܡܘ؟ ܣܒܒ ܫܡܥܘܢ ܐܡܝܪܗ ܗܝܘܢ ܕܝܡܐ ܒܘܫ ܨܦܝܝ ܝܠܗ ܡܢܝ ܒܗܝܡܢܘܬܐ. ܐܡܝܪܗ ܐܢܬ ܐܡܝܪܘܟ ܡܢܝ ܝܬ ܗܘܐ ܗܡܙܘܡܐ، ܠܐ ܝܬ ܗܘܐ ܡܢ ܢܘܢ̈ܐ ܗܡܙܘܡܐ. ܢܘܢ̈ܐ ܫܡܥ ܠܗܘܢ ܩܠܐ ܕܝܘܟ، ܪܚܛ ܠܗܘܢ ܒܦܠܓܐ ܕܝܡܐ. ܣܒܒ ܐܢܬ ܐܡܝܪܘܟ ܩܐ ܫܡܥܘܢ ܪܦܝ ܠܗ ܓܪܕܘܟ ܓܘ ܝܡܐ ܠܝܬ ܠܘܟ ܫܘܠܐ ܒܨܝܕܬ. ܦܐ ܢܘܢ̈ܐ ܡܫܡܘܥܐ ܗܘܘ ܠܚܒܪܐ ܕܐܠܗܐ ܒܪܝܢܐ. ܦܐ ܡܒܝܘܢܐ ܢܘܢ̈ܐ ܒܘܫ ܗܝܡܢܘܬܐ ܩܘܝܬܐ ܗܘܐ ܡܢܝ ܐܢܐ ܫܡܥܘܢ ܕܝܘܬ ܒܐܡܪܐ ܒܥܒܕܢܘܟ ܨܝܕܐ ܕܢܘܢ̈ܐ، ܨܝܕܐ ܕܒܪܢܫܐ. ܒܥܝܬ ܥܒܕܬ ܠܝ ܪܥܝܐ ܣܬܘܢܐ ܓܘ ܒܝܬܘܟ، ܠܐ ܝܘܢ ܚܫܝܚܐ، ܣܒܒ ܗܝܡܢܘܬܐ ܕܐܗܐ ܢܘܢܐ ܒܘܫ ܚܝܠܢܬܐ ܝܠܗ ܡܢܝ، ܦܪܚܘܩ ܠܘܟ ܡܢܝ، ܝܘܢ ܚܛܝܐ. ܐܡܝܪܗ ܣܒܒ ܢܘܢ̈ܐ ܟܠܗ ܪܚܛ ܠܗܘܢ، ܓܡܥ ܠܗܘܢ ܬܡܐ ܓܘ ܦܠܓܐ ܕܝܡܐ. ܐܢ ܒܩܪܬ ܐܢ ܢܘܢ̈ܐ، ܥܠ ܡܘܕܝ ܝܬܘܢ ܒܪܚܛܐ؟ ܓܘܘܒܝ ܐܡܪܝ، ܗܡܢ ܐܚܢܢ ܫܡܥ ܠܢ ܒܪܝܢܐ ܕܝܢ ܐܡܝܪܗ ܓܘ ܦܠܓܐ ܕܝܡܐ ܫܡܗ ܡܨܝܕ. ܦܐܚܢܢ ܪܚܛ ܠܢ ܬܡܐ. ܝܕܥܝܬܘܢ ܐܝܐ ܓܪܕܐ ܒܨܝܕܐ ܠܘܟܘܢ، ܒܕܒܩܐ ܠܘܟܘܢ؟ ܗܐ. ܘܐܢ ܩܡ ܕܒܩܐ ܠܘܟܘܢ، ܝܕܥܝܬܘܢ ܒܐܬܝܐ ܒܪܝܫܘܟܘܢ؟ ܕܘܙܘܬܐ ܒܚܫܒܐ ܝܘܚ ܗܐ. ܦܝܫܝܬܘܢ ܩܘܛܩܛܐ ܘܩܠܝܐ ܥܠ ܢܘܪܐ. ܝܥܢܝ ܒܐܟܠܝ ܠܘܟܘܢ، ܒܡܝܬܝܬܘܢ، ܝܕܥܚ. ܘܪܚܛ ܠܘܟܘܢ ܗܠܐ؟ ܗܐ. ܩܡܘ؟ ܣܒܒ ܐܚܢܢ ܪܚܛ ܠܢ ܠܡܘܬܢ ܩܕ ܐܠܗܐ ܦܐܫ ܚܩܝܪܐ ܒܝܢ. ܐܚܢܢ ܠܐ ܒܥܝܚ ܡܫܝܚܐ ܦܠܛ ܢܟܝܦܐ ܩܡ ܐܢܫ̈ܐ ܪܚܩܐ ܡܢܗ. ܠܐ ܒܥܝܚ ܚܒܪܐ ܕܝܗ ܫܡܛ. ܦܐܡܪܐ ܝܠܗ، ܠܐ ܡܚܪܒܬ ܠܐܪܥܐ، ܠܐ ܡܚܪܒܬ ܠܝܡܐ، ܠܐ ܡܚܪܒܝܬܘܢ ܐܢ ܐܪܒܥܐ ܡܠܐܟ̈ܐ ܠܗܝܟ ܚܕ ܐܝܠܢܐ، ܗܠ ܕܠܐ ܚܬܡܚ ܠܗܘܢ ܪ̈ܓܘܬܐ ܕܐܠܗܢ ܥܠ ܒܥܝܢܝܗܝ، ܥܠ ܩܨܝܗܝ. ܝܥܢܝ ܒܥܝܢܐ ܠܐܟܐ ܡܘ ܝܠܗ؟ فكر الإنسان. ܬܚܡܢܬܐ ܕܒܪܢܫܐ. ܬܚܡܢܝܬ̈ܐ ܕܝܗ. ܠܐ ܝܠܗ ܡܐܟ ܚܕܟܡܐ ܟܐ ܚܫܒܝ، ܐܝܬܢܝ ܡܬܝ ܠܘܟ ܚܕ ܢܝܫܢܩܐ ܠܩܨܘܟ ܐܝܐ ܫܡܝܘܢ، ܕܘܙܘܬܐ ܟܐ ܐܡܪܝ ܡܬܝ ܚܕ chip، ܘܐܝܐ ܒܐܬܚ ܥܠܗ ܚܪܬܐ، ܗܐ؟ ܐܡܪܐ ܡܬܝ ܚܕ chip ܠܐܝܕܘܟ ܘܚܕ ܠܩܨܘܟ. ܘܠܐ ܡܨܝܬ ܠܐ ܒܙܒܢܬ ܘܙܒܢܬ ܘܓܘܪܬ ܘܡܓܘܪܬ ܘܠܐ ܝܕܥܢ ܡܘܕܝ، ܟܐܦܐ ܒܐܝܐ. ܠܐ ܥܙܝܙܝ. ܠܐܟܐ ܒܥܝܢܐ ܝܠܗ ܬܚܡܢܬܘܟ. ܐܝ ܡܫܝܚܐ ܡܘ ܝܠܗ ܒܐܡܪܐ؟ ܐܡܪ ܠܗ ܠܐ ܫܒܩܢ ܗܝܟ ܚܕ ܚܝܠܐ ܠܦܬܐ ܕܐܗܐ ܕܘܢܝܐ ܡܡܪܐ ܩܐ ܒܢܘܢܝ ܘܒܢܬ̈ܝ ܕܝܝ، ܗܠ ܕܠܐ ܗܘܢ ܥܒܕܢ ܠܗܘܢ ܚܛܪܓܡ ܩܕ ܝܢܐ ܕܝܝ ܘܠܐ ܬܠܩܝ. ܐܘܦܢ ܦܝܫܝ ܩܛܝܠܐ ܝܢܐ ܕܝܝ. ܣܒܒ ܬܚܡܢܬܝܗܝ ܟܠܗ ܥܒܝܕܐ ܠܝ ܕܝܝ. ܗܡܙܡܢ ܕܝܝ ܩܡ ܡܬܢܗ ܓܘ ܚܝܠܝܗܝ، ܩܡ ܙܪܥܢܗ ܓܘ ܠܒܝܗܝ، ܓܘ ܪܘܚܝܗܝ. ܦܟܘܡܐ ܕܒܪܐ ܚܕܪ̈ܘܢܝܗܝ ܠܐ ܫܝܫܝ، ܣܒܒ ܥܠ ܩܝܐ ܝܢܐ ܒܢܝܐ. ܥܠ ܕܗܝ ܗܡܙܡܢ ܕܝܝ ܝܢܐ ܒܪܚܫܐ، ܘܐܝܬ ܠܗܘܢ ܗܝܡܢܘܬܐ ܩܕ ܚܒܪܐ ܕܝܝ ܐܢܐ ܡܫܝܚܐ ܝܠܗ ܩܘܠܐ ܕܠܐ ܕܥܪܢ ܒܝܗ، ܘܐܝܡܢ ܕܐܡܪܢ، ܗܘ ܡܢܕܝ ܒܗܘܐ. ܦܬܚܡܢܬܝܗܝ، ܗܠ ܕܠܐ ܬܚܡܢܬܝܗܝ ܥܒܕܢܗ ܕܝܝ ܐܢܐ ܡܫܝܚܐ، ܠܐ، ܗܝܟ ܚܕ ܠܐ ܕܐܫ ܠܗ ܬܪܘܩܬܐ ܕnuclear. ܐܚܟܝ ܚܕ ܡܢܕܝ ܐܝܬ، ܗܕܝ ܒܐܬܚ ܥܠܗ، ܐܙܚ ܠܩܕܡܐ. ܐܡܪܐ ܫܡܥ ܠܝ ܡܢܝܢܐ ܐܢ ܦܝܫ ܠܗܘܢ ܚܬܝܡܐ 144,000. ܫܡܥ ܠܝ ܐܢ ܦܝܫ ܠܗܘܢ ܚܬܝܡܐ ܥܠ ܒܥܝܢܝܗܝ، ܥܠ ܩܨܝܗܝ، ܟܡܐ ܗܘܐ؟ 144,000. ܘܐܝܐ ܩܪܝܐ ܠܢ ܘܩܪܝܬܘܢ ܠܗ، ܐܡܪܐ ܝܠܗ ܝܗܘܐ 12 ܫܒܛܐ ܕܒܢܝ̈ ܝܣܪܝܠ. The 12 tribes of Israel، ܝܢ 12 سبط بني إسرائيل. 12,000 ܡܢ ܟܠ ܫܒܛܐ. ܒܐܡܪܐ ܝܠܗ ܝܗܘܕܐ ܘܒܢܝܡܝܢ ܘܪܐܘܒܝܢ ܘܟܠܗ ܟܠܗ، ܡܢ ܟܠ ܚܕ ܫܒܛܐ 12,000. 12,000 ܒ12 ܫܒܛܐ ܟܡܐ ܝܢܐ ܗܘܝܐ؟ 144,000. ܚܕ ܡܢܕܝ ܒܥܝܢ ܬܢܢ ܠܐܟܐ، Jehovah's Witnesses ܡܘܚܒ̈ܝ، شهود يهوه. ܒܟܠ ܐܝܩܪܐ ܩܐ ܒܪܢܫܐ، ܐܝܢܐ ܬܚܡܢܬܝܗܝ ܝܠܗ ܪܒܐ ܪܚܩܐ ܡܢ ܡܫܝܚܐ، ܘܐܢܝ ܐܡܪܝ ܐܚܢܢ ܝܘܚ ܣܗܕ̈ܐ ܕܝܗܘܐ. ܝܥܢܝ we are the witnesses of God. ܟܐ ܐܡܪܝ ܐܢ 144,000 ܝܢܐ Jehovah's Witnesses. ܐܢܝ ܝܢܐ 144,000. ܒܢܘܢ̈ܐ ܕܐܠܗܐ. ܒܢܝ̈ ܝܣܪܝܠ، 12 ܫܒܛܐ ܕܒܢܝ̈ ܝܣܪܝܠ، ܐܝ ܒܢܝ̈ ܝܣܪܝܠ، ܝܠܗ ܡܥܢܝܐ ܒܢܘܢ̈ܐ ܕܐܠܗܐ. So ܐܢܝ ܬܢܝ، ܐܗܐ number 144,000 ܝܠܗ حرفي، ܝܠܗ literal. ܝܥܢܝ ܐܝܡܢ ܕܡܫܝܚܐ ܐܬܐ ܫܩܠ، ܐܢ ܕܥܒܪܝ ܠܡܠܟܘܬܐ ܕܐܠܗܐ ܝܢܐ 144,000 ܒܣ. ܐܚܟܝ ܐܝܐ ܝܠܗ ܚܕ problem ܩܬܝܗܝ. ܣܒܒ Jehovah's Witnesses ܓܘ ܕܘܢܝܐ ܐܕܝܘܡ ܝܘܡܐ ܝܢܐ ܩܘܪܒܐ ܕ7 ܡܠܝܘܢ̈ܐ. ܡܣܟܢ̈ܐ 144,000 ܡܢܗ ܐܚܟܝ ܒܥܒܪܝ، ܝܢ ܐܚܪܢܐ ܟܠܗ ܒܐܙܠܝ ܓܘ ܓܗܢܐ. ܝܥܢܝ ܠܐ ܝܕܥ ܠܝ ܕܐܟܝ ܝܢܐ ܒܢܘܢ̈ܐ ܕܐܠܗܐ ܘܚܪܬܐ ܒܐܙܠܝ ܓܘ ܓܗܢܐ. So، ܒܓܢܝܗܝ ܒܚܦܪܐ ܝܢܐ ܬܚܘܬ ܐܩܠܐ ܕܓܢܝܗܝ. ܘܥܓܘܒܐ ܝܘܢ ܒܚܕܟܡܐ ܐܢܫ̈ܐ ܕܝܢܐ ܒܐܡܪܐ ܡܫܝܚܐ ܠܐ ܝܠܗ ܐܠܗܐ، ܘܚܪܬܐ ܒܐܡܪܐ ܝܢܐ ܝܘܚ ܣܗܕ̈ܐ ܩܐ ܐܠܗܐ. ܡܘܕ ܐܠܗܐ ܝܠܗ ܐܘܐ ܕܝܬܘܢ ܒܣܓܕܐ ܐܠܗ ܒܥܝܢ ܝܕܥܢ. So anyway، ܐܢܐ 12 ܫܒܛܐ ܕܒܢܝ̈ ܝܣܪܝܠ، 12,000 ܡܢ ܟܠ ܚܕ ܡܢܝܗܝ، 144,000، ܐܝ ܥܕܬܐ ܕܡܫܝܚܐ ܕܙܒܢܐ ܕܐܘܪܝܬܐ، ܘܚܪܬܐ ܒܬ ܐܬܚ ܒܬܪ ܕܐܝܐ ܠܥܕܬܐ ܕܡܫܝܚܐ ܒܙܒܢܐ ܕܚܕܬܐ. Number 1000، ܡܘܚܒ̈ܝ ܡܫܡܥܘܢ ܠܕܐܝܐ ܨܦܝܝ. ܢܘܡܪ ܕ1000 ܓܘ ܟܬܒܐ ܩܕܝܫܐ ܝܪܡܙ ܠܟܡܝܠܘܬܐ. ܒܠܟܐ ܕܚܕ ܝܘܡܐ ܗܘܐ ܠܗ ܦܪܣܬ ܕܗܡܙܡܚ ܒܣ numbers ܓܘ ܟܬܒܐ ܩܕܝܫܐ. Number 1 ܡܘ ܝܪܡܙ، 2 ܡܘ ܝܪܡܙ، 3 ܡܘ ܝܪܡܙ، 7، 9، 8، 14، 21، 30، 40، 50، 5، ܟܠܗ ܐܝܬܠܗܘܢ ܡܥܢܝܐ ܪܘܚܢܝܐ. So ܢܘܡܪ ܕ1000 ܓܘ ܟܬܒܐ ܩܕܝܫܐ ܝܪܡܙ ܠܚܕ ܙܒܢܐ ܟܡܝܠ، ܠܚܕ ܡܢܕܝ ܟܡܝܠ. ܦܐ 144,000، ܝܥܢܝ ܚܙܝܡܘܢ، 144 ܘܚܪܬܐ 1000. 1000 ܡܘܕܝ ܐܡܝܪܢ؟ ܟܡܝܠܘܬܐ. 100 ܐܦ ܙܐ ܪܡܙܐ ܠܟܡܝܠܘܬܐ ܕܛܥܘܢܬܐ. Number ܕ100. 44 ܡܘ ܝܠܗ؟ ܝܠܗ 10 ܒ4، 40. So 10 ܝܪܡܙܐ ܠمسؤولية، ܠperfection، ܟܡܝܠ. ܐܝܡܢ ܕܡܐ ܐܡܪܚ number ܕ10، ܝܠܗ ܝܪܡܙ ܠܬܪܝ ܡܢܕܝܢ̈ܐ، ܟܡܝܠܘܬܐ ܘمسؤولية، responsibility. ܡܪܝܐ ܐܠܗܐ ܟܡܐ ܦܘܩܕܢ̈ܐ ܝܗܒܠܗ ܩܐ ܡܘܫܐ؟ 10. ܩܡܘܕܝ 10؟ 10 ܝܢܐ ܟܡܝܠ ܘܝܢܐ responsibility، مسؤولية ܝܠܗ. ܦܘܩܕܢܐ ܡܘ ܝܠܗ ܒܐܡܪܐ؟ ܠܐ ܩܛܠܬ، ܠܐ، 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 ܠܐ. ܝܥܢܝ ܓܪܓ ܗܘܬ مسؤول، responsible. So 100 ܝܠܗ ܟܡܝܠܘܬܐ ܕܛܥܘܢܬܐ، 40 ܝܠܗ 10 ܒ4، 10 ܝܠܗ ܟܡܝܠܘܬܐ، 4 ܐܦ ܙܐ ܝܠܗ، ܡܘ ܝܠܗ؟ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ. ܝܥܢܝ the whole picture. ܦܡܘܚܒ̈ܝ، 100، ܗܐ، ܘ12 ܫܒܛܐ ܝܢܐ. ܢܘܡܪ 12 ܐܦ ܙܐ ܝܪܡܙ ܠܡܢܕܪܫ ܟܡܝܠܘܬܐ. ܘܟܡܝܠܘܬܐ ܝܕܥܝܬܘܢ ܡܐܝܟܐ ܐܬܝܐ؟ ܒܠܟܐ ܕܩܡ ܡܣܩܕܢ ܚܝܠܘܟܘܢ. 12 ܡܘܕܝ ܝܠܗ؟ 10 ܘ2. 12 ܡܘܕܝ ܝܠܗ؟ 1 ܘ2. 1 ܘ2 ܟܡܐ ܝܢܐ ܗܘܝܐ؟ ܬܠܬܐ. ܬܠܬܐ ܡܘܕܝ ܝܠܗ؟ ܒܒܐ، ܒܪܘܢܐ، ܪܘܚܐ ܕܩܘܕܫܐ، ܬܠܝܬܝܘܬܐ ܩܕܝܫܬܐ، ܟܡܝܠܘܬܐ. 10 ܘ2، 10 ܝܠܗ ܟܡܝܠܘܬܐ، ܘ2، ܢܘܡܪ 2 ܝܪܡܙ ܠܚܘܒܐ. ܚܘܒܐ ܩܐ ܐܠܗܐ ܘܚܘܒܐ ܩܐ ܫܒܒܐ. ܬܪܝ ܦܥܘܢ̈ܐ ܝܠܗ، ܚܕ ܩܐ ܐܠܗܐ، ܚܕ ܩܐ ܫܒܒܐ. ܡܚܒܬ ܠܡܪܝܐ ܐܠܗܘܟ ܡܢ ܟܠ ܠܒܘܟ، ܘܡܚܒܬ ܠܫܒܒܘܟ ܐܝܟ ܓܢܘܟ. ܘܐܘܐ ܚܘܒܐ ܡܐܝܟܐ ܝܠܗ ܐܬܝܐ؟ ܡܢ 1 ܘ2 ܝܣܘܝ ܬܠܬܐ، ܡܢ ܬܠܝܬܝܘܬܐ ܩܕܝܫܬܐ ܝܠܗ ܐܘܐ ܚܘܒܐ ܐܬܝܐ. ܒ10 ܦܘܩܕܢ̈ܐ، ܒܬܪܝ ܐܘܪ̈ܚܬܐ، ܕܐܠܗܐ ܘܕܫܒܒܐ. 12 ܝܪܚܐ ܕܫܢܬܐ. ܠܐ ܝܢܐ؟ 12 ܝܪܚܐ ܕܫܢܬܐ ܡܘܕܝ ܝܢܐ ܥܒܕܐ؟ ܥܒܕܐ ܝܢܐ ܚܠܡܬ ܩܐ ܒܪܢܫܐ، ܘ12 ܝܠܗ full cycle. ܐܗܐ ܓܠܘܠܬܐ ܟܡܠܗ. ܐܠܗܐ ܡܪܝ ܚܝܐ ܕܟܠܘܟܘܢ، ܐܝܡܢ ܕܡܫܢܐ ܚܕ ܡܢ ܣܘܓܘܠܐ ܕܠܒܢ، ܡܫܢܘܝܐ ܝܠܗ، ܟܐ ܥܒܕܚ ܕܟܪܐ ܕܫܢܬܐ. ܩܡܘ؟ ܝܥܢܝ ܟܡܠܗ ܫܘܢܝܐ ܕܐܗܐ ܒܪܢܫܐ. ܦܪܩܠܗ. ܟܡܠܗ. ܠܐܟܐ ܒܥܝܢ ܝܗܒܢܘܟܘܢ ܚܕ ܡܢܕܝ ܒܘܬ ܕܐܘܐ ܦܓܪܐ ܕܒܪܢܫܐ. ܘܠܘ ܠܐ ܝܠܗ موضوع ܕܝܢ، ܐܝܢܐ ܥܒܪܢ ܓܘ ܕܐܘܐ ܡܢܕܝ ܣܒܒ ܗܡܙܡܚ ܚܕܟܡܐ. ܠܐ ܚܬܡܚ ܠܗ ܐܕܝܘܡ ܐܝܐ ܩܦܠܐܘܢ، so ܠܐ ܙܕܥܝܬܘܢ ܪܒܐ. ܣܘܓܘܠܝ، ܚܕ ܝܘܡܐ ܐܢ ܗܘܐ ܠܗ ܗܡܙܡܚ ܒܣ ܕܐܘܐ ܦܓܪܐ ܕܒܪܢܫܐ ܕܐܟܝ ܝܠܗ ܛܘܪܨܐ ܘܩܡܘܕܝ ܝܠܗ ܗܕܟܐ، ܝܠܗ unbelievable. ܝܗܒܢܘܟܘܢ ܚܕ ܛܘܦܣܐ ܪܒܐ ܙܥܘܪܐ ܘܟܪܝܐ ܘܚܠܝܐ. مفصل، ܫܪܫܐ، ܝܢ joint، ܓܫܩܘܢ ܠܐܟܐ. ܐܝܕܐ. ܚܕ ܠܐܟܐ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ، ܐܫܬܐ. ܘܠܐܟܐ ܟܡܐ ܝܢܐ؟ ܡܢܕܪܫ ܐܫܬܐ ܕܢ̈ܐ. ܐܫܬܐ ܕܢ̈ܐ ܘܐܫܬܐ ܕܢ̈ܐ ܟܡܐ ܗܘܐ ܠܗܘܢ؟ 12. ܩܡ ܝܗܒܠ ܠܢ ܡܪܝܐ ܐܠܗܐ ܓܘ ܕܐܘܐ ܦܓܪܐ، ܐܢܐ joints، ܐܗܐ مفصل، ܐܗܐ ܫܪܫܐ، ܠܐ ܒܕܝܗ ܠܐ ܡܨܚ ܦܠܚܚ، ܨܠܡܢ ܠܝܬ ܗܘܐ joint. ܕܐܟܝ ܐܝܐ ܐܝܕܐ ܒܗܘܝܐ ܗܘܐ ܚܕ ܩܛܥܐ؟ ܕܐܟܝ ܦܠܚܬ ܗܘܐ؟ ܗܕܟܐ. ܐܝܢܐ ܒܕܐܢܐ joints، ܛܝܦܐ ܠܘܟ، ܛܝܦܐ ܠܘܟ، ܗܕܟܐ، ܚܪܬܐ ܨܦܬܐ. ܝܠܗ perfect. Movement، حركة، ܓܘܓܬܐ، ܝܠܗ ܟܡܝܠ. ܐܫܬܐ ܒܐܫܬܐ 12، perfection. Perfection. Anyway، ܠܐ ܝܗܘܐ موضوع ܕܝܢ، ܐܚܟܝ ܥܒܪܢ ܓܘ ܢܘܡܘܪܐ. ܦܐ ܩܕ ܕܥܪܚ ܠܕܐܝܐ ܡܘܚܒ̈ܝ، 12 ܫܒܛܐ ܕܒܢܝ̈ ܝܣܪܝܠ، ܡܢ ܟܠ ܫܒܛܐ 12,000، ܘܢܘܡܪ ܕܐܠܦܐ ܐܡܝܪܢ ܡܘܕܝ ܝܠܗ؟ ܟܡܝܠܘܬܐ. ܐܝ 144,000 ܡܢ ܥܕܬܐ ܕܐܘܪܝܬܐ، ܒܢܝ̈ ܝܣܪܝܠ، ܐܝ ܡܫܝܚܐ ܒܐܡܪܐ ܝܠܗ ܠܐ ܒܥܝܢ ܕܘܢܝܐ ܦܪܩܐ، ܗܠ ܕܠܐ ܗܘ ܡܢܝܢܐ ܟܡܝܠ ܕܥܕܬܝ ܕܐܘܪܝܬܐ، ܝܗܘܕܝ̈ܐ ܕܐܕܝܘܡ ܗܠܐ ܠܐ ܝܢܐ ܗܡܘܢܐ ܒܝܝ، ܗܠ ܕܠܐ ܡܕܥܪܢ ܗܘ ܡܢܝܢܐ ܟܡܝܠ، ܠܐ ܚܬܡܢ ܕܘܢܝܐ. ܝܗܘܕܝ̈ܐ ܗܠ ܐܕܝܘܡ ܠܐ ܝܢܐ ܗܡܘܢܐ ܩܕ ܡܫܝܚܐ ܐܬܝܐ ܝܠܗ. So ܟܡܐ ܕܠܐ ܗܡܢܝ، ܕܥܝܡܘܢ ܘܗܡܢܘܢ ܩܕ ܕܘܢܝܐ ܠܐ ܦܪܩܐ ܐܢ ܡܐܝ ܕܗܘܐ ܒܚܟܡܐ ܠܕܐܗܐ ܕܘܢܝܐ. ܠܐ ܦܪܩܐ. ܗܠ ܕܠܐ ܝܗܘܕܝ̈ܐ ܗܡܢܝ ܒܡܫܝܚܐ. ܘܒܐܬܝܐ ܝܠܗ ܥܕܢܐ ܡܘܚܒ̈ܝ، ܒܩܪܚ ܠܗ ܓܘ ܓܠܝܢܐ ܕܝܘܚܢܢ. ܒܐܬܝܐ ܥܕܢܐ ܐܢ ܝܗܘܕܝ̈ܐ ܕܠܐ ܝܢܐ ܗܡܘܢܐ، ܫܪܝ ܒܨܪܚܐ ܘܦܪܦܘܠܐ ܝܐ ܡܫܝܚܐ، ܝܫܘܥ ܢܨܪܝܐ ܒܪܘܢܐ ܕܡܪܝܡ ܬܡܛܝ ܠܗܘܪܢ. ܨܪܚܝ، ܒܥܝ ܠܐ ܒܥܝ. ܣܒܒ ܡܫܝܚܐ ܝܠܗ ܐܠܗܐ. ܘܒܥܝܬ ܠܐ ܒܥܝܬ ܓܪܓ ܡܘܕܬ ܒܝܗ. ܠܐ ܝܠܗ ܒܟܝܦܐ ܕܟܚ، ܝܠܗ ܒܟܝܦܐ ܕܝܗ ܐܚܟܝ. So، 144,000 ܡܢܝܢܐ ܟܡܝܠ ܕܝܠܗ ܡܫܝܚܐ ܡܘܬܒܐ ܓܘ ܚܝܠܗ ܓܪܓ ܦܪܩܝ ܡܢ ܝܗܘܕܝ̈ܐ ܘܕܥܪܝ ܠܟܣܠܗ. ܡܘܚܒ̈ܝ، ܐܢܐ 12 ܫܒܛܐ ܕܒܢܝ̈ ܝܣܪܝܠ، ܠܐ ܗܡܙܡܢ ܒܣ ܕܫܡܢ̈ܐ ܕܝܗܝ ܪܒܐ، ܠܐ ܥܒܪܢ ܓܘ تفاصيل، ܣܒܒ ܚܕ ܓܗܐ ܥܒܝܕܚ ܗܘܐ ܚܕ ܝܘܠܦܢܐ ܡܫܝܚܝܐ ܠܐܟܐ، ܝܗܘܐ ܡܢ ܣܦܪܐ ܕܒܪܝܬܐ، Genesis، تكوين، ܩܦܠܐܘܢ ܕ49. ܘܩܦܠܐܘܢ ܕ49، ܚܕ ܦܪܨܘܦܐ ܐܡܝܪ ܗܘܐ ܠܗ ܩܬܝ ܩܕ please ܪܒܝ ܗܡܙܡ ܠܢ ܒܣ ܕܐܘܐ، ܣܒܒ ܐܝܬܢ ܫܡܢ̈ܐ ܘܡܢܕܝܢ̈ܐ ܠܐ ܝܘܚ ܦܪܡܘܝܐ ܡܘܕܝ ܝܢܐ. So، Genesis، ܗܘ ܟܬܒܐ ܩܕܡܝܐ ܕ Old Testament، ܐܘܪܝܬܐ، ܩܦܠܐܘܢ ܕ49 ܗܡܙܘܡܐ ܝܠܗ ܒܣ 12 ܫܒܛܐ ܕܒܢܝ̈ ܝܣܪܝܠ. ܐܢܐ ܐܕܝܘܡ ܐܚܟܝ ܩܐ ܟܪܝܘܬܐ ܕܥܕܢܐ، ܒܗܡܙܡܢ ܐܚܟܝ ܡܢܕܝܢ̈ܐ ܙܥܘܪ̈ܐ ܙܥܘܪ̈ܐ، ܕܐܟܝ ܝܢܐ ܫܡܢ̈ܐ ܟܬܝܒܐ ܠܐܟܐ، ܘܕܐܟܝ ܝܢܐ ܟܬܝܒܐ ܓܘ ܐܘܪܝܬܐ، ܣܦܪܐ ܕܒܪܝܬܐ ܩܦܠܐܘܢ ܕ49. ܣܒܒ ܒܠܟܐ ܕܚܕ ܥܕܢܐ ܒܩܪܘܟܘܢ ܚܕ ܝܘܡܐ ܒܬܢܐ ܙܐ ܟܬܒܘܟܘܢ ܐܝܬ ܓܘܗ ܓܠܛܐ. ܐܚܬܘܢ ܐܡܪܝܬܘܢ ܐܘܐ ܟܬܒܐ ܟܠܗ ܝܠܗ ܪܘܚܐ ܕܩܘܕܫܐ ܟܬܝܒܗ ܒܐܘܪܚܐ ܕܐܢܫ̈ܐ. ܨܦܝܝ، ܪܘܚܐ ܕܩܘܕܫܐ ܝܥܢܝ ܐܠܗܐ، ܗܠ ܐܠܗܐ ܟܐ ܫܚܠܦ ܚܝܠܗ؟ ܚܕ ܓܗܐ ܒܬܢܐ ܗܕܟܐ ܘܚܕ ܓܗܐ ܒܬܢܐ ܗܕܟܐ. ܐܙܚ، ܡܪܝ ܫܡܝܠܝ ܐܢܝ ܕܝܗܘܘ ܦܝܫܐ ܚܬܝܡܐ 144,000، ܦܝܫ ܠܗܘܢ ܚܬܝܡܐ ܡܢ ܟܠ ܫܒܛܐ ܡܢ ܒܢܝ̈ ܝܣܪܝܠ. ܒܐܡܪܐ ܝܠܗ ܫܒܛܐ ܕܝܗܘܕܐ، 12,000. ܫܒܛܐ ܕܪܘܒܝܠ ܝܢ ܪܐܘܒܝܢ، 12,000. ܘܫܒܛܐ ܕܓܕ ܘܓܕ ܘܟܠܗ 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 12 ܕܐܢܐ. ܚܕܟܡܐ points ܒܥܝܢ ܬܢܢ ܒܘܬ ܕܐܢܝ 12 ܫܒܛܐ ܡܘܚܒ̈ܝ. ܓܘ، ܐܢ ܓܫܩܚ ܠܐܟܐ ܒܠܟܐ ܕܚܕܟܡܐ ܡܢܢ ܠܐ ܝܢܐ ܒܠܕ، ܣܘܓܘܠܝ ܪܐܘܒܝܡ ܐܘܐ، ܪܐܘܒܝܡ ܪܘܒܝܠ ܝܠܗ ܗܘ ܒܪܘܢܐ ܩܕܡܝܐ، ܝܠܗ ܗܘ ܒܪܘܢܐ ܒܘܟܪܐ. ܝܥܢܝ ܟܬܒܐ ܠܐܟܐ ܕܓܠܝܢܐ ܕܝܘܚܢܢ ܓܪܓ ܬܢܝ ܗܘܐ 12 ܫܒܛܐ، ܗܘ ܩܕܡܝܐ ܪܘܒܝܠ، ܣܒܒ ܗܘ ܓܘܪܐ ܕܟܠܗ ܝܠܗ، ܓܪܓ ܐܙܠ ܗܘܐ ܒܫܢ̈ܐ ܕܕܐܢܝ ܒܢܘܢ̈ܐ. ܗܘ ܓܘܪܐ ܘܗܘ ܒܘܫ ܙܥܘܪܐ ܘܒܘܫ ܙܥܘܪܐ ܘܒܘܫ ܙܥܘܪܐ ܗܠ ܕܗܘ ܐܚܪܝܐ. ܐܝܢܐ ܡܐ ܝܠܗ ܡܬܘܒܐ ܠܐܟܐ؟ ܡܬܘܒܐ ܝܠܗ ܝܗܘܕܐ، ܗܘ ܩܕܡܝܐ. ܝܗܘܕܐ ܝܠܗ ܕܐܪܒܥܐ ܡܘܚܒ̈ܝ. ܩܪܝܬܘܢ ܠܗ ܓܘ سفر التكوين، ܩܦܠܐܘܢ ܕ49، ܚܙܝܬܘܢ ܝܗܘܕܐ ܠܐ ܝܠܗ ܗܘ ܩܕܡܝܐ ܬܡܐ. So، ܝܗܘܕܐ ܠܐܟܐ ܦܐܫ ܠܗ ܡܘܬܒܐ ܩܕܡܝܐ، ܪܘܒܝܠ ܕܬܪܝ، ܠܐܟܐ ܓܫܩܘܢ ܡܘܚܒ̈ܝ ܠܐܟܐ. ܘܡܢ ܫܒܛܐ ܕܝܘܣܦ 12,000، ܓܘ تكوين 49 ܠܝܬܢ ܝܘܣܦ. ܝܘܣܦ ܠܝܬܢ، ܡܐ ܐܝܬܢ؟ ܐܝܬܢ ܡܢܫܐ. ܡܢܣܐ. ܡܢܫܐ ܡܢ ܓܒܐ ܕܝܘܣܦ. ܚܕ ܡܢܕܝ ܐܚܪܢܐ، ܓܘ ܣܦܪܐ ܕܒܪܝܬܐ 49 ܐܝܬܢ ܫܡܐ ܕܕܢ. ܚܕ ܡܢ ܒܢܘܢ̈ܐ ܕܒܒܢ ܝܥܩܘܒ، ܫܡܗ ܝܠܗ ܕܢ، ܠܐܟܐ ܕܢ ܠܝܬ. ܗܪ ܠܝܬ. ܝܘܣܦ ܠܐܟܐ ܐܝܬ، ܬܡܐ ܠܝܬ. ܓܘ ܐܘܪܝܬܐ ܐܝܬܢ ܕܢ، ܠܐܟܐ ܠܝܬܢ ܕܢ. ܓܘ ܐܘܪܝܬܐ ܪܘܒܝܠ ܝܠܗ ܩܕܡܝܐ، ܠܐܟܐ ܝܗܘܕܐ ܝܠܗ ܩܕܡܝܐ. ܦܕܘܠܗ ܚܕܟܐ ܚܒܛܐ ܚܘܪܒܫܬܐ ܐܗܘܠ. ܩܡܘܕܝ ܪܥܝܐ ܛܒܐ ܐܬܐ ܠܗ ܡܢ ܫܒܛܐ ܕܝܗܘܕܐ؟ ܓܘ ܙܒܢܐ ܕܐܘܪܝܬܐ ܡܘܚܒ̈ܝ، ܩܕ ܚܕ ܐܢܫܐ ܒܥܐ ܗܘܐ ܟܗܢܐ، ܓܪܓ ܐܬܐ ܡܢ ܐܘܓܓ ܕܠܘܝ. ܠܘܝ ܝܠܗ ܚܕ ܡܢ ܒܢܘܢ̈ܐ ܕܒܒܢ ܝܥܩܘܒ. So ܦܚܠܝܬܘܢ ܠܝ ܠܐ ܡܨܢ ܟܠ ܚܕ ܡܢܕܝ ܡܦܪܡܢܗ ܩܕ ܒܝܪܚܐ ܪܒܐ ܩܨܬ. So ܐܢ ܕܠܐ ܝܢܐ ܪܒܐ ܒܠܕ ܒܟܬܒܐ ܩܕܝܫܐ، I am really sorry. ܠܘܝ ܝܠܗ ܚܕ ܡܢ ܒܢܘܢ̈ܐ ܕܒܒܢ ܝܥܩܘܒ. ܩܕ ܚܕ ܗܘܐ ܟܗܢܐ، ܓܪܓ ܗܘܐ ܐܬܝܐ ܡܢ ܫܒܛܐ ܕܠܘܝ. ܐܚܟܝ، ܐܢ ܚܕ ܒܥܐ ܗܘܐ ܟܗܢܐ ܘܠܐ ܝܠܗ ܡܢ ܫܒܛܐ ܕܠܘܝ، ܡܨܐ، ܐܝܢܐ بشرط ܡܐܬ ܒܦܓܪܐ ܘܚܝܐ ܡܢܕܪܫ. ܝܥܢܝ ܒܥܝܬ ܗܘܬ ܟܗܢܐ ܘܠܐ ܝܘܬ ܡܢ ܫܒܛܐ ܕܠܘܝ، ܝܘܬ ܡܢ ܒܢܝܡܝܢ، ܝܘܬ ܡܢ ܪܘܒܝܠ، ܝܘܬ ܡܢ ܝܗܘܕܐ، ܝܘܬ ܡܢ ܝܣܚܪ، ܡܘܒܛܐ ܩܒܠܚ ܠܘܟ ܗܘܬ ܟܗܢܐ، ܐܝܢܐ ܓܪܓ ܡܝܬܬ ܒܦܓܪܐ ܘܩܝܡܬ ܒܦܓܪܐ ܐܢܬ ܓܢܘܟ. ܠܐ ܗܝܟ ܚܕ ܐܚܪܢܐ ܡܩܝܡ ܠܘܟ. ܪܥܝܐ ܛܒܐ ܐܬܐ ܠܗ متقصد، deliberately، ܡܢ ܡܐܝܟܐ؟ ܡܢ ܝܗܘܕܐ، ܠܐ ܡܢ ܠܘܝ. ܡܢ ܝܗܘܕܐ. ܘܪܥܝܐ ܛܒܐ ܡܘܕܝ ܝܠܗ؟ ܟܗܢܐ، ܓܘܪܐ ܕܟܗܢ̈ܐ ܟܠܗ. ܪܒ ܟܘܡܪܐ ܕܬܘܕܝܬܢ، ܝܐܡܪܚ ܠܗ، ܓܘܪܐ ܕܟܗܢ̈ܐ ܝܠܗ. So ܡܫܝܚܐ ܐܬܐ ܠܗ ܟܗܢܐ ܡܩܪܒ ܕܒܚܐ ܩܐ ܦܘܪܩܢܐ ܕܒܪܢܫܐ. ܘܡܩܪܒܬܐ ܕܕܒܚܐ ܗܝܟ ܚܕ ܠܐ ܡܨܐ ܥܒܕ ܠܗ ܐܘܐ ܫܘܠܐ ܐܠܐ ܗܘ ܟܗܢܐ. ܘܐܘܐ ܕܒܚܐ ܕܝܠܗ ܡܩܪܘܒܐ ܡܫܝܚܐ ܝܠܗ ܓܢܗ. ܠܐ ܕܒܚܐ ܕܚܕ ܐܚܪܢܐ، ܝܠܗ ܓܢܗ. So ܡܫܝܚܐ ܝܠܗ ܗܡ ܗܘ ܕܒܚܐ ܕܐܠܗܐ ܘܗܘ ܟܗܢܐ ܕܐܠܗܐ. So ܝܠܗ ܗܡ ܡܩܪܒܢܐ ܕܕܒܚܐ ܘܝܠܗ ܗܘ ܕܒܚܐ ܒܓܢܗ ܗܪ ܕܗܝ ܥܕܢܐ. ܐܚܟܝ ܐܬܐ ܠܗ ܡܢ ܫܒܛܐ ܕܝܗܘܕܐ ܩܡܘ؟ ܣܒܒ ܡܘܚܒ̈ܝ، ܐܢ ܗܘܝܐ ܗܘܐ ܦܝܫܬܐ ܓܘܓܬܐ ܡܚܙܘܢܐ ܕܐܘܪܝܬܐ، ܩܕ ܐܢ ܗܘܝܐ ܗܘܐ ܦܝܫܬܐ ܗܠ ܐܕܝܘܡ ܩܬܢ، ܓܪܓ ܟܠܢ ܗܘܚ ܗܘܐ ܡܢ ܕܗܘ ܫܒܛܐ ܕܝܗ ܕܠܘܝ ܒܣ. ܝܥܢܝ، ܘܐܚܢܢ ܠܐ ܝܘܚ ܡܢ ܠܘܝ، so ܗܝܟ ܚܕ ܓܘܢ ܒܗܘܝܐ ܗܘܐ ܚܣܪܐ ܓܘ ܠܒܗ ܩܕ ܗܘܐ ܟܗܢܐ، ܠܐ ܡܨܐ ܗܘܐ ܟܗܢܐ ܐܢ ܠܐ ܝܠܗ ܡܢ ܠܘܝ. ܘܩܕ ܗܘܐ ܓܪܓ ܡܐܬ ܘܚܝܐ، ܘܗܝܟ ܚܕ ܓܘܢ ܒܪܢܫܐ ܠܐ ܡܨܐ ܡܐܬ ܘܚܝܐ ܒܓܢܗ. ܗܝܟ ܚܕ. So ܪܥܝܐ ܛܒܐ ܐܬܐ ܠܗ ܐܡܝܪܗ ܐܢܐ ܝܘܢ ܡܢ ܐܘܓܚ ܕܝܗܘܕܐ، ܘܐܢܐ ܒܥܝܢ ܗܘܢ ܟܗܢܐ. ܐܡܝܪܗ ܪܒܐ ܨܦܝܝ ܫܪܥܬ ܕܐܠܗܐ، ܐܘܟܝ ܒܥܝܬ ܗܘܬ ܟܗܢܐ، ܡܚܙܝ ܚܝܠܘܟ. ܓܪܓ ܡܝܬܬ ܘܚܝܬ. ܐܡܝܪܗ ܗܐ. ܡܝܬ ܠܗ ܡܫܝܚܐ ܥܠ ܩܝܣܐ ܙܩܝܦܐ ܒܦܓܪܐ ܐܢܫܝܐ، ܘܩܝܡ ܠܗ ܒܓܢܗ ܡܢ ܓܘ ܕܡܝ̈ܬܐ ܝܘܡܐ ܕܬܠܬܐ. ܟܗܢܘܬܐ ܦܬܠܗ ܡܢ ܐܘܓܚ ܕܠܘܝ ܘܐܬܐ ܠܗ ܐܝܟܐ؟ ܠܝܗܘܕܐ. ܝܗܘܕܐ ܡܢܝ ܝܠܗ؟ ܡܠܟܝܙܕܩ. ܐܡܪ ܠܗ ܡܫܝܚܐ ܒܕܡܘܬܐ ܕܟܗܢܐ ܝܠܗ، ܒܕܡܘܬܐ ܕܡܠܟܝܙܕܩ، ܡܠܟܐ ܕܫܠܡ، ܡܠܟܐ ܕܫܠܡܐ، ܗܘ ܕܠܐ ܢܣܠܗ ܘܠܐ ܐܘܓܚܗ ܝܠܗ ܦܝܫܬܐ ܝܕܝܥܬܐ. ܘܡܫܝܚܐ ܠܝܬ ܠܗ ܢܣܠܐ، ܣܒܒ ܠܐ ܝܠܗ ܐܬܝܐ ܒܒܪܙܪܥܐ ܕܒܪܢܫܐ، ܒܪܘܚܐ ܕܩܘܕܫܐ ܦܝܫ ܠܗ ܒܪܝܐ. ܡܫܝܚܐ ܝܠܗ ܐܚܟܝ ܗܘ ܒܪܢܫܐ ܕܝܠܗ ܐܒܗ̈ܐ ܕܝܗ ܝܠܗ ܡܡܐ، ܠܝܬ ܠܗ ܒܒܐ. ܝܫܘܥ ܒܪܘܢܐ ܕܡܪܝܡ، ܠܝܬ ܠܗ ܒܒܐ. ܒܒܗ ܝܠܗ ܡܡܗ. ܥܠ ܦܬܐ ܕܐܝܐ ܐܪܥܐ ܝܡܐ ܐܝܬ ܠܗ ܒܣ. ܣܒܒ ܠܐ ܝܠܗ ܒܪܝܐ ܒܒܪܙܪܥܐ ܕܒܒܐ، ܝܠܗ ܒܚܝܠܐ ܐܠܗܝܐ، ܒܪܘܚܐ ܕܩܘܕܫܐ ܝܠܗ ܒܪܝܐ. So، ܐܝܡܢ ܐܬܐ ܠܗ ܫܩܠ ܠܗ ܐܗܐ ܐܘܓܚ ܕܝܗܘܕܐ، ܐܝ ܟܗܢܘܬܐ ܦܬܠܗ ܠܝܗܘܕܐ. ܦܡܢܝ ܝܠܗ ܗܕܝܐ ܝܗܒܢܐ ܕܕܐܗܐ ܕܪܓܐ ܕܟܗܢܘܬܐ؟ ܡܫܝܚܐ. ܣܒܒ ܡܝܬ ܠܗ ܘܩܝܡ ܠܗ، ܦܐܘ ܕܪܓܐ ܕܟܗܢܘܬܐ ܝܠܗ ܕܝܗ. ܘܡܫܝܚܐ ܐܬܐ ܠܗ ܦܘܪܩܢܐ ܩܐ ܟܠܗ ܕܘܢܝܐ، ܦܡܫܝܚܐ ܗܕܝܐ ܡܨܐ ܝܗܒܠ ܕܪܓܐ ܕܟܗܢܘܬܐ ܕܝܗ ܩܐ ܟܠ ܡܢܝ ܕܗܘ ܡܓܒܐ ܘܒܥܐ. وضح ܠܗ ܚܕܟܡܐ ܐܝܐ صورة؟ Good. Very good. ܦܚܠܝܬܘܢ ܠܝ ܚܕ ܚܕ ܓܗܐ ܐܝܡܢ ܕܝܘܢ ܗܡܙܘܡܐ، ܐܝܬܢ ܩܨܬܐ ܐܚܪܢܐ ܐܣܝܪܐ ܒܝܗ، ܘܐܢ ܠܐ ܬܢܢ ܚܕܟܡܐ ܒܠܟܐ ܕܝܥܒܪܐ ܡܠܐ ܡܠܐ ܕܪܝܫܢ. So ܠܐܟܐ ܝܗܘܕܐ، ܐܝ، ܗܘ ܝܣܘܪܐ ܕܕܡܐ، ܡܫܝܚܐ ܐܡܝܪܗ ܐܚܪܢܐ ܠܝܬ ܝܣܘܪܐ ܕܕܡܐ. ܣܒܒ ܐܢ ܗܘܝܐ ܒܝܣܘܪܐ ܕܕܡܐ، ܐܚܟܝ ܝܗܘܕܝ̈ܐ ܓܪܓ ܗܘܝ ܗܘܘ. ܐܝܢܐ ܐܢܐ ܦܘܪܩܢܐ ܕܝܝ ܝܠܗ ܩܐ ܟܠܗ ܕܘܢܝܐ. So ܐܢܐ ܠܐ ܒܥܝܢ ܐܚܪܢܐ ܝܣܘܪܐ ܕܕܡܐ ܗܘܐ. ܒܡܫܝܚܐ ܟܠܢ ܝܘܚ ܐܣܝܪ̈ܐ ܒܝܗ. ܩܐ ܒܘܬ ܗܕܟ ܝܗܘܕܐ ܗܘܐ ܠܗ ܗܘ ܩܕܡܝܐ ܘܠܐ ܪܘܒܝܠ. ܐܝ ܒܢܣܠܐ ܐܢܫܝܐ ܠܐ. ܡܐܟ ܕܐܡܪ ܠܗ ܦܘܠܘܣ ܫܠܝܚܐ، ܐܢܝ ܕܠܐ ܦܝܫ ܠܗܘܢ ܒܪܝܐ ܡܢ ܦܓܪܐ ܘܠܐ ܡܢ ܙܪܥܐ ܕܒܪܢܫܐ ܝܢ ܒܚܝܠܐ ܕܒܣܪܐ، ܐܠܐ ܒܚܝܠܐ ܕܐܠܗܐ ܦܝܫ ܠܗܘܢ ܒܪܝܐ، ܒܪܘܚܐ ܕܩܘܕܫܐ. ܐܝ ܟܠ ܚܕ ܕܝܠܗ ܫܩܝܠܐ ܡܥܡܘܕܝܬܐ ܩܕܝܫܬܐ ܝܠܗ ܒܪܘܢܐ ܕܡܫܝܚܐ. ܠܐ ܗܘ ܕܝܠܗ ܐܬܝܐ ܡܢ ܐܒܪܗܡ ܝܢ ܡܢ ܪܘܒܝܠ ܒܕܡܐ، ܠܐ، ܒܪܘܚܐ ܕܩܘܕܫܐ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܡܫܝܚܐ. So ܩܐ ܒܘܬ ܗܕܟ ܝܗܘܕܐ ܦܝܫ ܠܗ ܡܘܬܒܐ ܗܘ ܩܕܡܝܐ. ܘܐܝܡܢ ܕܝܗܘܕܝ̈ܐ ܡܬܝ ܠܗ ܡܫܝܚܐ ܘܡܘܕܝ ܒܝܗ. ܩܐ ܒܘܬ ܗܕܟ ܠܐܟܐ ܡܙܒܘܛ ܠܗ ܟܬܒܐ ܩܕܝܫܐ ܩܕ ܒܬ ܐܬܝܐ ܥܕܢܐ ܒܬ ܡܘܕܝ ܝܗܘܕܝ̈ܐ، ܣܒܒ ܗܘ ܩܕܡܝܐ ܓܘܗ ܗܘܐ ܠܗ ܝܗܘܕܐ، ܐܝ ܡܫܝܚܐ ܠܐ ܪܘܐ ܠܝܣܘܪܐ ܕܕܡܐ، ܝܣܘܪܐ ܕܪܘܚܐ. So ܒܬ ܦܬܠܝ ܠܗ ܒܠܐ ܠܡܫܝܚܐ. ܐܝ ܕܬܪܝ، ܕܢ ܠܐܟܐ ܠܝܬܢ ܩܡܘ، ܣܒܒ ܐܡܝܪܢ ܕܢ ܝܗܘܕܝ̈ܐ ܐܡܪܝ ܩܕ the Antichrist، ضد المسيح، ܝܢ ܗܘ ܕܪܩܘܒܠ ܕܡܫܝܚܐ ܒܬ ܐܬܐ ܡܢ ܫܒܛܐ ܕܕܢ. ܘܠܐܟܐ ܠܝܬܢ ܩܡܘܕܝ، ܝܥܢܝ ܟܠ ܡܢܝ ܕܠܐ ܡܘܕܐ ܒܕܗܘ ܡܫܝܚܐ ܕܝܠܗ ܐܬܝܐ ܩܡ 2000 ܫܢ̈ܐ، ܒܬ ܡܘܕܐ ܒܕܗܘ ܡܫܝܚܐ ܕܓܠܐ. ܘܟܠ ܡܢܝ ܕܐܙܠ ܒܬܪ ܡܫܝܚܐ ܕܓܠܐ، ܫܡܗ ܠܐ ܦܐܫ ܡܘܕܟܪܐ ܓܘ ܟܬܒܐ ܕܚܝ̈ܐ، ܒܬ ܦܐܫ ܓܪܝܕܐ. واضحة لا؟ ܕܢ ܒܐܬܐ ܡܫܝܚܐ ܕܓܠܐ ܡܢ ܕܐܘܐ ܫܒܛܐ ܐܡܪܝ. So، ܗܘ ܕܠܐ ܝܠܗ ܡܘܕܝܐ ܒܡܫܝܚܐ ܗܘ ܕܘܙ ܕܝܠܗ ܐܬܝܐ ܩܡ 2000 ܫܢ̈ܐ، ܗܘ ܒܬ ܐܙܠ ܒܬܪ ܡܫܝܚܐ ܕܓܠܐ. ܘܟܠ ܡܢܝ ܕܐܙܠ ܒܬܪ ܕܗܘ ܡܫܝܚܐ ܕܓܠܐ، ܝܠܗ ܒܢܦܠܐ ܬܚܘܬ ܫܒܛܐ ܕܕܢ، ܐܝ ܫܡܐ ܕܝܘܟ ܝܢܐ ܦܐܫ ܓܪܝܕܐ ܡܢ ܟܬܒܐ ܕܚܝ̈ܐ. ܒܬ ܬܠܩ. ܐܝ ܕܬܠܬܐ، ܕܐܡܝܪ ܗܘܐ ܠܢ ܩܕ ܝܘܣܦ ܦܝܫܠܗ ܡܘܬܒܐ، ܐܝܟ ܕܐܡܝܪ ܗܘܐ ܠܢ ܓܘ ܠܝܣܬܐ، ܘܠܐ ܗܘܐ ܠܗ ܗܘ ܩܕܡܝܐ، ܣܒܒ ܗܘ ܩܕܡܝܐ ܝܠܗ ܡܫܝܚܐ، ܝܗܘܕܐ، ܐܝ ܐܝܡܢ ܕܡܫܝܚܐ ܗܘܐ ܗܘ ܩܕܡܝܐ، ܟܠܢ ܠܐ ܡܨܚ ܗܘܚ ܡܢܗ ܕܡܫܝܚܐ. ܚܕ ܪܥܝܐ ܝܠܗ، ܚܕ ܡܪܐ ܝܠܗ، ܠܝܬܢ ܬܪܝ ܡܪ̈ܘܬܐ ܝܢ ܬܠܬܐ ܝܢ ܐܚܪܢܐ. ܒܬܪ ܡܐ ܕܝܠܗ ܦܪܩܐ ܡܢ ܐܝ ܥܕܬܐ ܕܝܠܗ 144,000، ܐܝ ܥܕܬܐ ܕܒܢܝ̈ ܝܣܪܝܠ، ܣܒܒ ܡܫܝܚܐ ܡܘܚܒ̈ܝ ܝܠܗ ܪܥܝܐ ܘܐܝܬ ܠܗ ܬܪܝ ܓܘܡ̈ܐ ܕܥܪ̈ܒܐ. ܚܕ ܝܠܗ ܐܘܪܝܬܐ، Old Testament، ܘܚܕ ܝܠܗ New Testament، ܕܝܬܝܩܐ ܚܕܬܐ. So ܐܢܐ ܒܝܘܡܐ ܐܚܪܝܐ ܬܪܘܢܬܝܗܝ ܒܬ ܓܡܥܝ ܒܬ ܗܘܝ ܚܕ ܓܘܡܐ ܕܥܪ̈ܒܐ ܣܒܒ ܚܕ ܪܥܝܐ ܝܠܗ. So ܐܝܡܢ ܕܦܪܩܐ ܠܗ ܡܢ ܥܕܬܐ ܕܒܢܝ̈ ܝܣܪܝܠ، ܚܪܬܐ ܒܐܬܝܐ ܝܠܗ ܠܥܕܬܐ ܕܝܢ ܐܚܢܢ ܛܝܦ̈ܐ، الأمم، the nations. ܐܡܪܐ ܝܠܗ ܒܬܪ ܗܕܟ ܚܙܐ ܠܝ ܐܝܢܐ ܚܕ جماعة ܪܒܐ ܕܠܐ ܡܨܝ ܗܘܐ ܗܝܟ ܚܕ ܡܢܝ ܗܘܐ ܠܗ. ܝܥܢܝ ܥܕܬܐ ܕܓܘ ܛܝܦܐ ܕܡܫܝܚܐ ܕܡܘܬܒܐ ܠܗ، ܕܒܪܐ ܠܗ، ܡܘܠܕܐ ܕܝܗ ܝܠܗ ܝܘܡܐ ܕܚܡܫܝ، ܦܢܛܩܘܣܛܐ. ܒܪܝܐ ܝܠܗ ܥܕܬܐ ܕܡܫܝܚܐ ܓܘ ܛܝܦܐ، ܐܡܪܐ ܝܠܗ ܡܢܝܢܐ ܕܓܘ ܕܐܗܐ ܥܕܬܐ ܗܝܟ ܚܕ ܠܐ ܝܗܘܐ ܡܨܝܐ ܕܚܫܒܢ ܗܘܐ ܟܡܐ ܗܘܐ ܒܪܢܫܘܬܐ ܓܘ ܕܐܗܐ ܥܕܬܐ ܕܡܫܝܚܐ ܚܕܬܐ. ܝܥܢܝ ܐܘܦ ܡܠܐܟ̈ܐ ܟܡܐ ܐܝܬܠܗܘܢ ܚܝܠܐ، ܠܐ ܡܨܝ ܚܫܒܢܝ ܟܡܐ ܐܝܬܢ ܐܢܫ̈ܐ ܬܒܥܢ̈ܐ ܕܡܫܝܚܐ. ܟܡܐ ܕܝܗܘܐ ܪܒܐ. ܐܡܪܐ ܝܠܗ ܡܢ ܟܠܗ ܡܠܬ̈ܐ ܘܐܘܓܓ̈ܐ ܘܛܝܦ̈ܐ ܘܠܫܢ̈ܐ، ܟܠܝܐ ܩܡ ܛܪܘܢܣ، عرش، the throne، ܘܩܡ ܕܗܘ ܦܐܪܐ. ܘܠܒܝܫܐ ܓܘܠ̈ܐ ܚܘܪ̈ܐ ܘܓܘ ܐܝܕܬܝܗܝ ܦܐܘܢ̈ܐ ܕܩܙܒܐ. ܐܢܐ سعف النخيل، palm. ܐܝܐ ܚܕܒܫܒܐ ܬܡܠ ܕܘܪ ܗܘܐ ܠܗ ܝܗܘܐ ܥܐܕܐ ܕܐܘܫܥܢ̈ܐ. ܐܢܐ ܐܝܠܢ̈ܐ ܕܚܘܪܡܐ، ܩܙܒܐ. ܐܢܐ ܝܢܐ سعف النخيل، النخل. ܝܕܥܝܬܘܢ ܡܘܕܝ، ܒܟܠܚ ܗܠ ܕܐܘܐ ܓܪܓܐ ܕ10 ܣܒܒ ܠܐܟܐ ܐܝܬܢ ܚܕܟܡܐ ܡܚܒܪ̈ܢܐ ܪܒܐ ܛܝܡܢ̈ܐ ܝܢܐ. ܘܠܐܟܐ ܒܚܬܡܚ ܠܗ. So، ܐܡܪܐ ܝܠܗ ܚܙܐ ܠܝ ܐܝܢܐ ܚܕܐ ܥܕܬܐ ܐܚܪܬܐ، ܐܝܐ ܝܗܘܐ ܕܒܢܝ̈ ܝܣܪܝܠ، ܓܪܓ ܦܝܫܝ ܚܬܝܡܐ. ܐܝܐ ܩܨܬ ܝܠܗ ܪܒܐ ܓܘܪܬܐ ܘܒܐܬܚ ܠܗ ܚܪܬܐ ܓܘ ܓܠܝܢܐ ܕܝܘܚܢܢ. ܐܝܢܐ ܦܘܠܘܣ ܫܠܝܚܐ ܗܡܙܘܡܐ ܝܠܗ ܓܘ ܪ̈ܗܘܡܝܐ، ܗܡܙܘܡܐ ܝܠܗ، ܐܡܪܐ ܝܠܗ ܡܫܝܚܐ ܦܝܫܠܗ ܫܘܕܪܐ ܠܛܝܦܐ ܕܝܗ، ܐܝ ܒܢܝ̈ ܝܣܪܝܠ ܩܕܡܝܬܐ. ܐܢܝ ܠܐ ܩܡ ܩܒܠܝ ܠܗ، ܬܪܥܐ ܕܒܝܪܗ ܓܘ ܦܬܝܗܝ، ܩܕ ܬܪܥܐ ܦܐܫ ܗܘܐ ܦܬܝܚܐ ܩܬܢ ܐܚܢܢ ܛܝܦ̈ܐ. So ܡܫܝܚܐ ܦܬܝ ܠܗ ܠܒܠܗ ܗܕܝܐ ܐܠܢ، ܐܢ 2000 ܫܢ̈ܐ ܘܚܕܟܡܐ. So ܗܕܝܐ ܒܫܩܠ ܡܢܢ، ܒܫܩܠ ܡܢܢ، ܒܫܩܠ ܡܢܢ، ܗܠ ܕܗܘ ܡܛܐ ܗܘ ܢܘܡܪ ܕܝܠܗ ܡܘܬܒܐ ܓܘ ܚܝܠܗ، ܗܪ ܦܪܩ ܠܗ ܬܪܥܐ ܒܕ ܥܒܪ ܓܘ ܦܬܢ. ܗܘ ܕܠܐ ܝܠܗ ܬܘܒܐ، too late. ܗܘ ܕܠܐ ܝܠܗ ܦܬܝ ܠܗ ܒܠܗ ܠܡܫܝܚܐ ܐܚܪܢܐ ܗܪ ܒܨܪܚ. ܗܪ ܬܪܥܐ ܕܒܝܪܗ ܓܘ ܦܬܢ، ܕܐܪ ܡܫܝܚܐ ܦܬܚ ܠܗ ܬܪܥܐ ܓܘ ܦܬܐ ܕܒܢܝ̈ ܝܣܪܝܠ. ܐܢ ܝܗܘܕܝ̈ܐ ܗܝ ܥܕܢܬܐ ܒܬ ܗܡܢܝ، ܒܬ ܦܬܠܝ ܠܗ ܒܠܝܗܝ ܠܡܫܝܚܐ. ܗܕܝܐ ܕܒܝܪܗ ܠܗ ܓܘ ܦܬܐ، ܩܐ ܒܘܬ ܗܕܟ ܠܐ ܝܢܐ ܗܡܘܢܐ. ܣܒܒ ܠܐ ܡܨܝ. ܕܒܝܪܗ ܠܗ ܬܪܥܐ ܕܪ̈ܚܡܐ ܓܘ ܦܬܐ. ܩܡܘ؟ ܣܒܒ ܪ̈ܚܡܐ ܕܡܫܝܚܐ ܐܕܝܘܡ ܦܬܝ ܠܗ ܝܢܐ ܩܬܢ. ܐܢ 2000 ܫܢ̈ܐ ܘܚܕܟܡܐ ܝܢܐ ܦܬܝ ܠܗ ܩܬܢ. ܐܝܢܐ ܒܐܬܝܐ ܥܕܢܐ، ܘܩܐ ܟܠ ܡܢܕܝ ܐܝܬܢ ܥܕܢܐ، ܘܒܐܬܝܐ ܝܠܗ ܥܕܢܐ ܬܪܥܐ ܒܬ ܕܒܪ ܓܘ ܦܬܐ ܕܝܢ ܐܚܢܢ ܛܝܦ̈ܐ. So ܒܬܪ ܡܐ ܕܒܝܪܗ ܬܪܥܐ، ܗܪ ܗܘܚ ܒܨܪܚܐ، ܦܪܦܠ ܘܦܪܦܠ ܒܡܫܝܚܐ، ܠܐ ܫܡܥ ܠܢ. ܗܕܝܐ، ܐܝ ܐܡܪܚ ܚܕ ܡܢܕܝ ܗܠܒܬ ܫܡܥ ܠܢ. ܣܒܒ ܬܪܥܐ ܦܬܝܚܐ ܝܠܗ. ܐܝܡܢ ܕܒܝܪܗ ܬܪܥܐ، ܬܪܥܐ ܕܓܘ ܦܬܐ ܕܝܗܘܕܝ̈ܐ ܒܬ ܦܬܚ، ܘܬܡܐ ܒܬ ܨܪܚܝ ܒܬܢܝ ܝܐ ܡܫܝܚܐ ܬܡܛܝ ܠܗܘܪܢ ܦܪܩ ܠܢ. ܩܐ ܒܘܬ ܗܕܟ ܕܝܗܘܕܝ̈ܐ ܠܐ ܝܢܐ ܒܩܒܠܐ ܩܐ ܡܫܝܚܐ، ܣܒܒ ܡܫܝܚܐ ܒܥܐ ܡܥܒܪ ܒܪܢܫܘܬܐ ܡܢ ܛܝܦ̈ܐ، ܝܡܐ، الأمم، the nations. So، ܒܐܡܪܐ ܐܝܢܐ ܐܘܐ ܡܢܝܢܐ ܠܐ ܐܬܐ ܠܚܫܒܘܢܐ ܟܡܐ ܕܝܗܘܐ ܪܒܐ. ܝܘܚܢܢ 3:16، ܒܐܡܪܐ ܝܠܗ ܦܚܠܬܐ، ܘܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܟܠܗ. ܝܥܢܝ ܡܫܝܚܐ ܐܬܝܐ ܝܠܗ ܩܐ ܦܘܪܩܢܐ ܕܟܠܗ ܕܘܢܝܐ. ܩܐ ܒܘܬ ܗܕܟ ܒܐܡܪܐ ܐܗܐ ܥܕܬܐ ܕܡܫܝܚܐ ܝܗܘܐ ܡܢ ܟܠܗ ܡܠܬ̈ܐ. ܟܪܣܛܝܢܘܬܐ ܡܘܚܒ̈ܝ ܝܠܗ ܦܪܝܫܬܐ ܡܢ ܟܠܗ ܬܘܕܝܬ̈ܐ ܐܚܪ̈ܢܐ. ܐܢ ܐܡܪܚ ܝܗܘܕܝܘܬܐ، Judaism، ܝܠܗ ܐܬܝܬܐ ܩܐ ܚܕ nation، ܩܐ ܚܕ ܛܝܦܐ مخصص. ܡܫܠܡܢܘܬܐ ܝܠܗ ܐܬܝܬܐ ܩܐ ܚܕ ܠܫܢܐ، ܠܫܢܐ ܕܥܪܒܝ. ܐܚܟܝ ܩܘܪܐܢ ܓܪܓ ܩܪܝ ܠܗ ܒܠܫܢܐ ܕܥܪܒܝ. ܐܢ ܗܘܬ ܐܢܓܠܣܢܝܐ، ܗܘܬ ܐܣܛܪܢܝܐ، ܘܗܘܬ ܡܫܠܡܢܐ، ܓܪܓ ܩܪܬ ܠܗ ܩܘܪܐܢ ܒܥܪܒܝ. ܟܪܣܛܝܢܘܬܐ، ܟܬܒܐ ܩܕܝܫܐ ܝܠܗ ܬܘܪܓܡܐ ܠܟܠ ܠܫܢ̈ܐ ܕܕܘܢܝܐ. ܣܒܒ ܡܫܝܚܐ ܐܬܝܐ ܝܠܗ ܩܐ ܟܠܗ ܕܘܢܝܐ. ܠܐ ܝܠܗ ܡܘܬܒܐ ܦܘܪܫܘܢܝܐ. ܠܐ ܝܠܗ ܐܡܝܪܐ ܐܘܐ ܐܢܫܐ ܒܥܝܢ ܒܘܫ ܙܘܕܐ ܡܢ ܕܐܘܐ، ܐܘܐ ܕܝܝ ܝܠܗ، ܐܘܐ ܠܐ ܝܠܗ ܕܝܝ. ܠܐ. ܡܫܝܚܐ ܐܠܗܐ ܝܠܗ، ܩܐ ܟܠܝܗܝ ܒܥܐ ܕܠܐ تفاوت. ܩܐ ܒܘܬ ܗܕܟ ܥܕܬܐ ܕܡܫܝܚܐ ܝܗܘܐ ܡܢ ܟܠܗ ܡܠܬ̈ܐ، ܡܢ ܟܠܗ ܐܘܓܓ̈ܐ، ܡܢ ܟܠܗ ܛܝܦ̈ܐ ܘܡܢ ܟܠܗ ܠܫܢ̈ܐ. ܟܠܝܐ ܐܢܐ ܐܝܟܐ؟ ܩܡ ܛܪܘܢܘܣ، the throne of God، عرش الله. ܟܠܝܐ ܐܝܟܐ؟ ܩܡ عدالة الله، ܩܡ ܗܩܘܬܐ ܕܐܠܗܐ ܟܠܝܐ. عرش ܝܠܗ justice, the justice of God. Throne ܝܗܘܐ symbolize ال justice of God، عدالة الله، العرش. ܟܠܝܐ ܝܢܐ ܩܡ ܗܩܘܬܐ ܕܐܠܗܐ. ܕܐܟܝ ܝܢܐ ܡܨܝܐ ܕܟܠܝ ܩܡ ܕܐܗܐ justice ܕܐܠܗܐ؟ ܒܕܐܘܐ ܦܪܐ. ܡܘܚܒ̈ܝ، ܡܫܝܚܐ ܦܝܫܠܗ ܕܒܝܚܐ ܥܠ ܩܝܣܐ ܕܙܩܝܦܐ ܩܕܡ 2000 ܫܢ̈ܐ ܘܚܕܟܡܐ. ܕܡܗ ܫܘܪܫܪܗ ܥܠ ܩܝܣܐ ܕܙܩܝܦܐ، ܡܝܬܠܗ ܒܦܓܪܐ ܐܢܫܝܐ، ܦܝܫܠܗ ܩܒܝܪܐ، ܩܝܡܠܗ، ܣܩܠܗ، ܝܬܒܠܗ ܡܢ ܝܡܝܢܐ ܕܐܠܗܐ ܒܒܐ. ܐܝܐ ܝܬܒܬܗ ܡܢ ܝܡܝܢܐ ܕܐܠܗܐ ܒܒܐ، ܐܢܐ 2000 ܫܢ̈ܐ ܘܚܕܟܡܐ ܥܒܝܪܐ ܝܢܐ ܕܝܠܗ ܡܫܝܚܐ ܣܝܩܐ، ܐܢܐ 2000 ܫܢ̈ܐ ܘܚܕܟܡܐ ܕܡܗ ܗܠܐ ܫܪܫܘܪܐ ܝܠܗ ܡܘܚܒ̈ܝ. ܐܢ ܡܫܝܚܐ ܡܘܟܠܝ ܠܗ ܫܪܫܪܬܐ ܕܕܡܗ، ܕܝܢ ܣܝܦܐ ܕܐܠܗܐ ܒܬ ܨܠܐ ܥܠ ܕܐܗܐ ܕܘܢܝܐ ܒܬ ܬܝܡ ܠܗ. ܐܠܗܐ ܝܠܗ ܡܪܚܡܢܐ ܘܡܪܚܘܡܐ ܥܠܢ ܒܕܡܐ ܕܒܪܘܢܗ ܣܘܓܘܠ ܕܝܠܗ ܒܢܛܦܐ ܗܠ ܐܕܝܘܡ ܝܘܡܐ. ܦܐ ܐܢܐ ܡܠܬ̈ܐ ܟܠܗ، ܐܢܐ ܕܥܒܝܪܗܘܢ ܠܥܕܬܐ ܕܡܫܝܚܐ، ܟܠܗ ܕܘܢܝܐ ܟܠܝܐ ܩܡ ܕܘܙܘܬܐ ܕܐܠܗܐ. ܣܝܦܐ، ܐܠܗܐ ܕܝܢܐ، ܕܘܢܝܐ ܟܠܝܐ ܩܡܝܬܗ ܠܐ ܝܢܐ ܒܬܠܩܐ. ܣܒܒ ܡܘܚܒ̈ܝ، ܐܢ ܒܪܢܫܐ ܝܠܗ ܚܛܝܐ، ܒܪܢܫܐ ܚܛܝܐ ܟܠܐ ܩܡ ܐܠܗܐ، ܝܕܥܝܬܘܢ ܡܘ ܒܐܬܝܐ ܒܪܫܗ؟ ܦܐܫ ܫܚܝܠܐ ܚܠܐ. ܗܪ ܒܬܠܩ ܬܠܩܐ ܡܢ ܩܡ ܗܩܘܬܐ ܕܐܠܗܐ. ܠܐ ܡܨ ܟܠܐ ܩܡ ܐܠܗܐ. ܐܝܢܐ ܕܐܟܝ ܝܢܐ ܐܢܐ ܟܠܗ ܟܠܝܐ ܘܠܐ ܝܢܐ ܒܬܠܩܐ؟ ܣܒܒ ܐܝܬܢ ܚܕ ܐܚܪܢܐ ܟܠܝܐ ܟܣ ܗܩܘܬܐ ܕܐܠܗܐ، ܝܠܗ ܗܘ ܦܐܪܐ ܕܐܠܗܐ ܕܝܠܗ ܕܡܗ ܡܢܛܘܦܗ، ܘܐܡܪܐ ܝܠܗ ܩܐ ܒܒܐ، ܠܐ ܡܨܠܬ ܠܗ ܕܝܢܬܘܟ ܥܠܗ، ܓܫܩ ܥܠ ܕܡܐ ܕܒܪܘܢܘܟ ܕܝܠܗ ܒܢܛܦܐ ܩܐ ܒܘܬ ܚܛܪ ܕܝܗ. ܦܐ ܩܐ ܒܘܬ ܚܛܪ ܕܗܘ ܦܐܪܐ ܕܐܠܗܐ ܝܘܚ ܡܨܝܐ ܟܠܚ ܩܡ ܚܩܪܐ ܕܝܗ ܘܠܐ ܝܩܕܚ ܘܠܐ ܬܠܩܚ ܘܠܐ ܡܝܬܚ. ܐܢܐ ܡܘܕܝ ܒܐܡܪܐ؟ ܠܒܝܫܐ ܓܘܠ̈ܐ ܚܘܪ̈ܐ ܘܓܘ ܐܝܕܬܝܗܝ ܐܝܠܢܐ ܕܚܘܪܡܐ، ܩܙܒܐ. ܕܐܟܝ ܝܢܐ ܟܠܝܐ ܩܡ ܕܐܗܐ ܐܠܗܘܬܐ؟ ܒܓܘܠ̈ܐ ܚܘܪ̈ܐ ܘܐܝܕܬܝܗܝ ܐܝܠܢܐ ܕܩܙܒܐ. ܓܘܠ̈ܐ ܚܘܪ̈ܐ ܝܠܗ ܨܦܝܘܬܐ، purity، نقاء. ܘܐܣܦܪ ܐܚܪܬܐ ܐܡܝܪ ܗܘܐ ܠܢ، ܓܘܠ̈ܐ ܚܘܪ̈ܐ ܝܠܗ ܠܒܫܬܐ ܕܡܫܝܚܐ. ܝܠܐ ܙܥܘܪܐ ܐܝܡܢ ܕܡܥܡܕܚ ܠܗ، ܡܘܕܝ ܡܠܒܫܚ ܠܗ ܒܬܪ ܡܥܡܘܕܝܬܐ ܩܕܝܫܬܐ؟ ܐܝܐ ܓܘܠ̈ܐ ܚܘܪ̈ܐ، ܐܝ ܓܘܠ̈ܐ ܨܦܝ̈ܐ، نقاء، purity. ܘܒܐܝܕܬ̈ܝܗܝ ܡܘܕܝ؟ ܐܝܠܢܐ ܕܚܘܪܡܐ، ܩܙܒܐ. ܕܐܟܝ ܒܪܢܫܐ ܡܨܐ ܟܠܐ ܩܡ ܐܠܗܘܬܐ ܘܚܙܐ ܠܗ؟ ܒܨܦܝܘܬܐ. ܓܘ ܡܬܝ ܩܦܠܐܘܢ ܕ5، ܡܘܕܝ ܝܠܗ ܒܐܡܪܐ ܪܥܝܐ ܛܒܐ؟ ܛܘܒܐ ܠܕܐܢܝ ܕܝܢܐ ܨܦܝܐ ܒܠܒܝܗܝ، ܐܢܝ ܒܬ ܚܙܝ ܠܐܠܗܐ. طوبى لأنقياء القلب لأنهم يعاينون الله. Blessed are the pure in the heart, for they shall see God. ܨܦܝܘܬܐ ܟܐ ܡܡܛܝܐ ܠܘܟ ܠܚܙܝܬܐ ܕܐܠܗܐ. ܘܐܝܐ ܨܦܝܘܬܐ ܐܝܟܐ ܝܠܗ؟ ܕܠܒܐ. ܠܒܐ ܐܝܟܐ ܝܠܗ؟ ܓܘܝܐ. ܐܝܬܢ ܬܪܝ ܦܨܠ̈ܐ ܕܨܦܝܘܬܐ ܕܒܪܢܫܐ ܟܐ ܡܛܐ ܐܠܝܗܝ. ܝܢ ܡܨܢ ܐܡܪܢ ܒܚܕܐ ܐܘܪܚܐ ܐܚܪܬܐ، ܐܝܬܢ ܬܪܝ ܐܘܪ̈ܚܬܐ ܕܡܡܛܝ ܠܗ ܒܪܢܫܐ ܠܨܦܝܘܬܐ. ܬܪܝ ܐܘܪ̈ܚܬܐ ܕܡܡܛܝ ܠܗ ܒܪܢܫܐ ܠܨܦܝܘܬܐ. ܚܕ ܝܠܗ ܨܦܝܘܬܐ ܕܠܒܐ، ܘܗܝ ܕܬܪܝ ܐܝܠܢܐ ܕܩܙܒܐ. ܨܦܝܘܬܐ ܕܠܒܐ ܡܢ ܓܘܝܐ، ܐܝܠܢܐ ܕܩܙܒܐ ܡܢ ܩܡ ܬܪܥܐ. So ܒܪܢܫܐ ܟܐ ܡܛܐ ܠܕܐܗܐ ܨܦܝܘܬܐ ܡܢ ܩܡ ܬܪܥܐ ܘܡܢ ܓܘܝܐ. ܡܢ ܓܘܝܐ ܨܦܝܘܬܐ ܕܠܒܐ ܡܐܝܟܐ ܟܐ ܐܬܝܐ؟ ܝܠܗ ܒܨܠܝܬܐ ܕܪܘܚܐ ܕܩܘܕܫܐ ܓܘܘܟ، ܘܥܡܪܬܐ ܕܪܘܚܐ ܕܩܘܕܫܐ ܓܘܘܟ، ܒܕܗܘ ܪܘܚܐ ܕܐܠܗܐ ܕܝܠܗ ܥܡܝܪܐ ܓܘܘܟ ܒܫܪܐ ܦܠܚܐ ܓܘܘܟ ܩܕ ܡܡܛܝ ܠܘܟ ܠܨܦܝܘܬܐ ܕܠܒܐ. ܐܡܝܪܗ ܡܫܝܚܐ: ܐܢܐ ܒܐܙܠܢ ܘܒܬ ܫܕܪܢܘܟܘܢ ܝܗܒܢܐ ܕܠܒܐ، المعزي، the comforter، ܪܘܚܐ ܕܩܘܕܫܐ، ܦܪܩܠܝܛܐ. ܗܘ ܒܬ ܫܪܐ ܡܨܦܘܝܐ ܓܘܘܟܘܢ ܩܕ ܫܪܝܬܘܢ ܒܚܙܝܐ ܩܬܝ. ܩܙܒܐ، ܩܡܘܕܝ ܐܝܠܢܐ ܕܩܙܒܐ؟ ܟܬܒܐ ܩܕܝܫܐ ܒܐܡܪܐ ܝܠܗ: الصديق مثل النخل يزهو. ܙܕܝܩܐ ܐܝܟ ܐܝܠܢܐ ܕܩܙܒܐ ܟܐ ܡܓܝܢ ܝܥܢܝ ܓܪܘܣ. ܐܝܟ ܐܝܠܢܐ ܕܩܙܒܐ ܟܐ ܡܓܝܢ ܓܪܘܣ ܙܕܝܩܐ. ܡܙܡܘܪܐ ܕܕܘܝܕ ܡܘܚܒ̈ܝ، Psalms number 1، ܡܙܡܘܪܐ ܗܘ ܩܕܡܝܐ، ܩܪܝܬܘܢ ܠܗ، ܒܐܡܪܐ ܝܠܗ: ܢܗܘܐ ܐܝܟ ܐܝܠܢܐ ܕܢܨܝܒ ܥܠ ܬܦܐ ܕܡܝܐ. ܒܐܡܪܐ ܝܠܗ: ܒܬ ܗܘܐ ܐܝܟ ܐܝܠܢܐ ܕܝܠܗ ܫܬܝܠܐ ܥܠ ܫܩܝܬ̈ܐ ܕܡܝܐ. ܗܘ ܐܝܠܢܐ ܕܝܠܗ ܫܬܝܠܐ ܥܠ ܫܩܝܬ̈ܐ ܕܡܝܐ ܡܘܚܒ̈ܝ ܝܠܗ ܐܝܠܢܐ ܕܩܙܒܐ. ܡܠܟܐ ܕܘܝܕ ܗܡܙܘܡܐ ܝܠܗ ܒܣ ܐܝܠܢܐ ܕܩܙܒܐ ܠܐܟܐ. ܩܡܘܕܝ؟ ܡܘܚܒ̈ܝ، ܡܢܕܝ ܩܕܡܝܐ، ܐܝܠܢܐ ܕܩܙܒܐ ܝܠܗ ܫܬܝܠܐ ܐܝܟܐ؟ ܥܠ ܕܗܝ ܫܩܝܬܐ ܕܡܝܐ. ܫܩܝܬܐ ܕܡܝܐ، ܐܢ ܡܝܐ ܡܘܕܝ ܝܢܐ؟ ܚܝ̈ܐ ܩܐ ܕܗܘ ܐܝܠܢܐ. ܝܢܐ ܚܝܘܬܐ، ܡܐܟܘܠܬܐ، ܫܬܝܬܐ ܝܢܐ، ܚܝܘܬܐ ܝܢܐ ܩܐ ܕܗܘ ܐܝܠܢܐ. ܗܝ ܫܩܝܬܐ ܕܝܠܗ ܒܓܪܝܐ ܐܢ ܡܝܐ ܕܚܝ̈ܐ ܓܘܗ، ܐܢ ܡܝܐ ܕܚܝ̈ܐ ܝܠܗ ܡܫܝܚܐ. ܗܘ ܒܪܢܫܐ ܩܕ ܡܛܐ ܠܩܕܝܫܘܬܐ، ܓܪܓ ܗܘܐ ܫܬܝܠܐ ܒܕܦܢܐ ܕܡܫܝܚܐ، ܘܗܘܐ ܒܐܟܠܐ ܘܒܫܬܝܐ ܡܢ ܡܫܝܚܐ ܒܓܢܗ. ܐܝܠܢܐ ܕܩܙܒܐ ܡܘܚܒ̈ܝ، ܩܕ ܡܛܐ ܠܕܗܝ ܩܘܡܬܐ ܕܟܡܝܠܘܬܐ، ܩܕ ܓܪܘܣ، ܐܝܡܢ ܕܗܘ ܩܝܣܐ ܕܝܗ ܫܪܐ ܒܪܝܚܐ ܦܠܛܝ ܪܒܐ ܦܘܢ̈ܐ ܓܘܗ. ܠܐ ܝܬܘܢ ܚܙܝܐ ܐܝܠܢܐ ܕܩܙܒܐ ܝܗܘܐ ܟܠܗ ܢܣܝܪܐ؟ ܝܕܥܝܬܘܢ ܩܡܘ؟ ܐܝܡܢ ܕܐܢ ܦܘܢ̈ܐ ܪܒܐ ܝܗܘܝ ܓܘܗ، ܐܢ ܫܒܩܝ ܠܗܘܢ ܐܢ ܦܘܢ̈ܐ، ܠܐ ܡܩܪܛܝ ܠܗܘܢ، ܐܢ ܡܝܐ ܕܝܢܐ ܡܛܝܐ ܒܫܪܝ ܒܪܒܘܙܐ ܓܘ ܪܒܐ ܦܘܢ̈ܐ، ܠܐ ܡܛܝܐ ܡܐܟܘܠܬܐ ܡܠܝܢܬܐ، ܗܘ ܐܝܠܢܐ ܦܐܫ ܟܪܝܐ. ܠܐ ܓܪܘܣ. ܐܝܢܐ ܩܕ ܗܘ ܐܝܠܢܐ ܒܩܘܡܬܐ ܪܝܡ ܠܥܠ ܓܘ ܫܡܝܐ، ܘܝܗܒܠ ܛܥܘܢܝܬ̈ܐ ܠܥܠ ܬܡܘ، ܓܪܓ ܐܢ ܦܘܢ̈ܐ ܦܝܫܝ ܩܘܛܩܛܐ، ܢܣܝܪ̈ܐ ܡܢܗ. ܘܐܝܡܢ ܕܝܬ ܒܢܣܪܐ ܚܕ ܡܢܕܝ، ܝܠܗ ܡܡܪܥܬܐ، ܠܐ ܝܠܗ؟ ܡܡܪܥܢܬܐ ܝܠܗ. ܚܕ ܕܘܟܬܐ ܦܪܡܐ ܫܪܬ ܒܨܪܚܐ. So، ܐܗܐ ܒܪܢܫܐ ܕܐܟܝ ܝܠܗ ܡܛܝܐ ܠܨܦܝܘܬܐ ܕܠܒܐ؟ ܒܢܣܪܬܐ ܕܐܢ ܦܘܢ̈ܐ. ܐܝ ܐܝܬܢ ܟܐ ܡܛܐ ܒܪܢܫܐ ܠܨܦܝܘܬܐ ܕܠܒܐ ܒܪܘܚܐ ܕܩܘܕܫܐ ܕܟܐ ܦܠܚ ܡܢ ܓܘܝܬܘܟ، ܘܗܘ ܡܢܕܝ ܕܡܢ ܩܡ ܬܪܥܐ ܕܡܡܛܝ ܠܘܟ ܠܨܦܝܘܬܐ ܕܠܒܐ ܝܢܐ ܓܘܪ̈ܒܐ ܘܐܝܩܘܝܬ̈ܐ ܕܩܒܠܬ ܠܗܘܢ ܩܐ ܒܘܬ ܚܛܪ ܕܡܫܝܚܐ. ܗܘ ܐܝܠܢܐ ܡܢ ܕܝܠܗ ܦܝܫܐ ܢܣܝܪܐ ܒܨܪܚܐ ܝܠܗ، ܡܪܥܐ ܝܠܗ، ܥܓܘܙܐ ܝܠܗ. ܐܝܢܐ ܠܐ ܝܠܗ ܒܝܕܥܝܐ ܩܕ ܒܢܣܪܬܐ ܕܐܢܝ ܦܥܘܢ̈ܐ ܕܘܠܗ ܩܘܡܬܗ ܡܬܚܗ ܘܒܣܩܐ ܝܠܗ ܓܘ ܫܡܝܐ ܘܝܗܒܠ ܛܥܘܢܝܬ̈ܐ ܠܥܠ، ܠܐ ܠܬܚܬ. ܠܥܠ. ܒܪܢܫܐ ܐܝܡܢ ܕܝܠܗ ܒܥܒܪܐ ܓܘ ܓܘܪܒܐ، ܓܘ ܥܝܩܘܝܬ̈ܐ ܩܐ ܒܘܬ ܚܛܪ ܕܡܫܝܚܐ، ܥܓܘܙܐ ܝܠܗ، ܡܪܥܐ ܝܠܗ، ܣܒܒ ܕܘܢܐ ܩܛܩܘܛܐ ܒܝܗ ܐܢ ܓܘܪܒܐ. ܕܘܢܐ ܡܡܪܘܝܗ، ܒܟܝܐ ܝܠܗ، ܢܦܠܐ ܝܠܗ، ܒܝܩܐ ܝܠܗ، ܟܪܬܐ ܗܘܝܐ ܝܠܗ ܝܩܘܪܬܐ. ܒܐܡܪܐ ܝܠܗ ܘܓܫܘܩܐ ܝܠܗ ܠܓܢܗ ܓܘ ܕܗܝ ܐܚܘܠ، ܒܐܡܪܐ ܝܠܗ ܐܢܐ ܕܘܢ ܠܒܬܪܐ ܒܕܥܪܐ ܘܠܐ ܝܘܢ ܠܩܕܡܐ ܒܪܚܫܐ. ܐܢܐ ܚܫܒܢ ܗܘܐ ܩܕ ܝܘܢ ܗܘܐ ܡܗܘܡܢܐ ܒܡܫܝܚܐ، ܐܕܝܘܡ ܝܘܡܐ ܠܐ ܝܘܢ ܒܚܙܝܐ ܐܘܪܚܝ، ܕܘܢ ܬܘܠܩܐ ܐܘܪܚܝ ܘܠܐ ܝܘܢ ܒܝܕܥܝܐ ܐܝܟܐ ܝܘܢ ܒܪܚܫܐ. ܣܒܒ ܥܙܝܙܝ، ܕܘܢܐ ܩܛܩܘܛܐ ܒܝܘܟ، ܐܝܢܐ ܠܐ ܝܢܐ ܐܢܝ ܩܛܩܘܛܐ ܒܝܘܟ. ܗܘ ܕܝܬ ܫܬܝܠܐ ܕܦܢܗ، ܗܘ ܝܠܗ ܒܢܣܪܐ ܒܝܘܟ، ܡܫܝܚܐ. ܣܒܒ ܡܫܝܚܐ ܠܐ ܒܥܝ ܠܘܟ ܗܘܬ ܟܪܝܐ ܕܩܘܡܬܐ ܓܘ ܪܘܚܢܝܘܬܐ، ܒܥܝ ܠܘܟ ܗܘܬ ܪܡܐ ܓܘ ܪܘܚܢܝܘܬܘܟ. So ܒܫܪܐ ܒܢܣܪܐ ܒܝܘܟ ܡܫܝܚܐ. ܐܢ ܦܥܘܢ̈ܐ ܕܠܐ ܝܢܐ ܠܙܡ، ܦܪܘܡ ܠܗܘܢ. So ܕܐܟܝ ܒܫܪܐ ܡܪܝܐ ܡܥܒܪܘܟ ܓܘ ܓܘܪܒܐ، ܓܘ ܨܚܨܝܬ̈ܐ، ܓܘ ܥܝܩܘܝܬ̈ܐ، ܘܐܢܝ ܫܪܝ ܩܛܩܘܛܐ ܒܝܘܟ، ܘܚܕ ܝܘܡܐ ܒܚܙܬ ܐܝܢܐ ܐܢܬ ܡܛܝܐ ܗܝܟ ܪܝܚܐ ܓܘ ܫܡܝܐ. ܘܐܝܠܢܐ ܕܩܙܒܐ ܡܘܚܒ̈ܝ، ܠܒܐ ܕܝܗ، ܦܠܓܐ ܕܗܘ ܐܝܠܢܐ ܠܥܠ ܐܢ ܐܣܩܬ، ܐܢ ܦܬܚܬ ܠܗ ܗܘ ܦܠܓܗ ܓܘܗ، ܝܠܗ ܚܘܪܐ ܡܐܟ ܬܠܓܐ. ܗܘ ܠܒܐ ܕܐܝܠܢܐ ܕܩܙܒܐ ܝܠܗ ܚܘܪܐ ܡܐܟ ܬܠܓܐ. ܕܐܟܝ ܡܛܝ ܠܗ ܠܕܐܝܐ ܚܘܪܘܬܐ، ܠܕܐܗܐ ܨܦܝܘܬܐ ܕܠܒܐ؟ ܒܝܢ ܕܐܢ ܣܪܝܬ̈ܐ ܕܐܢ ܦܥܘܢ̈ܐ، ܘܒܕܐܢ ܨܪܚܝܬ̈ܐ ܘܥܝܩܘܝܬ̈ܐ ܕܝܘܬ ܩܒܘܠܐ ܩܐ ܒܘܬ ܚܛܪ ܕܡܫܝܚܐ. So، ܓܘܪܒܐ، ܥܝܩܘܝܬ̈ܐ، ܚܫ̈ܐ ܕܝܢܐ ܡܢ ܩܡ ܬܪܥܐ ܡܡܪܘܝܘܟ، ܡܡܛܘܝܘܟ ܝܢܐ ܠܨܦܝܘܬܐ ܕܠܒܐ. ܘܪܘܚܐ ܕܐܠܗܐ ܕܝܠܗ ܥܡܝܪܐ ܓܘܘܟ ܒܡܥܡܘܕܝܬܐ ܩܕܝܫܬܐ، ܦܠܚܐ ܝܠܗ ܓܘܘܟ، ܒܣܢܕܘܟ ܝܠܗ ܩܕ ܟܠܬ ܩܡ ܕܐܢ ܥܝܩܘܝܬ̈ܐ، ܝܗܒܘܟ ܝܠܗ ܚܝܠܐ ܩܕ ܥܒܪܬ ܓܘ ܕܐܢ ܓܘܪܒܐ ܘܦܠܛܬ ܡܢܝܗܝ ܨܦܝܐ ܐܝܟ ܬܠܓܐ ܚܘܪܐ. ܘܐܝܡܢ ܕܟܠܝ ܠܘܟ ܒܨܦܝܘܬܐ ܕܠܒܐ، ܗܝ ܥܕܢܬܐ ܒܬ ܚܙܬ ܠܗ ܐܠܗܐ ܩܡ ܦܬܘܟ. ܡܘܚܒ̈ܝ، ولو ܗܡܙܡܢ̈ܐ ܕܡܪܝܐ ܐܠܗܐ ܠܐ ܦܪܩܝ، ܘܝܢܐ ܒܣܝܡ̈ܐ ܪܒܐ ܘܒܝܕܥܝܐ ܝܘܢ ܐܢ ܕܝ ܡܫܡܥܝ ܚܕܟܡܐ ܒܘܫ ܟܟܚܝ ܡܢ ܕܐܢ ܕܝ ܗܡܙܡܝ. ܐܝܢܐ ܠܐ ܣܩܕܐ ܠܢ ܕܝܬܒܚ ܫܡܥܚ ܠܚܒܪ̈ܢܐ ܕܐܠܗܐ، ܣܒܒ ܦܪܣܬ ܗܠܐ ܐܝܬܠܢ ܫܡܥܚ ܠܗ ܚܒܪܐ ܕܐܠܗܐ. So ܓܪܓ ܗܘܚ ܛܥܢܢ̈ܐ ܕܡܢܬܐ ܡܢ ܡܠܟܐ ܕܡܠܟ̈ܐ ܕܝܠܗ ܝܗܒܐ ܐܝܐ ܦܪܣܬ ܩܬܢ. ܘܐܝܡܢ ܕܝܘܚ ܒܥܒܪܐ ܓܘ ܥܝܩܘܝܬ̈ܐ ܡܘܚܒ̈ܝ، ܫܟܪܚ ܠܗ ܡܠܟܐ ܕܡܠܟ̈ܐ، ܣܒܒ ܦܘܠܘܣ ܫܠܝܚܐ ܒܨܪܚܐ ܝܠܗ ܘܒܐܡܪܐ ܝܠܗ ܩܐ ܟܠܢ: كل الأشياء تعمل معا للخير للذين يحبون الرب. ܟܠ ܚܕ ܡܢܕܝ ܟܐ ܦܠܚ ܩܐ ܛܒܬܐ، ܩܐ ܨܦܝܘܬܐ، ܐܢ ܡܓܕ ܝܘܬ ܒܥܝܐ ܩܐ ܡܪܝܐ ܐܠܗܐ. ܐܢ ܝܘܬ ܒܥܝܐ ܩܐ ܡܪܝܐ ܐܠܗܐ، ܦܓܪܓ ܬܢܬ ܚܕܝܐ ܝܘܢ ܒܥܝܩܘܝܬ̈ܝ. ܘܐܢ ܝܘܬ ܒܥܝܐ ܩܐ ܡܪܝܐ ܐܠܗܐ، ܓܪܓ ܬܢܬ ܚܕܝܐ ܝܘܢ ܓܘ ܪܗܬܘܝܬ̈ܝ. ܚܕܝܐ ܝܘܢ ܝܐ ܡܫܝܚܝ ܐܝܡܢ ܕܝܘܢ ܒܟܝܐ، ܘܐܝܡܢ ܕܝܘܢ ܓܚܟܐ. ܚܕܝܐ ܝܘܢ ܝܐ ܡܫܝܚܝ ܐܝܡܢ ܕܝܘܢ ܟܦܝܢܐ، ܘܐܝܡܢ ܕܝܘܢ ܣܒܝܥܐ. ܚܕܝܐ ܝܘܢ ܝܐ ܡܫܝܚܝ ܐܝܡܢ ܕܝܘܢ ܢܦܝܠܐ، ܘܐܝܡܢ ܕܝܘܢ ܟܠܝܐ ܠܐܩܠܝ. ܒܟܠ ܐܚܘܠ ܕܐܬܝܐ ܩܬܝ ܡܢܘܟ ܝܘܢ ܚܕܝܐ ܒܝܗ، ܣܒܒ ܐܢܬ ܠܐ ܡܝܬ ܗܝܟ ܡܢܕܝ ܩܬܝ ܐܢ ܠܐ ܗܘܐ ܩܐ ܦܝܕܐ ܕܝܝ ܘܩܐ ܨܦܝܘܬܐ ܕܝܝ ܘܩܐ ܡܡܛܝܬܝ ܠܕܐܗܐ ܨܦܝܘܬܐ ܕܠܒܐ. ܥܕܢܐ ܝܠܗ ܟܪܝܬܐ، ܐܝܢܐ ܒܗܡܙܡܚ ܒܘܫ ܙܘܕܐ ܒܚܝܠܐ ܕܐܠܗܐ، ܒܚܝܠܐ ܕܡܠܟܐ ܕܡܠܟ̈ܐ، ܩܕ ܡܟܡܠܚ ܠܕܐܢܐ ܓܪ̈ܓܐ ܕܐܘܢܝ̈ܐ، ܘܚܙܚ ܐܗܐ ܗܡܙܡܢ ܕܐܠܗܐ، ܘܐܢܐ ܓܘܠ̈ܐ ܚܘܪ̈ܐ ܘܐܝܠܢܐ ܕܩܙܒܐ ܕܝܢܐ ܕܒܝܩܐ ܒܐܝܕܝܗܝ، ܐܦ ܙܐ ܡܘܕܝ ܐܚܪܢܐ ܡܥܢܝܐ ܐܚܪܢܐ ܐܝܬܠܗܘܢ ܪܒܐ ܥܡܘܩܐ ܘܪܒܐ ܓܘܪܐ. So ܡܘܚܒ̈ܝ، ܒܚܫܒܢ ܗܠ ܐܟܐ ܒܚܬܡܚ ܠܗ ܐܘܐ ܕܪܣܐ ܕܝܢ ܩܐ ܐܕܝܘܡ. ܐܝܬܠܢ ܗܝܒܝ ܩܕ ܟܠܢ ܫܩܠ ܠܢ ܚܕ ܝܘܬܪܢܐ، ܚܕ ܦܝܕܐ ܡܢܗ، ܘܝܠܦ ܠܢ ܠܚܕܟܡܐ ܡܢ ܕܐܢܐ ܓܪ̈ܓܐ ܕܐܘܢܝ̈ܐ ܕܝܗ. ܐܝܢܐ ܚܒܪܐ ܐܚܪܝܐ ܣܘܓܘ ܠܝ، ܐܝܢ ܝܠܗ ܙܚܡܬ، ܙܒܢܐ ܕܝܢ ܝܠܗ ܡܪܝܪܐ، ܡܪܝܐ ܐܠܗܐ ܒܓܢܗ ܐܡܝܪܐ ܝܠܗ، ܘܡܘܕܥܐ ܝܠܗ ܩܬܢ ܓܘ ܟܬܒܗ ܩܕܝܫܐ، ܒܠܟܐ ܕܠܐ ܝܘܚ ܒܠܕ ܒܝܗ ܨܦܝܝ، ܐܝܢܐ ܡܘܕܥܐ ܝܠܗ ܡܢ ܩܕܡ ܕܐܬܝ ܗܘܐ ܐܘܐ ܙܒܢܐ، ܐܡܝܪܐ ܝܠܗ ܒܐܬܝܐ ܥܕܢܐ ܪܒܐ ܝܠܗ ܙܚܡܬ ܕܒܪܢܫܐ ܚܡܠ ܓܘܗ. ܐܝܢܐ ܛܘܒܐ ܠܡܢܝ ܕܚܡܠ ܗܠ ܚܪܬܐ، ܗܘ ܒܬ ܚܝܐ. ܦܐ ܓܪܓ ܚܡܠܚ ܣܒܒ ܝܘܚ ܓܘ ܚܕܐ ܥܕܢܐ ܟܐ ܩܪܝ ܠܗ ܟܬܒܐ ܩܕܝܫܐ ܦܪܩܬܐ ܕܙܒܢ̈ܐ، نهاية الأزمنة، the end of times، not the end of the world، ܝܠܗ the end of times. So ܝܘܚ ܐܚܢܢ ܕܡܓܕ ܥܒܝܪܐ ܪܒܐ ܓܘ ܥܘܡܩܐ ܕܐܗܐ end of times. ܕܪܐ ܕ21 ܠܣܘܓܘܠܝ، it's the 21st century. 21st century ܝܠܗ the end of times. ܓܘ ܚܘܬܡܐ ܕܙܒܢ̈ܐ، ܚܘܒܐ ܟܐ ܒܨܪ، ܗܝܡܢܘܬܐ ܟܐ ܒܨܪܐ، ܙܕܘܥܬܐ ܕܡܪܝܐ ܐܠܗܐ ܟܐ ܒܨܪܐ، ܐܬܝܬܐ ܕܠܥܘܡܪܐ، ܥܘܡܪ̈ܢܐ ܠܐ ܫܪܝ ܦܠܚܐ ܩܐ ܡܫܝܚܐ، ܡܘܚܒ̈ܝ. ܥܘܡܪ̈ܢܐ ܠܐ ܫܪܝ ܦܠܚܐ ܩܐ ܡܫܝܚܐ. ܘܐܝܐ ܒܗܡܙܡܚ ܒܣܗ ܓܘ ܓܠܝܢܐ ܕܝܘܚܢܢ ܕܐ ܐܬܝܐ ܩܦܠܐܘܢ ܐܚܪܢܐ. So ܐܕܝܘܡ ܝܘܚ ܒܚܝܐ ܓܘ ܕܗܘ ܙܒܢܐ ܣܘܓܘܠܝ، ܐܝܢܐ ܗܘ ܕܝܠܗ ܐܣܝܪܐ ܒܡܫܝܚܐ، ܗܘ ܕܝܠܗ ܫܬܝܠܐ ܥܠ ܫܩܝܬܐ ܕܡܝ̈ܐ ܕܚܝ̈ܐ، ܗܘ ܕܝܠܗ ܡܫܝܚܐ، ܗܘ ܠܐ ܙܕܥ، ܠܐ ܫܐܫ، ܠܐ ܬܠܩ، ܐܢ ܡܘܕܝ ܒܪܐ ܚܕܪܘܢܗ. ܗܘܝܐ ܦܪܩܬܐ ܕܙܒܢ̈ܐ، ܦܪܩܬܐ ܕܕܘܢܝܐ، ܫܡܫܐ ܨܠܝܠܐ، ܟܘܟܒ̈ܐ ܢܬܪܘܢ، ܐܢܐ ܝܘܢ ܒܡܫܝܚܐ ܒܢܝܐ، ܐܢܐ ܝܘܢ ܒܪܘܢܐ ܕܡܫܝܚܐ، ܝܘܢ ܒܪܬܐ ܕܡܫܝܚܐ، ܐܢ ܡܘܕܝ ܗܘܐ، ܠܝܟ ܡܢܕܝ ܠܐ ܩܝܕ ܒܝܝ. ܘܐܘܦܢ ܡܝܬ ܠܝ، ܡܪܝ، ܗܘ ܕܟܐ ܣܓܕܢ ܘܒܥܝܢ، ܒܬ ܐܬܐ ܘܒܬ ܡܩܝܡ ܠܝ ܐܝܟ ܕܡܘܩܝܡ ܠܗ ܠܐܠܝܥܙܪ ܡܢ ܓܘ ܩܒܪܐ. ܒܬ ܩܪܝ ܠܝ ܘܬܢܐ: ܬܐ ܝܐ ܒܪܬܝ، ܬܐ ܝܐ ܒܪܘܢܝ، ܦܠܘܛ. ܝܘܬ ܕܝܝ، ܝܘܬ ܕܝܝ. ܡܫܝܚܐ ܝܠܗ ܟܠ ܚܕ ܡܢܕܝ ܩܬܢ، ܘܥܒܕܚ ܠܗ ܟܠ ܚܕ ܡܢܕܝ ܩܬܢ، ܣܒܒ ܠܐ ܒܕܝܗ ܐܚܢܢ ܗܝܟ ܡܢܕܝ ܠܐ ܝܘܚ ܘܗܝܟ ܡܢܕܝ ܠܝܬ ܠܢ. ܟܠ ܚܕ ܡܢܕܝ ܕܝܢ ܝܠܗ ܒܡܫܝܚܐ. ܒܢܚ ܠܗܘܢ ܚܝ̈ܢ ܥܠܗ، ܗܝܒܝܢ ܝܣܪܚ ܠܗ ܒܝܗ، ܐܢ ܐܝܬܠܢ problems، ܐܢ ܐܝܬܠܢ ܚܕܟܡܐ ܥܝܩܘܝܬ̈ܐ، ܚܕܟܡܐ ܟܬܪ̈ܐ ܒܥܒܪܐ ܝܘܚ ܓܘܝܗܝ ܐܕܝܘܡ ܝܢ ܥܒܝܪܚ، ܝܢ ܒܬ ܐܬܝ ܥܠܢ ܚܪܬܐ، ܡܬܚ ܠܗ ܡܫܝܚܐ ܩܕܡܝܬܢ ܗܡܫܐ، ܘܐܡܪܚ: ܝܐ ܪܥܝܢ ܛܒܐ، ܕܒܘܩ ܒܐܝܕܢ، ܐܢܬ ܩܘܘܠܐ ܝܘܬ، ܚܬܡܘ ܚܝܘܬ ܩܬܢ، ܘܐܡܝܪܐ ܝܘܬ: ܩܘܠܝ ܩܘܘܠ ܠܗܘܢ، ܩܕ ܡܢܘܟܘܢ ܝܘܢ ܟܠܗ ܝܘܡܢ̈ܐ ܕܚܝܘܟܘܢ ܘܗܠ ܚܘܬܡܐ ܕܙܒܢ̈ܐ. ܐܡܝܢ. ܐܠܗܐ ܒܪܟ ܠܘܟܘܢ، ܘܗܕܝܐ ܟܠܢ ܩܝܡܚ ܠܚܕܐ ܨܠܘܬܐ ܕܚܘܬܡܐ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܚܕ ܐܠܗܐ ܫܪܝܪܐ، ܐܡܝܢ. ܒܒܝ، ܡܣܦܘܝܐ ܝܘܢ ܓܢܝ ܓܘ ܐܝܕܘܟ، ܥܒܘܕ ܒܝܝ ܐܝܟ ܪܙܝܘܟ. ܟܠ ܡܢܕܝ ܕܥܒܕܬ ܐܢܐ ܒܛܥܢܐ ܝܘܢ ܡܢܬܘܟ. ܗܙܪ ܝܘܢ ܩܐ ܟܠ ܡܢܕܝ ܘܒܩܒܠܐ ܝܘܢ ܟܠ ܡܢܕܝ. ܫܒܘܩ ܐܚܟܝ ܕܪܙܝܘܟ ܗܘܐ ܒܝܝ ܘܒܟܠܝܗܝ ܒܪ̈ܝܬܘܟ. ܝܐ ܡܪܝܐ، ܠܝܬ ܠܝ ܡܛܠܒ ܕܒܘܫ ܙܘܕܐ ܡܢ ܕܐܗܐ. ܓܘ ܐܝܕܘܟ ܡܣܦܘܝܐ ܝܘܢ ܓܢܝ، ܡܩܪܘܒܐ ܝܘܢ ܩܬܘܟ ܥܡ ܟܠܗ ܗܘ ܚܘܒܐ ܕܝܠܗ ܓܘ ܠܒܝ. ܣܒܒ ܕܟܐ ܒܥܝܢܘܟ ܡܪܝ ܘܣܢܝܩܐ ܝܘܢ ܕܝܗܒܢ ܓܢܝ ܘܕܡܬܒܢܗ ܓܘ ܐܝܕܘܟ ܟܠ ܟܠܢܐܝܬ، ܒܡܗܘܡܢܘܬܐ ܕܠܝܬ ܠܗ ܩܝܣ، ܣܒܒ ܕܐܢܬ ܝܘܬ ܒܒܝ. ܐܡܝܢ. ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܘܚܘܒܐ ܕܐܠܗܐ ܐܒܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ ܗܫܐ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܐܡܝܢ.